དེ་ཚུ་གི་འཕྲོ་མཐུད་ཨིན་ལགས། ད་དེ་ལས་དོ་རུང་ད་ཏེ་རྒྱལ་པོ་བདེ་སྤྱོད་བཟང་པོ་གིས་ནཱ་ལས་སྦེ་རིམ་པ་བཞིན་དུ་ཏེ་དུར་ཁྲོད་ཁར་སོང་སྦེ་དེ་ལས་དོ་རུང་དེ་ཚུ་བཟུམ་སྦེ་ར་ཏེ་ད་རོ་འདི་གི་ཏེ་སྦོ་ལོགས་ཁར་ཤིང་འདི་བཙུགས་སོང་སྦེ་ཏེ་རོ་ཁྱོད་མར་འབབ་ནི་སྨོ། ཏེ་ང་གིས་ཤིང་འདི་བརྡབ་ནི་སྨོ་ཟེརཝ་ད་ལུ་ཏེ་དོ་རུང་རོ་འདི་གིས་ཤིང་མ་བརྡབ། ཏེ་ང་མར་འབབ་གེ་ཟེར་སླབ་སྦེ་ཏེ་མར་འབབ་ཐོན་ཡི་ཟེར་མས། དེ་ལས་དོ་རུང་ཏེ་ཁོ་གིས་དེ་ལས་ཏེ་ཧེ་མ་བཟུམ་སྦེ་ར་པི་ཙ་སྦེ་བརྡུང་། ཏེ་ཐག་གིས་བརྡུང་ཞིནམ་ཏེ་རྐང་ལག་ཡན་ལག་ག་ར་འདི་ཚུ་བཅད་སྦེ་ཞིནམ་དེ་ལས་ཕུ་ཆུ་འདི་ནང་བཙུགས། དེ་ལས་ཏེ་ཕྱི་ཁ་ལས་ཐགཔ་འདི་གིས་པི་ཙ་སྦེ་བསྡམས་སྦེ་ཏེ་དོ་རུང་འབག་འོང་སྦེ་ཨ་ནི་འབདཝ་ད་དོ་རུང་གོམ་ཐེངས་བདུན་དེ་ཅིག་སྤོཝ་ད་ལུ་ཏེ་དོ་རུང་རོ་འདི་གིས་སླབ་ཨིན་ཟེར་མས། ཡ་རྒྱལ་པོ་རྒྱལ་པོ་ཟེར། ལམ་ཐག་ཡང་རིངམ་མས། ཏེ་མི་ང་བཅས་གཉིས་ར་ཨིན་པས་ཟེར། ཡང་ཅིན་ཁྱོད་ཀྱིས་སྲུང་ཅིག་བཏང་ད། ཏེ་ཡང་ཅིན་ང་གིས་སྲུང་ཅིག་བཏང་གེ་ཟེར་སླབ་ད་ལུ་ཏེ་རྒྱལ་པོ་བདེ་སྤྱོད་བཟང་པོ་གིས་ཏེ་དོ་རུང་དྲན་པ་བཏོན་ཁུ་སིམ་སི་སྦེ་འོངམ་ད་ལུ་ཏེ་རོ་འདི་གིས་སླབ་ཨིན་ཟེར་མས། མི་ཐ་སི་སི་མི་ཁྱོད་ཀྱི་ཁ་ལས་ཐ་སི་སི་སྦེ་གི་མི་ཏེ་ཁྱོད་ཀྱི་ཁ་ལས་དེ་ལས་བློ་མི་ཐོན་ནི་མས། ཏེ་དོ་རུང་འདི་ང་གིས་སྲུང་ཅིག་བཏང་གེ། ཁྱོད་ར་ཉན་སྨ་རེ་ཟེར་སྦེ་ཞིནམ་ཏེ་དོ་རུང་ཁོ་གིས་སྲུང་ཅིག་བཏང་ཡི་ཟེར་མས། ད་ནཱ་མི་སྲུང་འདི་ཚུ་ག་ར་རྒྱལཔོ་དང་འབྲེལ་སྲུང་ཙང་ཟེར་མས། ཧེ་མ་ཧེ་མ་དེ་ལས་ཏེ་རྒྱལ་ཁབ་ཅིག་ནང་ལུ་ཏེ་རྒྱལཔོ་ཅིག་ཡོདཔ་ཨིན་ཟེར་མས། ད་ཨ་ནི་ཅོག་ར་གཅིག་སྦེ་དོ་རུང་ཨ་ནི་རྒྱལ་ཁབ་འདི་གི་ཕར་ཁ་ཐུག་ལས་ཏེ་རྒྱལ་ཁབ་སོ་སོ་ཅིག་ཡོད་ཟེར་ཨིན་པས་ལགས། ད་ཨ་ནི་ནང་ཡོད་མི་འདི་རྒྱལཔོ་གཉིསཔོ་འདི་ཏེ་གནམ་མེད་ས་མེད་ལོངས་སྤྱོད་ནང་ན་གི་ཏེ་ནོར་བུ་གི་བྱེ་བྲག་རྒྱུ་ནོར་ལོངས་སྤྱོད་འདི་ཚུ་ཏེ་གནམ་མེད་ས་མེད་ཁྱད་དུ་འཕགས། དེ་ལས་ཕྱི་ཁ་གི་ཏེ་དང་ཕུ་གི་ལུགས་སྲོལ་སྦེ་རྟ་དང་ནོར་ལ་སོགས་པའི་གི་ཏེ་ཨ་ནི་འདི་ཚུ་ཨིན་པས། ཏེ་འདི་ཚུ་ཏེ་འདྲན་འདྲ་འདྲན་འདྲ་ས་ཚུ་ཅིག་སྦེ་ཡོད་ཟེར་ཨིན་པས་ལགས། ཏེ་དེ་འབདཝ་ད་ལུ་ད་ཨ་ནི་ཚུར་གྱི་ཁ་ཐུག་གི་རྒྱལཔོ་འདི་ནང་ལུ་དེ་ལས་ཏེ་ནང་གི་རྒྱུ་ནོར་ལོངས་སྤྱོད་ཀྱིས་མེན་པར་ཕྱི་ཁ་གི་རྟ་དང་ནོར་ཨ་ནི་འདི་ཚུ་གི་གྲལ་ཁ་ལས་དེ་ལས་ཏེ་རྟ་གཞན་དང་མ་འདྲཝ་གི་རྟ་ཅང་ཤེས་ཅིག་ཡོད་ཟེར་ཨིན་པས་ལགས། རྟ་ཕོ་མེ་ལོང་གི་རྟ་ཁྲ་ཟེར་མི་ཅིག་ཡོད་ཟེར་མས། ད་ཨ་ནི་འདི་ཏེ་རྟ་ཅང་ཤེས་ཨིན་ནོ་མས། ཏེ་རྟ་ཅང་ཤེས་ཟེར་བའི་འདི་ཚུ་ག་ར་ཕྱི་ཁ་འབད་ཚེ་རྟ་བཟུམ་སྦེ་སྡོད་པའི་ནང་ན་ག་ར་སངས་རྒྱས་དང་བྱང་ཆུབ་སེམས་དཔའ་གི་སྤྲུལ་པ་ཨིན་མས་པ། ད་ཨ་ནི་རྟ་འདི་ཚུ་གིས། ད་ཨ་ནི་འབདཝ་ད་ལུ་ཏེ་དེ་ལས་རྟ་འདི་འཚོ་མི་གི་ལུ་དེ་ལས་ཏེ་རྟ་རྫི་རུས་པའི་ཁྱེའུ་ཆུང་ཟེར། རུས་པའི་ཁྱེའུ་ཆུང་རྫུན་མི་ཤེས་པ་ཟེར། དེ་ལས་ཨ་ནི་རྟ་འཚོ་མི་གི་ང་བཅས་བཟུམ་ཅིག་འབད་བ་ཅིན་ཨ་འབྲུག་འདི་ཨ་ནི་འདི་རྩ་དང་པོ་ལས་ཏེ་རུས་པའི་ཁྱེའུ་ཆུང་ཟེར་སླབ་ཨིན་ཟེར་མས། རྫུན་མི་ཤེས་པ་ཟེར། ཤོབ་རྐྱབ་མ་ཤེས་མི་མི་ཅིག་ཡོད་ཟེར་ཨིན་པས་ལགས། ཤོབ་རྩ་དང་པོ་ལས་རྐྱབ་མ་ཤེས་མི་ཟེར། ཏེ་མིང་ཨ་ནི་སྦེ་བཏགས་ཡི་ཟེར་ཨིན་པས་ལགས། རུས་པའི་ཁྱེའུ་ཆུང་རྫུན་སྨྲ་མི་ཤེས་ཟེར། ཤོབ་རྐྱབ་མ་ཤེས་མི་ཟེར། ད་ཨ་ནི་སྦེ་ཏེ་ཡོད་པས་ཟེར་མས། ཏེ་རྒྱལཔོ་གཉིས་འདི་ཏེ་གནམ་མེད་ས་མེད་ཁོང་གཉིས་འདི་རྒྱལ་ཁབ་སྦེ་བརྗེད་དེ་ར་ཨིན་པས། དེ་ལས་ཁོང་གཉིས་ཏེ་གནམ་མེད་ས་མེད་འཆམ་མཐུན་ཏོག་ཏོ་ཡོད་ཟེར་མས། ད་ཨ་ནི་འབདཝ་ད་ལུ་ཏེ་ནཱ་གི་རྒྱལཔོ་ཕར་ལུ་ཁྲིད་དེ་ཁ་ཕར་གྱི་རྒྱལ་ས་འདི་ནང་ལུ་བྱོན། ཁམས་སངས་བྱོན། དེ་ལས་ཏེ་ཕར་ལུ་ཏེ་སྤྲོ་བ་ནང་སྦེ་བཞུགས། ཏེ་ཕར་གྱི་ཏེ་ཁྲིད་དེ་ཁ་ཚུར་བྱོན་སྦེ་ཏེ་ཨ་ནི་སྦེ་སྡོདཔ་ཨིན་ཟེར་ཨིན་པས་ལགས། ཏེ་ཚར་གཅིག་ཁོང་གཉིས་དེ་ལས་ཏེ་ལོ་རྒྱུས་ཏེ་ཨ་ནི་སྦེ་ཕར་སླབ་ཚུར་སླབ་སྡོདཔ་ད་ལུ་དེ་ལས་ཏེ་ཕར་གྱི་རྒྱལཔོ་འདི་གིས་སླབ་ཨིན་ཟེར་ཨིན་པས། ཏེ་ངེའི་ནང་ལུ་ཏེ་ད་ལོངས་སྤྱོད་ནོར་བུ་གི་བྱེ་བྲག་གཞན་མ་འདྲཝ་ལེ་ཤ་ཡོད་པའི་གི་གྲལ་ཁ་ལས་ཏེ་ཡ་མཚན་ཆེ་ཏོག་ཏོ་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་བསེ་རུ་གུར་དཀར་ཟེར་ཏེ་བསེ་རུ་ནོར་བུ་གསེར་གླིང་གི་ར་བ་གི་ནང་ན་ལུ་གཅིག་གི་ནང་ན་ར་ནོར་བུ་གསེར་གླིང་གི་ར་བ་གཅིག་ཁར་ར་སངས་རྒྱས་1001་རང་བྱོན་སྦེ་བྱོན་བྱོན་པའི་གི་ནོར་བུ་གི་བྱེ་བྲག་ཅིག་ཡོད་ཟེར། སངས་རྒྱས་1000་བྱོན་ཏེ་ཨ་ནི་ཁ་ལས། དེ་ལས་དེ་དོ་རུང་གསེར་གླིང་གི་ར་བ་དེ་དེ་ལས་ཏེ་ཕྱི་གསལ་ནང་གསལ་སྦེ་ཏེ་དེ་ནང་ལུ་སངས་རྒྱས་སྟོང་གསེར་གླིང་གི་ར་བ་འདི་ཁ་ལུ་ཏེ་སངས་རྒྱས་1001་ཏེ་རང་བྱོན་སྦེ་བྱོན་བྱོནམ་འདུག་ཟེར་སླབ་སོང་བ་ཅིན་ཏེ་ཕྱི་གསལ་ནང་གསལ་སྦེ་ཤེས་སོང་པས། ཏེ་ནང་ལས་ལྟཝ་ཕྱི་ཁར་མཐོང་། ཕྱི་ཁ་ལས་ཏེ་ནང་ན་མཐོང་མི་ཅིག་ཏེ་ཨ་ནེམ་ཅིག་ཡོད་ཟེར་སླབ་ད་ལུ་ཏེ་དེ་ནང་གི་རྒྱལཔོ་འདི་གིས་སླབ་ཨིན་ཟེར་མས། ཨིན་པས། ཁྱོད་ནང་ལུ་ཏེ་ནང་རྟེན་གཞན་དང་མ་འདྲ་བའི་གི་ཏེ་ནང་རྟེན་ཁྱད་དུ་འཕགས་པ་སྦེ་འདུག་ཟེར། ཏེ་ངེ་གི་ནང་ལུ་ཏེ་ཡོད་ནི་འདི་ཡོད་ཡོད་ཟེར་ཅི་རུང་ར་ཏེ་ངེ་གི་ནང་ན་ལུ་དེ་ལས་ཏེ་ནང་ན་གི་ནང་རྟེན་མེན་པར་ཕྱི་ཁ་ལུ་ཏེ་རྟ་གི་གྲལ་ཁ་ལས་དེ་ལས་རྟ་ཅང་ཤེས་ད་ཨ་ནི་ཏེ་ཡོད་ཟེར། རྟ་ཅིག་ཡོད་ཟེར། དེ་ལས་ཏེ་རྟ་འདི་ལུ་ཏེ་རྟ་འདི་འཚོ་མི་གི་ཏེ་ཨ་འབྲུག་ཚུ་གི་གྲལ་ཁ་ལས་ཨ་འབྲུག་ཚུ་གི་དཔོན་བཟུམ་ཅིག་སྦེ་དེ་ལས་ཨ་ནི་དེ་ལས་ཏེ་རུས་པའི་ཁྱེའུ་ཆུང་རྫུན་སྨྲ་མི་ཤེས་ཟེར་ཏེ་བུ་རུས་པའི་ཁྱེའུ་ཆུང་ཤོབ་རྐྱབ་མ་ཤེས་མི་ཟེར་མི་ཅིག་ཡོད་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་རྒྱལཔོ་ཕར་ལུ་མི་གི་རྒྱལཔོ་འདི་གིས་བདེན་འཛིན་སྨ་རེ་ཟེར་མས། ཧའོ་དེ་རང་འདི་རྟ་འདི་ཏེ་ཡོདཔ་འོང་ཟེར། མི་ཤོབ་རྐྱབ་མ་ཤེས་མི་ཟེར་མི་འདི་ཏེ་ང་གིས་བདེན་འཛིན་སྨ་རེ་ཟེར། ད་ང་བཅས་གཉིས་འདི་ག་དེ་སྦེ་ཨིན་རུང་འཆམ་ཏོག་ཏོ་ཨིན། ཏེ་ང་བཅས་ར་གཉིས་རྒྱན་ཅིག་བཞག་ད་ན་ཟེར། ད་རེས་ད་ཨ་ནི་ཁྱོད་ཀྱིས་སླབ་མི་མི་འདི་གིས་རྩ་ལས་ཤོབ་རྐྱབ་ནི་མེད་པ་ཅིན་ཏེ་ང་གིས་བརྟག་ཞིབ་བྱེད་ནི་ཨིན། ཤོབ་རྐྱབ་ནི་མེད་པ་ཅིན་ཏེ་ངེ་གི་རྒྱལ་སྲིད་འདི་ཕྱེད་ཀ་ལུ་ཁྱོད་ལུ་དབང་བཅུག་ནི་ཨིན་ཟེར། ཏེ་ག་དེམ་ཅིག་སྦེ་ཁོ་གིས་ཤོབ་ཐོན་སོང་བཟུམ་ཅིག་འབད་བ་ཅིན་དེ་ལས་ཏེ་ཁྱོད་ཀྱི་རྒྱལ་སྲིད་འདི་ཕྱེད་ཀ་ང་ལུ་སྤྲོད་དགོ་མས་ཟེར་སླབ་དོ། ཏེ་ཁོང་ར་གཉིས་ཆ་རོགས་འབད་ནི་འདི་གིས་སྟབས་མ་བདེཝ་མིན་ནུག། ཏེ་ཁོ་གིས་ཤོབ་རྐྱབ་པ་ཅིན་ངེ་གི་རྒྱལ་སྲིད་ཁྱོད་ལུ་བྱིན་ནི། ག་དེམ་ཅིག་སྦེ་ཁྱོད་ཀྱིས་བརྟག་ཞིབ་བྱེད་དོ་ལུ་ཁོ་གིས་ཤོབ་མ་རྐྱབ་པར་ཐོན་སོང་པ་ཅིན་ཏེ་ཁྱོད་ཀྱི་རྒྱལ་སྲིད་འདི་ཏེ་ཕྱེད་ཀ་ང་ལུ་དགོ་སྨ་རེ་ཟེར། ད་ཨ་ནི་སླབ་ད་ལུ་བཏུབ་ཟེར་སླབ་པས། དེ་ལས་རྒྱལཔོ་ཕར་ལོགས་མི་གི་རྒྱལཔོ་འདི་གིས་སླབ་ཨིན་ཟེར་མས། དེ་འབདཝ་ད་ལུ་ཁྱོད་ཀྱིས་ང་བཅས་གཉིས་ཆ་རོགས་འཆམ་ཏོག་ཏོ་ཨིན། ཁྱོད་ཀྱིས་ཁྱོད་ཀྱི་རྟ་འཚོ་མི་གི་རྟ་རྫི་ཨ་དུ་འདི་ལུ་ང་བཅས་གཉིས་ཨ་ནི་སྦེ་ཨིན་ཟེར་གྱི་ལོ་རྒྱུས་འདི་ཁོ་ལུ་སླབ་ནི་ར་མི་འོང་སྨ་རེ་ཟེར་སླབ་ད་ལུ་ཏེ་ནཱ་གི་རྒྱལཔོ་འདི་གིས་མ་སླབ་ནི་སྦེ་དམ་བཅའ། དེ་སྦེ་ག་ཏེ་འོང་ནི་ཟེར། ཁྱོད་ལུང་ཤུལ་ཅིག་གི་རྒྱལཔོ་མས། ང་རྒྱལ་ཁབ་ཅིག་གི་རྒྱལཔོ་ཨིན། གཅིག་གིས་གཅིག་གི་དེ་སྦེ་ཤོབ་རྐྱབ་སྟེ་གི་སྦེ་དེ་ལས་ཏེ་དེ་སྦེ་འབད་ནི་མེད་ཟེར། དེ་ལས་དེ་ར་མ་ཚད་ང་བཅས་གཉིས་གནམ་མེད་ས་མེད་དེ་ལས་ཏེ་འཆམ་ཏོག་ཏོ་ཡུན་རིངམོ་སྦེ་འགྱོ་འགྱོཝ་ཨིན་ཟེར་སླབ་སྦེ་དེ་ལས་ཁོང་གཉིས་ཨ་ནི་སྦེ་ད་དེ་ལས་ཏེ་དེ་ཚེ་ཨ་ནེམ་ཅིག་སྦེ་ཁ་གྱེས་སྦེ་འགྱོ་སྦེ་དེ་ལས་ཏེ་གཡུས་ཕར་ལོགས་མི་གི་རྒྱལཔོ་འདི་གིས་ཏེ་ཁོ་རའི་གི་སྲསམོ་ཏེ་ངོ་རིས་ཏེ་འགྲན་ཟླ་མེདཔ་ཅིག་ཡོད་པས་ཟེར་མས། ད་ཨ་ནི་འདི་ཡར་འབོ་ཞིན་ན་སྦེ་ཡར་ད་འབདན་སྲསམོ་ཁྱོད་ཀྱིས་ཏེ་རྒྱལཔོ་ངེ་གི་ཏེ་རེ་བ་དོན་ཅིག་སྒྲུབ་ནི་ཡོད། ད་ཨ་ནི་འདི་ཁྱོད་ཀྱིས་སྒྲུབ་དགོ་སྨ་རེ་ཟེར། ད་ཁྱོད་ར་ཐབས་ཤེས་སྣ་དགུ་ཐབས་ཤེས་ཡོད་ཚད་མེད་ཚད་བཏོན་ཞིན་ན་སྦེ་ག་དེ་སྦེ་འབད་ནི་ཨིན་ན་ཁྱོད་ཀྱིས་འོང་ཟེར་ཨིན། དེ་འབདཝ་ད་ལུ་ཨ་ནི་ངེ་གི་ལྟོ་ཚང་ཏེ་ཕར་ལོགས་མི་གི་རྒྱལཔོ་འདི་གི་ཏེ་རྒྱལ་སྲས་འདི་ང་བཅས་ར་གཉིས་ཁ་ཚིག་བཟུམ་སྦེ་དེ་ལས་ཏེ་ཨ་ནི་ཅིག་ཡོད་པའི་རྒྱལཔོ་དཔུང་པོ་སྦེ་ཨིན། ཏེ་ཨ་ནི་ཁོ་གི་རྟ་རྫི་འདི་གིས་ཤོབ་རྐྱབ་ད་པ་ཅིན་ཏེ་རྒྱལ་སྲིད་འདི་ཕྱེད་ཀ་ང་ལུ་ཐོབ་ནི་ཨིན་ཟེར། དེ་འབདཝ་ད་ལུ་ཏེ་ཁོ་གིས་ཤོབ་མ་རྐྱབ་པ་ཅིན་ཏེ་ངེ་གི་རྒྱལ་སྲིད་འདི་ཕྱེད་ཀ་ཁོ་ལུ་ཨིན། ཏེ་དེ་འབདཝ་ད་ལུ་ང་བཅས་གཉིས་ཕར་ཤོར་ཚུར་ཤོར་སོང་རུང་གཅིག་གིས་གཅིག་ལུ་སྟབས་མ་བདེཝ་ག་ནི་མེད། དེ་འབདཝ་ད་ལུ་ཁོ་གིས་ཤོབ་རྐྱབ་ག་མི་རྐྱབ་ད་ནི་གི་ཐབས་ཤེས་འདི་ད་ཨ་ནི་ཁྱོད་ལུ་ཕོགཔ་ཨིན་པས། ཏེ་ཁྱོད་ཀྱིས་ཏེ་ག་དེ་སྦེ་འབད་རུང་འབད་དགོ་སྨ་རེ་ཟེར། ཏེ་སྲསམོ་འདི་གིས་ལགས་སོ་སླབ་སྦེ་དེ་ལས་ཏེ་རྒྱལཔོ་འདི་གིས་ཏེ་དགོ་ནི་གི་དེ་ལས་ཅ་ལ་ག་ཅི་ར་འབད་རུང་ཆ་ཚང་ཅིག་ཏེ་སྲསམོ་འདི་ལུ་ཏེ་སྤྲོད་སྦེ་འབད་ཞིནམ་ཏེ་སྲསམོ་འདི་བཏང་ད་ལུ་ཕར་ལས་ཨེ་སྦེ་ཏེ་བཏངམ་ད་ལུ་དེ་ལས་ཏེ་སྲསམོ་འདི་གིས་དེ་ལས་ཏེ་ཨ་ནི་རྒྱལཔོ་ཚུར་ལོག་མི་འདི་གིས་དེ་ལས་ཏེ་རྒྱལ་པོའི་རྒྱལ་ས་ནང་ཏེ་རིམ་པ་བཞིན་དུ་གི་སྦེ་ཨ་ནི་གི་ཤོབ་རྐྱབ་མ་ཤེས་མི་གི་བུ་འདི་མི་འདི་བུ་ཚ་འདི་ག་ཨིན་ན་ཟེར། དེ་ལས་འཚོལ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 ་སྦེ་འོངམ་ད་ལུ་དེ་ལས་ཏེ་ཨ་ནི་རིམ་པ་བཞིན་དུ་ད་ཨ་ནི་དེ་ལས་ཏེ་བུ་རིག་པའི་གི་ཁྱེའུ་ཆུང་ད་ཨ་ནི་ཡོད་སའི་གི་ས་གོ་འདི་ནང་ལུ་ཏེ་ཁོ་ཡང་གཉེན་མ་རྐྱབ་བུ་ཚ་ཏོག་རིལ་རིལ་ཅིག་སྦེ་དེ་ལས་ཏེ་ཡོད་རུང་མས། ཏེ་ད་ཨ་ནི་གི་ཁོ་གི་ཏེ་ས་གོ་ནང་ལུ་ཏེ་ལྷོད་ཅི་ཟེར་མི་མོ་གིས་ཧ་གོ་སྟེ་གི་སྦེ་དེ་ལས་ཏེ་མོ་གིས་ཏེ་ཟེར་ཨ་ནི་ཁོ་འབད་ས་ལུ་ལྷོདཔ་ད་ལུ་ཏེ་གནམ་ཕྱི་སུ་ཅིག་སྦེ་སོང་མི་ཤུལ་ཏེ་ཁོ་གིས་དེ་ལས་ཏེ་མོ་གིས་སླབ་སླབ་ཨིན་ཟེར་མས། ཡ་ད་ཨིན་ན་ཏེ་ཟེར་ལུ་མི་ཏེ་མོ་གིས་ཨ་ནི་གི་ཁོ་གི་ས་སྲོད་ར་འགྱིམ་སྡོད་རུང་མས། ཁོ་གིས་ཏེ་བྱ་ར་བལྟ་སྡོད་ནི་འདི་གིས་ཏེ་དེ་ཚེ་དེ་སྦེ་ཚར་ཅིག་འབདཝ་ད་འབད་ཚེ་ཁོ་གིས་ཁོ་གི་འོག་ལས་ཀྱི་ཏེ་ཕྱག་ཞུ་མི་འབད་ཚེ་ག་ར་བཏང་སྦེ་དེ་ཚེ་ཁོ་ར་གཅིག་སྦེ་ཏེ་ཨ་ནི་སྦེ་སྡོདཔ་ཨིན་མས་ཟེར་ཨིན་མས། ད་ཨ་ནི་ད་འབདན་དུས་ཚོད་ལེགས་ཤོམ་ཅིག་མས་ཟེར་མནོ། དེ་ལས་མོ་གིས་ཏེ་གནམ་སྲོ་ཁམས་ཅིག་ཁར་དེ་ལས་ཁོ་འབད་སར་ཤུགས་འགྱོ་སྦེ་འབད་ཞིནམ་ཡ་རྟ་དཔོན་ཟེར་སླབ་སླབ་མས། ད་རྟ་དཔོན་ལགས་ཟེར། ད་ད་རིས་ང་གནས་ཕྱི་ནང་ཉལ་དགོ་པས། ང་ལམ་ཐག་རིང་ས་ལས་འོང་མི་གི་མི་ཅིག་ཨིན་ཟེར། ད་ང་ནམ་ཤི་ནི་མས་ཟེར་ཨ་ནི་སྦེ་གནས་ཕྱི་ཉལ་དགོ་པས་ཟེརཝ་ད་ལུ་ཏེ་བུ་རིག་པའི་ཁྱེའུ་ཆུང་ཟེར་མི་འདི་གནམ་མེད་ས་མེད་བསམ་པ་བཟང་དྲགས་མི་གི་གཞི་བཟང་དྲགས་ཅིག་འབད་ནི་འདི་གིས་ཏེ་ཁོ་གིས་མནོ་བསམ་ཅིག་བཏང་ཡི་ཟེར་མས། ཝའི་ཏེ་ད་མོ་མོ་ར་ཅིག་ར་ཨིན་མས། ད་རིས་གནས་འདི་ནང་ཉལ་ནི་འདི་ལེགས་ཤོམ་ཅིག་མི་འོང་ཟེར། དེ་ར་མ་ཚད་དེ་ལས་ང་གིས་མོ་ལུ་བཞེས་སྒོ་འབད་བྱིན་ཏེ་མོ་ལུ་འབད་བཅུག་པ་ཏེ་མོ་ཕྱི་ཁ་ལས་འོང་མི་གི་གནས་ཉལ་མི་གི་མགྱོནམ་ཨིན་པས། དེ་སྟབས་མི་བདེ། ཏེ་ང་གིས་འབད་བྱིན་མ་ནི་དེ་སྟབས་མི་བདེ་ཟེར་མནོ་བསམ་བཏང་སྦེ། ད་ད་རིས་ནཱ་ཁྱོད་ལུ་བཞེས་སྒོ་འབད་བྱིན་མི་དང་ཏེ་དེ་མེན། ཏེ་ང་གིས་འབད་བྱིན་ང་ར་ཉམས་ཚད་སུ་ཅིག་ཨིན་པས། ད་དེ་འབདཝ་ད་ཁྱོད་ཀྱི་གནས་འདི་ཨ་ཕ་ཕར་ལོགས་ལས་དོ་རུང་ད་ཨ་ནི་བཟུམ་སྦེ་ནཱ་རྒྱལཔོ་གིས་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ནོར་འཚོ་མི་དང་དེ་ལས་ཏེ་དོ་རུང་བྱ་གླང་ཏེ་ག་ཅི་ག་ཅི་ལུ་རྟ་དང་ཨ་ནི་འདི་ཚུ་ལེ་ཤ་ཡོད་དོ་མས། ཨ་ནི་གིས་ཕར་ལོགས་མི་འདི་ནང་ལུ་སོང་ད་ཨ་ཕི་ནང་ལུ་ང་བཟུམ་སྦེ་སྡོད་མི་ལེ་ཤ་ཡོད། ཏེ་ཁོང་གིས་ཁྱོད་ཀྱི་གནས་ཉལ་རེ་སྟེ་འོང་ཟེར་སླབ་ད་ལུ་ཏེ་བུམོ་འདི་གིས་སླབ་ཡི་ཟེར་མས། ད་ག་དེ་ད་རིས་ག་དེ་སྦེ་ཨིན་རུང་ར་ནཱ་སྡོད་ནི་ཅིག་སྦེ་བཀའ་དྲིན་བསྐྱང་གནང་། ཏེ་གནམ་མེད་ཕྱི་སོ་ཡི། ད་ང་གིས་སྤང་ཡང་མི་ཤོང་མས་ཟེར་ཨ་ནི་སླབ་ད་ལུ་ད་ཏེ་ཁོ་ཡང་དེ་ལས་ཏེ་ཨིན་ན་ཨིན་ན་ཟེར། ཏེ་དེ་སྦེ་འབད་བ་ཅིན་ཏེ་སྡོད་ད་ཟེར་ཏེ་ཁོ་གིས་སླབ་ནི་ཏེ་མོ་གིས་ང་ཡང་ང་ར་ཅིག་ར་ཨིན་ཏེ་ཟེར་ཏེ་སླབ་སྦེ་དེ་ལས་ཏེ་ཁོང་ར་གཉིས་དེ་ལས་ཏེ་གནས་ཉལ་བྱིན་སྦེ་དེ་ལས་དེ་ཚེ་ཕྱི་རུ་ཏེ་ཡར་སྡོད་ད་ཡི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ནི་གི་ནངས་པ་ལུ་ཏེ་དོ་རུང་ཁོ་གིས་དེ་ལས་ཏེ་ནི་གི་ནངས་པ་ལུ་ཏེ་མོ་གིས་འགྱོ་མ་བཏུབ་ཟེར་ཨིན་པས་ལགས། ཏེ་ནི་གི་ནངས་པ་ལས་འགྱོ་མ་བཏུབ་པར་ད་ང་ད་རེས་ཨ་ཙི་ཙི་འུ་སྡུག་ཐང་ཆད་འབད་ར་མ་ཚུགས། ནཱ་ར་སྡོད་ནི་ཟེར་སླབ་སྦེ་དེ་ལས་ཡུདཔ་ཅིག་ཁ་ལས་ཏེ་ཉིནམ་གཅིག་ཁར་གཉིས་བཀལ་གཉིས་ཁར་གསུམ་བཀལ་སྒང་ལས་དེ་ལས་ཏེ་མོ་ཡང་རྒྱལ་པོའི་སྲསམོ་སྦེ་གནམ་མེད་ས་མེད་འཇའ་རིསམོ་ཡོད། ད་ཨ་ནི་འབད་ནི་འདི་གིས་དེ་ལས་ཏེ་བུ་རིག་པའི་བུ་ཆུང་གི་སེམས་འདི་ཏེ་མོ་ལུ་ཤོར་ཏེ་གི་སྦེ་འབད་ཞིནམ་ཏེ་ཁོང་གཉིས་དེ་ལས་ཏེ་ལུས་ཀྱི་འབྲེལ་བ་འདི་ཏེ་ཤོར་སོ་ཡི་ཟེར་ཨིན་པས་ལགས། དེ་ལས་ཏེ་གཅིག་གིས་གཅིག་ལུ་གནམ་མེད་ས་མེད་སེམས་དགའ། གཅིག་གིས་གཅིག་ལུ་སེམས་དེ་ལས་ཏེ་གཅིག་གིས་གཅིག་མ་ཆགས་པར་ཡོད་དེ་ཅིག་མེད་པར་མ་ཆགས་པར་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལྷོད་པའི་དེ་ལས་ཡུན་རིང་ཏེ་ཨ་ནི་སྦེ་གཅིག་ཁར་སྡོད་ཅི་ཟེར། དེ་ལས་ཚར་གཅིག་འབདཝ་ད་ལུ་དེ་ལས་ཏེ་མོ་གིས་དེ་ལས་ཏེ་ན་ཟུག་བཏབ་སྟེ་གི་སྦེ་ད་མོ་གིས་ཐབས་ཤེས་བཏོན་ནི་གི་ཅིག་རྐྱབ་མས་ད། ད་ཨ་ནི་སྦེ་དེ་ལས་ཏེ་ན་ཟུག་བཏབ་སྟེ་གི་སྦེ་གནམ་མེད་ས་མེད་ཟུག་རྐྱབ་སྟེ་གི་སྦེ་ཨ་ཚ་ད་ཨ་ལ་ཟེར་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཁོ་གིས་ཁྱོད་ནཝ་འདྲེ་མེན་ན་ཟེར། ཏེ་ཁྱོད་ཀྱིས་ཏེ་ཕན་པ་ག་ཅི་ཡོད་ནི་མས། ཏེ་ག་ཅི་ར་འབད་རུང་ང་གིས་འབད་གེ་ཟེར་ད་ཨ་ནི་སྦེ་སླབ་ད་ལུ་མོ་གིས་སླབ་ཨིན་ཟེར་ཨིན་པས། ད་ང་ནཝ་འདི་སྟེང་དེ་ར་ཨིན་པས་ཟེར། ངེ་གི་ན་ཚ་སྡུག་བསྔལ་ངེ་གི་ཟུག་འདི་དེ་ལས་ཏེ་ནཱ་རུ་ཏོ་ཁ་ར་རྐྱབ་ཨིན་པས་ཟེར། ད་ག་དེ་སྦེ་འབདཝ་དྲག་ག་ཟེར། ག་དེ་སྦེ་འབད་རུང་མ་དྲག་པར་སྡོད། དེ་ལས་ཏེ་བུ་རིག་པའི་ཁྱེའུ་ཆུང་གིས་སླབ་ཨིན་ཟེར་མས། ཁྱོད་ལུ་དེ་བཟུམ་མའི་གི་ནད་གཞི་ཅིག་ན་ཚ་ཅིག་ཧེ་མ་ལས་ཡོད་ཞིནམ་ལས་ད་དེ་གི་ན་ཚ་འདི་དོ་རུང་ལོག་སྟེ་གི་སྦེ་ནད་གཡོག་ལུ་ལངམ་འདྲས་མེན་ན་ཟེརཝ་ད་ལུ་མོ་གིས་དེ་སྦེ་མེན། ང་ཧེ་མ་དེ་བཟུམ་མའི་ན་ནི་མེད། ད་གློ་བུར་དུ་ཏེ་དེ་བཟུམ་མའི་གི་ན་ཚ་ཅིག་འོང་ཞིནམ་ལས་ད་ང་སྲོག་ལུ་ཐུག་ནི་ཨིན་པས། ད་ག་དེ་འབདཝ་དྲག་ག་ཟེར། ག་དེ་སྦེ་མོ་བཏབ་རྩིས་བཏབ་སྨན་བཅོས་རིམ་གྲོ་ག་དེ་འབད་རུང་དྲག་མ་བཏུབ་པར་སྡོད་དེ་ཏེ་མོ་གིས་སླབ་ཨིན་ཟེར་མས། ད་ང་ལུ་ཕན་པའི་གི་ཐབས་ཤེས་ག་ནི་ཡང་མིན་འདུག། ད་ང་ཤི་ནི་ར་ཨིན་པས། ད་ང་བཅས་གཉིས་ཏེ་ཡུན་རིངམོ་སྦེ་གཅིག་ཁར་སྡོད་མི་ཚུགས་ནི་མས་ཟེར། ཏེ་མོ་གིས་གནམ་མེད་ས་མེད་ཟུག་རྐྱབ་ཟེར་བཏབ་ངུ་ཟེར་བཏབ། དེ་ལས་ཏེ་ལྟོ་ཡང་མ་ཟ་བར་ཏེ་ཨ་ནི་སྦེ་ཏེ་ཡུན་རིངམོ་སྦེ་སྡོད་མི་སྡོད་དོ་ནང་འཛུལ། ཨ་ནི་སྦེ་ང་ལས་ཏེ་ཁོ་ཡང་ཏེ་མོ་ལུ་རྩ་ལས་སེམས་མ་ཚུགས་པར་ད་ཐབས་ཤེས་ཅིག་ཏེ་ཡོད་རུང་ཁྱོད་ར་གིས་ཤེས་རུང་ང་སླབ་ད་བླ་མ་ཧོམ་འབད་དགོ་འབད་མི་དགོ། ད་ང་གིས་ཏེ་ཐབས་ཤེས་རྫོགས་ར་རྫོགས་ཅི་ཟེར། ཏེ་སླབ་ད་ལུ་མོ་སླབ་ཨིན་ཟེར་མས། ད་ང་ཨ་ནི་སྦེ་བལྟཝ་ད་ལུ་ཐབས་ཤེས་ཅིག་ཏེ་འདུག་ཟེར། དེ་འབདཝ་ད་ལུ་དེ་འདི་ད་འབད་མི་ཚུགས་ཟེར། ང་བཅས་གཉིས་ཆ་འདི་རྩ་དང་སྤུ་ལས་འབད་མ་ཚུགས་པའི་ཐབས་ཤེས་ཨིན་ཟེར། ཏེ་ད་ཁོ་གིས་ཉན་ར་མ་བཏུབ་པར་ང་རའི་གི་སྲོག་ལུ་ཨིན་རུང་ཐུག་སྟེ་ཨིན་རུང་འབད་ར་འབད་དགོ། དེ་ལས་ཏེ་འདི་ར་མ་ཚད་ཁོ་མནོ་བསམ་བཏང་ཅི་ཟེར་མས། ཝའི་ད་ཨ་ནི་འདི་ཏེ་མོ་གཞན་ཁ་ལས་འོང་མི་མི་ཅིག་ད་ལྟོ་མོ་གི་རྒྱབ་ཨ་ཆུ་ཕོག་མི་ད་དེ་ཚུ་མི་དེ་ཚུ་ག་ཨིན་ན་ཡང་ཏན་ཏན་མི་ཤེས། ད་མ་ད་དེ་ནང་ཤི་སོང་པ་ཅིན་ཏེ་ཉེན་ཁ་འོང་ཟེར་ཁོ་ཡང་ཚ་གྱང་ཅིག་ལང་། དེ་ལས་མོ་ར་ལུ་བརྩེ་བའི་སེམས་འདི་ཡོད་པས་སྦེ། ད་ཨ་ནི་འབད་ཞིནམ་ལས་ད་ཁྱོད་ར་སླབ་ད་ཟེརཝ་ད་མོ་སླབ་ཨིན་ཟེར་མས། ཁྱོད་ཀྱི་རྟ་འདི་ནང་ཡོད་མི་གི་རྟ་གི་གྲངས་སུ་ཡོད་མི་གི་རྒྱལ་པོའི་ཆིབས་རྟ་ནང་ཡོད་མི་གི་ཨ་ནི་རྟ་ཕོ་མེ་ལོང་རྟ་ཁྲ་ཟེར་མི་འདི་རྟ་གཞན་དང་མ་འདྲཝ་ཅིག་འདུག་ཟེར། ད་ཨ་ནི་གི་རྟ་འདི་རྟ་ཅང་ཤེས་ཨིན་པས། ད་ཨ་ནི་གི་རྟ་འདི་གི་བསད་ཞིནམ་ལས་ད་ཨ་ནི་གི་རྟ་འདི་གི་ཤ་འདི་ད་ང་གིས་ཟ་བ་ཅིན་ཏེ་ང་ནད་གཞི་ལས་དྲག་ཚུགས་ནི་ཨིན་པས་ཟེར། ཏེ་དེ་མེན་པ་ཅིན་ཏེ་གཞན་ང་ལུ་དྲག་པའི་གི་ཐབས་ཤེས་ག་ནི་ཡང་མིན་འདུག་ཟེར། ད་ཨ་ནི་སྦེ་སླབ་ད་ལུ་ཁོ་ཐེངས་མ་གཅིག་གུ་རྣམ་རྟོག་ལངས་ཏེ་ཁོ་མོ་ལུ་སླབ་ཨིན་ཟེར་མས། ཝའི་ད་ཐབས་ཤེས་དེ་ར་ཨིན་ན་ག། ཐབས་ཤེས་གཞན་ཅིག་མིན་འདུག་ག་ཟེར། ད་ཨ་ནི་རྟ་འདི་ནཱ་ངེ་གི་རྒྱལ་པོའི་མངའ་འོག་ནང་ལུ་རྒྱལ་པོའི་གི་རྒྱལ་ས་ནང་གི་ཡོད་ན་མེད་ན་ཏེ་ཡིད་བཞིན་གྱི་ནོར་བུ་ཅིག་ཁོ་ཨིན་ཟེར། ཏེ་ངེ་གི་རྒྱལཔོ་ལས་དེ་ལས་ལྷག་པའི་གི་ཡིད་བཞིན་གྱི་ནོར་བུ་གཞན་མེད་ཟེར། ད་འདི་བསད་ད་པ་ཅིན་ཏེ་ད་རྒྱལཔོ་གིས་ང་ལུ་བཀའ་བཀྱོན་ནི་བྱུང་། དེ་ལས་རྒྱལ་ཁབ་ལུ་ཡང་གནམ་མེད་ས་མེད་སྟབས་མ་བདེཝ་ལེ་ཤ་ཐོན་འོང་ཟེར། སླབ་ད་ལུ་ཏེ་མོ་གིས་ཏེ་ང་ད་ཅི་ལས་སླབ་ཅི། ཁྱོད་ཀྱིས་འབད་མི་ཚུགས་ཟེར། ད་ཁྱད་མིན་འདུག། ཏེ་ངེ་གི་རེ་བ་ཡང་མེད། ཏེ་དེ་སྦེ་ར་ཨིན་ཟེར། ད་ང་དེ་སྦེ་ར་ཏེ་ཤི་ད་བཅུག། ཏེ་ཐབས་ཤེས་ག་ནི་ཡང་མིན་འདུག་ཟེར་སླབ་ད་ལུ་དེ་ལས་ཏེ་ཁོ་གནམ་མེད་ས་མེད་ནང་དོག་སྟེ་གི་སྦེ་ཚ་གྱང་ལང་ཧེང་སྐལ་ར་སེམས་འཁྲུལ། ད་ག་དེ་སྦེ་འབདཝ་དྲག་ག་ཟེར། ཏེ་དང་པ་ཟེརཝ་ད་ནི་ང་དང་མོ་ཡུན་རིངམོ་ཅིག་ཁར་སྡོད་དེ་གི་སྦེ་ཏེ་མོ་གནམ་མེད་ས་མེད་བུམོ་གཞན་དང་མ་འདྲཝ་བརྩེ་སེམས་ཡོད་མི་གི་བུམོ་ཅིག་ཨིན་ཟེར། གནམ་མེད་ས་མེད་སྤྱང་དྲགས་ཡོད་མི་བུམོ་ཅིག་ཨིན། མོ་དེ་སྦེ་ཏེ་ཐབས་ཤེས་ག་ནི་ཡང་མ་སྟོན་པར་ཕྲང་ཕྲང་ས་ཤི་བཅུག་པ་ཡང་མི་བཏུབ་ཟེར། ཨ་ནི་སྦེ་མནོ་བསམ་བཏང་ཁོ་ཡང་ག་དྲག་ག་ག་ཅི་འབདཝ་དྲག་ག་མ་ཤེས་པར་ད་ཏེ་ཐབས་ར་སྡུག་སྟེ་གི་སྦེ་ད་ཅང་ཤེས་འདི་ཏེ་འཕང་ནི་འཕང་མས། ད་ལྟོ་ཚུན་ཚོད་ནང་འཁོད་ལས་ང་གིས་ཅིག་ཅིག་འཕང་འཕང་སྦེ་ར་སོང་སོང་ཡི། ད་ག་དེ་སྦེ་འབདཝ་དྲག་ག་ཟེར་མནོ་བསམ་བཏང་སྟེ་ཏེ་རྟ་འདི་མ་བསད་པ་ཅིན་འདི་བུམོ་འདི་ཤི་ནི་མས། ད་ཟེར་མནོ་བསམ་བཏང་སྟེ་དེ་ལས་ཏེ་ཁོ་གིས་ཐག་བཅད་དེ་གི་སྦེ་ཏེ་མིག་ཏོ་ཐམ་ར་བཙུམ་སྦེ་འབད་ཞིནམ་བུམོ་འདི་གི་སྲོག་འདི་སྐྱབས་ནི་སྦེ་སྲོག་སྐྱབས་ནི་གི་དོན་དག་ལུ་ཏེ་རྟ་འདི་བསད་ནི་སྦེ་ཟེར་ནི་ཏེ་རྟ་འདི་བསད་ནི་སྦེ་ཏེ་ཁོ་གིས་ཨ་རྟག་ར་དེ་ལས་ཏེ་རྟ་འདི་བཟུང་པར་འགྱོཝ་ད་ལུ་དེ་ལས་ཏེ་ལགཔ་གཡོན་མ་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་རྟ་གི་ཕྱག་ཅིག་འབག་སྟེ་དེ་ལས་གཡས་པ་ལུ་ཐགཔ་འབག་སྦེ་ཨ་ནི་བཟུང་དོ་མས། ཏེ་ཨ་ནི་བཟུམ་སྦེ་ར་དེ་ཚེ་ཁོ་གིས་ཏེ་ལགཔ་གཡོན་མ་ལུ་དེ་ལས་ཏེ་ཨ་ནི་ང་བཅས་བཟུམ་ཅིག་འབད་བ་ཅིན་ཏེ་རྟ་གི་ཕྱག་འདི་འབག། ཏེ་ལགཔ་གཡས་པ་ལུ་སྟ་རེ་འདི་ཐུ་འབག་སྦེ་འགྱོཝ་ད་ལུ་ཏེ་རྟ་འདི་གིས་རྟ་ཅང་ཤེས་འདི་གིས་ཏེ་ཧ་གོ་ནི་འདི་གིས་ཏེ་ཁོ་གིས་རྟ་འདི་འབོཝ་ད་ལུ་རྟ་འདི་གིས་དེ་ལས་དེ་འཕྲོ་ལས་ཚུར་ད་འགྱོ་དོ་ཨིན་ཟེར་ཨིན་པས་ལགས། དེ་ལས་རྟ་འདི་རྟ་ཅང་ཤེས་འབད་ རྟ་འདི་གིས་ཧ་གོ་ནི་འདི་གིས་རྟ་འདི་གིས་ཝའི་ད་ཁོ་གི་དོན་འདི་མ་གྲུབ་པ་ཅིན་ད་རིས་ང་མ་ཤི། ཏེ་ཁོ་གི་ཨ་ནི་བུ་རིག་པའི་ཁྱེའུ་ཆུང་གི་དོན་དག་འདི་གྲུབ་མ་ཚུགས་པ་ཅིན་ཏེ་ངེ་གི་རྒྱལ་པོའི་གི་རྒྱལ་གཞི་ངེ་རྒྱལ་པོའི་གི་རྒྱལ་ས་ཕྱེད་ཀ་ཤོར་ནི་ཨིན་པས། ད་ག་དེ་སྦེ་འབདཝ་དྲག་ག་ཟེར་མནོ་བསམ་བཏང་། དེ་ལས་ཏེ་རྟ་འདི་གིས་ཨ་ནི་མནོ་བསམ་བཏང་ཡི་ཟེར་མས། ཏེ་རྟ་འདི་གིས་མནོ་བསམ་བཏང་སྟེ་ཁོ་གིས་རྟ་འདི་ལུ་ཕྱག་བྱིནམ་ད་ལུ་རྟ་འདི་གིས་ཏེ་ཨོལ་ལྐོག་འདི་ཨ་རྟག་མ་དམའ་སུ་ཅིག་སྦེ་ཨོལ་ལྐོག་མར་བཀུག་སྦེ་འབད་ཞིནམ་ཏེ་ང་བཅས་བཟུམ་ཅིག་འབད་བ་ཅིན་ཨོལ་ལྐོག་ཁ་ལུ་སྟ་རེ་བླུགསཔ་ད་ལུ་ཨོལ་ལྐོག་བདེ་ཏོག་ཏོ་སྦེ་ཏེ་ཨ་ནི་ཨོལ་ལྐོག་མར་ཏེ་ཨ་ནི་སྦེ་ཕབ་སྡོདཔ་ད་ལུ་དེ་ལས་ཏེ་རྟ་འདི་གིས་དེ་ལས་ཏེ་ཨ་ནི་སྦེ་སྡོད་པའི་སྒང་ལས་དེ་ལས་ཁོ་ཡང་ཧེང་སྐལ་ར་དེ་ལས་ཏེ་སེམས་འཁྲུལ་ཏེ་གི་ཝའི་ད་དེ་སྦེ་བསད་པ་འདི་མི་བཏུབ་པས་ཟེར་མནོ། དེ་ལས་ཏེ་རྟ་འདི་ལུ་ཕྱག་འདི་བྱིན་འབད་ཞིནམ་དེ་ལས་ཏེ་མགུ་ལས་ཚར་གཅིག་བཞོན་མཇུག་ལས་ཚར་གཅིག་བཞོན་འབད་ཞིནམ་རྟ་འདི་པི་ཙ་སྦེ་ཏེ་ཐལཝ་སྤུ་ཨ་རྟག་བཟུམ་སྦེ་བཞོན་ཧུམ་བུ་རྐྱབ་སྦེ་ཏེ་རྟ་འདི་ལོག་བཏང་ད་ཡི་ཟེར་ཨིན་མས་ལགས། དེ་ལས་ཏེ་དོ་རུང་ཏེ་ཁོ་ར་ཏེ་མིག་ཏོ་ཐང་བཙུམས་ཏེ་ག་ནི་འབདཝ་དྲག་ག་མ་ཤེས་པར་ཏེ་བུམོ་འདི་གི་སྦོ་ལོགས་ཁར་ལྷོདཔ་ད་ལུ་དེ་ལས་དེ་ལས་བུམོ་འདི་གིས་སྒོ་ཡང་མ་ཟ་ལྟོ་ཡང་མ་ཟ་བར་སྡོད་དེ་འབད་ནི་འདི་གིས་ཏེ་བུམོ་འདི་གི་ཁ་དང་མིག་ཏོ་ཡང་ནང་ན་རྡིབ། ཁ་ལས་ཕར་ག་ར་དྲེག་པ་ཆགས། དེ་ལས་ཏེ་རྔམ་ཏོག་ཏོ་སྦེ་དེ་ལས་ཨ་ནི་སྦེ་སྡོད་ས་མཐོངམ་ད་ལུ་དེ་ལས་ཏེ་ཝའི་དོ་རུང་ནཱ་ལྷོདཔ་ད་ལུ་བུམོ་འདི་དང་ཕངས། ཕར་ལྷོདཔ་ད་རྟ་འདི་དང་ཕངས་སྦེ་ད་ག་དེ་སྦེ་འབདཝ་དྲག་ག་མ་ཤེས་པར་དེ་ལས་ཏེ་དོ་རུང་ཁོ་གིས་ད་ག་དེ་སྦེ་ཨིན་རུང་མིག་ཏོ་ཐང་བཙུམས། ཁོ་དུད་འགྲོ་ཨིན་མས། རྟ་འདི་བསད་ར་བསད་ནི་ཟེར་མནོ་བསམ་བཏང་། དེ་ལས་རྟ་འདི་ལག་ཁར་འབག་སྦེ་དོ་རུང་རྟ་འདི་བསད་ནི་སྦེ་ཕྱག་འདི་འབག་སྦེ་འགྱོཝ་ད་ལུ་དེ་ལས་ཏེ་རྟ་འདི་གི་རྩ་བར་ལྷོདཔ་ད་ལུ་ཏེ་རྟ་འདི་ལུ་ཚུར་འབོཝ་ད་ལུ་ཏེ་རྟ་འདི་གིས་ཚུར་འོང་སྦེ་འབད་ཞིནམ་དེ་ལས་ཏེ་འོངམ་ད་ལུ་ཏེ་ཁོ་མིག་ཏོ་ནང་ལས་ཏེ་མིག་ཆུ་ར་རང་དབང་མེད་པར་ཐོན་ཡར་སོ་ཡི་ཟེར་ཨིན་པས་ལགས། དེ་ལས་ཏེ་རྟ་འདི་དང་ཏེ་རྟ་འདི་གི་འབད་བཞག་དང་ཏེ་གི་སྦེ་དེ་ལས་ཏེ་ཁོ་རྟ་འདི་ལུ་སླབ་སླབ་ཨིན་པས། ད་ཏེ་ང་བཅས་ཀྱིས་ཏེ་རྟ་བུ་ནང་ལུ་ཏེ་ང་བཅས་ར་གི་མི་གིས་རྟ་འཚོ་མི་ཨ་ནི་ཚུ་གིས་ཏེ་ང་བཅས་ར་གི་རྟ་ལུ་སླབ་ནི་འདུག་སྨོ་ལགས། དེ་ལས་ཏེ་ནོར་འཚོ་མི་འདི་ཚུ་གིས་ནོར་ལུ་སླབ་དོ་བཟུམ་སྦེ་ཏེ་ཁོ་རྟ་འདི་གི་སྦོ་ལོགས་འགྱོ་སྦེ་ད་ཡ་རྟ་ཕོ་རྟ་ཅང་ཤེས་རྟ་ཁྱོད་བཟུམ་ཅིག་ལུ་རྟ་རྫི་ཨ་འབྲུག་ང་བཟུམ་ཅིག་ག་ཅི་སྦེ་སྐྱེས་ཆི་ཨིན་ན་སྨོ་ཟེར། ད་ངེ་གི་ལས་ཀྱིས་སྦེ་ཁྱོད་བསད་ནི་གི་ལས་ཅིག་ང་ལུ་ག་ཅི་བཟུམ་ཅིག་སྦེ་བབས་ཐོབ་ནི་ཨིན་ན་སྨོ་ཟེར། ད་ང་འདི་ག་དེ་སྦེ་འབདཝ་དྲག་ག་ཟེར། ཏེ་ཁྱོད་ནི་ང་བཅས་ཀྱི་རྒྱལ་པོའི་གི་ཕྱིའི་རྒྱུ་ནོར་ལོངས་སྤྱོད་ཀྱི་གྲལ་ཁ་ལས་ཏེ་དྲག་ཤོས་འདི་ར་ཁྱོད་ཨིན་ཟེར། དེ་ར་མ་ཚད་ང་ཁྱོད་དུས་ཚོད་ཡང་ཅིག་ཚུན་ཚོད་ནང་འཁོད་ལུ་གཅེས་གཅེས་ཕངས་ཕངས་སྦེ་གསོ་གསོ་སྟེ་ད་རེས་འབད་བཞག་ཨིནམ་ཅིག་ཁར་ཐུག་ཅི། བྱ་བ་ལམ་འགྲོ་ཨ་ནི་བཟུམ་ཅིག་ཁར་ཐུག་ཅི་ཟེར། ཏེ་ད་མ་བསད་པ་ཅིན་ཏེ་བུམོ་འདི་ཤི་ནི་ཨིན་མས། ག་དེ་སྦེ་འབདཝ་དྲག་ག་ཟེར། དེ་ལས་ཏེ་ཁོ་ར་ཡང་ཏེ་དོ་རུང་རྟ་འདི་བསད་མ་ཧུ་མ་དེ་ལས་ཏེ་མིག་ཏོ་ནང་ལས་མིག་ཆུ་ཐོན། དེ་ལས་ཏེ་ཁོ་ཡང་དེ་ལས་དོ་རུང་ཏེ་གནམ་མེད་ས་མེད་ངུ་སྡོད་སྡོདཔ་ཨིན་ཟེར་ཨིན་པས་ལགས། དེ་ལས་ཏེ་དེ་ལས་སྟ་རེ་འདི་བཀོ། ད་ག་དེ་སྦེ་འབདཝ་དྲག་ག་ཟེར། དེ་ལས་ཏེ་ཁོ་ར་ཨ་ནི་ནང་ལུ་ཏེ་རྟ་འདི་གི་ཁ་ལུ་ཏེ་རྩྭ་ཆག་པ་ཅིག་བཙུགས་བཞག་སྦེ་ཏེ་དོ་རུང་ཁོ་ཨ་ནཱ་ལུ་ཏེ་ཡོད་ར་ཟེར་ཏེ་ངུ་སྡོད་སྡོདཔ་ཨིན་ཟེར་ཨིན་མས། ཏེ་ཁོ་གིས་རྟ་འདི་ལུ་སླབ་ཅི་ཟེར་མས། དོ་རུང་ད་ང་ག་དེ་སྦེ་འབད་རུང་ར་ངེ་གི་ལག་པ་གིས་སྟ་རེ་རྐྱབ་སྟེ་གི་སྦེ་ཁྱོད་བསད་མི་ཧུ་མས་ཟེར། ད་དེ་འབདཝ་ད་ཁྱོད་ར་གིས་ཏེ་ང་སླབ་མི་འདི་ཁ་འདི་ཁྱོད་གོ་རུང་འོང་ཟེར། ཁྱོད་རྟ་ཅང་ཤེས་ཨིན་ཟེར། ད་ཁྱོད་ཀྱིས་ཁྱོད་ར་གི་འུ་སྡུག་ཏོ་ཐང་ཆད་ཆད་བུང་སྐམ་ཁར་རྒྱུག་ཞིན་ན་སྦེ་ཏེ་ཁྱོད་ར་བུང་སྐམ་ཏེ་ཨ་ནི་སྦེ་དེ་ལས་ཏེ་ཤི་སོང་ཟེར། ཏེ་ད་ཨ་ནི་སྦེ་ཤི་སོང་ཟེར། ཡང་ཅིན་མ་ཅིན་དེ་ལས་ཏེ་ཁྱོད་ར་ནཱ་མ་པ་ལས་ར་མ་སྡོད་པར་ཁྱོད་ར་གིས་ག་དེམ་ཅིག་རྒྱུག་སུ་རྒྱུག་ཞིན་ན་སྦེ་རྒྱལཔོ་གི་མིག་གིས་ར་མ་མཐོང་སྦེ་ཏེ་ནཱ་ཡོད་མི་མི་ག་གིས་ཕི་གིས་ཕི་དོ་མ་མཐོང་མི་ཕི་དོ་གཅིག་གིས་ར་མ་མཐོང་སྦེ་ཁྱོད་ར་ཨ་ནི་སྦེ་བྱོག་ཡར་སོང་ཟེར། ཏེ་ཡང་ཅིན་ཏེ་ང་གིས་ཁྱོད་བསད་དཔ་ཨིན་ཟེར། ཏེ་རྒྱལཔོ་གིས་ང་གིས་ཧ་གོ་བ་ཅིན་ཏེ་རྒྱལཔོ་གིས་ང་བཀའ་བཀྱོན་འབྱུང་ཟེར། ཁྲིམས་བཀལ་འོང་ཟེར། དེ་སྦེ་མེན་རུང་ང་གིས་ཁྱོད་རྩ་དང་སྤུ་ལས་བསད་ར་མི་ཧུ་མས། ཏེ་མ་བསད་པ་ཅིན་ཏེ་མོ་བསད་མི་དགའ་ནི་མས་ཟེར། ར་ཨ་ནི་སྦེ་བྱོག་ཡར་སོང་ཟེར། ད་ཨ་ནི་སྦེ་སླབ་ད་ལུ་ཏེ་ཁོ་གི་བསམ་པ་འདི་ཏེ་རྟ་ཅང་ཤེས་འདི་གིས་ཏེ་ཁོ་གི་བསམ་པ་འདི་བུ་རིག་པའི་ཁྱེའུ་ཆུང་གི་བསམ་པ་འདི་གནམ་མེད་ས་མེད་བསམ་པ་བཟང་དྲགས་ཨིན། ཏེ་ཨ་ནི་ཐར་འདོད་ཀྱི་བྱ་བ་ཨ་ནི་བཟུམ་ཁར་ལྷོདཔ་ཨིན། དེ་ལས་ཏེ་རྟ་ཅང་ཤེས་འདི་གིས་ཤེས་ནི་འབད་ཞིན་ཏེ་རྟ་འདི་གིས་སླབ་ཨིན་ཟེར་མས། དེ་ལས་ཏེ་རྟ་འདི་གིས་མི་གི་ཁ་ནང་སྦེ་ར་ཁྱོད་དེ་ཚེ་ཚེ་ཚ་གྱང་ལང་མི་དགོ་ཟེར། ད་ང་ལུ་ཐབས་ཤེས་ཅིག་ཡོད་ཟེར། རྒྱལ་པོའི་གི་རྒྱལ་སྲིད་ལུ་ཡང་མ་གནོད། ཁྱོད་ར་ལུ་ཡང་མ་གནོད། དེ་ལས་ཏེ་ག་ལུ་ཡང་མ་གནོད་པའི་གི་ཐབས་ཤེས་ཅིག་ང་ལུ་ཡོད་ཟེར། ད་ཨ་ནི་གི་རྟ་གི་གྲལ་ཁ་ལུ་རྟ་རྒོདམ་དེ་གནམ་མེད་ས་མེད་ལེགས་ཤོམ་ཅིག་ཡོད་དོ་མས། ད་ཨ་ནི་ངེ་གི་གདོང་ཁར་འཁྱིད་ཤོག་ཟེར། ད་ཨ་ནི་འདི་ཁྱོད་ཀྱི་རྟ་རྒོདམ་འདི་ཏེ་ངེ་གི་སྦོ་ལོགས་ཁ་ར་སྦེ་ཕར་ཚུར་ངེ་གི་མིག་ཏོ་ཁར་ཏེ་རེ་ཏེ་མཐོང་སྦེ་ཕར་ཚུར་ཚར་གསུམ་དེ་ཅིག་དེ་ལས་ཏེ་འཁྱིད་སོང་ཟེར། དེ་ལས་ང་ར་ཨ་ནི་སྦེ་ཏེ་ཤི་འོང་ཟེར། ད་ཨ་ནི་རྟ་ཅང་ཤེས་འདི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་གི་སྤྲུལ་པ་འབད་ནི་འདི་གིས་དེ་ལས་ཏེ་ཁོ་གིས་དེ་ལས་ཏེ་རྟ་འདི་གིས་ག་སླབ་དོ་བཟུམ་སྦེ་ ད་རྟ་རྒོདམ་འདི་དེ་ལས་ཨ་ནི་ཁོ་གིས་དེ་ལས་ཏེ་མིག་ཏོ་ཁ་ལས་ཕར་དང་ཚུར་དེ་ལས་ཚར་གསུམ་དེ་ཅིག་འཁྱིད་འགྱོ་སྦེ་འབད་བ་ཅིན་ཏེ་རྟ་ཅང་ཤེས་འདི་ག་གིས་ཤི་མི་དགོ་པར་དེ་ལས་ཏེ་རྟ་འདི་ཨ་ནི་སྦེ་དེ་ལས་ཏེ་ཤི་སོ་ཡི་ཟེར་ཨིན་པས་ལགས། རྟ་འདི་གིས་ཁོ་ར་གིས་ཁོ་ར་ཨ་ནི་སྦེ་ཤི་སོ་ཡི་ཟེར་ཨིན་པས་ལགས། དེ་ལས་ཏེ་ག་དེ་སྦེ་འབད་རུང་ཏེ་ཁོ་གི་དོན་དག་ལས་སྦེ་ཏེ་རྟ་འདི་ཤི་སོ་ཨིན། ད་ཨ་ནི་སྦེ་རྟ་འདི་གིས་ཁོ་ར་གིས་རང་སྲོག་བཏང་དགོཔ་ཨིན་ཏེ། ཏེ་ཁོ་གིས་ཏེ་རྩ་ལས་སེམས་ཁ་ལས་བཟོད་མ་ཚུགས་པར་ཏེ་མིག་ཏོ་ནང་ལས་མིག་ཆུ་ཐོན་ནི་མི་ར་ཏེ་རྟ་འདི་གི་པགས་ཀོ་འདི་བཤུ། དེ་ལས་ཏེ་རྟ་འདི་གི་དེ་ལས་ད་ཤ་འདི་དྲ་སྦེ་ཏེ་ཁོ་མནོ་བསམ་བཏང་ཡི་ཟེར་མས། ཝའི་མི་ཆ་རྒྱུས་མི་རྒྱུས་ཆ་ག་ནི་མེད་པའི་གི་མི་ཨ་ནི་བཟུམ་ཅིག་ང་ནཱ་གནས་བརྟན་བཞག་སྦེ་ད་ར་ཨ་ནི་གི་དོན་དག་ལས་ད་ང་རྒྱལ་པོའི་གི་ད་ཡོད་ན་མེད་ན་ཨ་ནི་ཚུ་ཏེ་སྲོག་དང་བྲལ་བཅུག་དགོ་པའི་གི་སྦེ་ཐབས་ཤེས་ག་ཐ་དུ་ག་ལྷོད་ཅི་ཟེར་མནོ་བསམ་བཏང་། ག་ཅི་གི་ལས་ཅིག་ཨིན་ན་ཟེར་མནོ་བསམ་བཏང་། ཁོ་ར་དེ་ལས་ཏེ་སེམས་ཤི་བློ་འཁྱོལ། ཏེ་ཨ་ནི་སྦེ་མནོ་བསམ་བཏང་ཡི། ད་རེས་ཤ་འདི་དྲ་སྦེ་འབད་ཞིནམ་དེ་ལས་ཏེ་ཕར་ཕྱིན་འབག། ད་དེ་ལས་ཏེ་བུམོ་འདི་ལུ་ཤ་འདི་བཙོ་སྟེ་བྱིན་པའི་སྒང་ལས་དེ་ལས་བུམོ་འདི་གིས་ཏེ་ཉིནམ་ཅིག་ཉིནམ་ཅིག་དེ་ལས་ཏེ་དྲ་བའི་གི་དེ་ལས་ཏེ་དུས་ཚོད་བཏོན་ཏེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་མས། དེ་ལས་ཏེ་མོ་ཡང་དྲག་དོ་རུང་ཁོང་གཉིས་ཨ་ནི་སྦེ་ཡུན་རིངམོ་སྦེ་སྡོད་དོ་ལས་ཏེ་ཚར་ཅིག་འབདཝ་ད་ལུ་དེ་ལས་ཏེ་བུམོ་འདི་གིས་ད་ཁྱོ་བོ་འགྱོ་ནི་གི་དེ་ལས་ཏེ་ཐབས་ཤེས་འདི་ཏེ་ར་དེ་ལས་ཏེ་ཁོ་ལས་ཁོ་གིས་མ་ཤེསཔ་སྦེ་དེ་ལས་ཏེ་ཁྱོ་བོ་འགྱོ་ནི་གི་ཐབས་ཤེས་འདི་ར་འཚོལ་སྡོད་པས་ཟེར་མས། ཏེ་ཁོ་འགྱོ་ནི་མེད་པར་ཏེ་ཁོ་ཡང་མོ་གིས་གནམ་མེད་ས་མེད་ཀྱི་སེམས་ཀྱི་བརྩེ་བ་ཡོད་ནི་འདི་གིས་ཏེ་ཚར་ཅིག་འབདཝ་ད་དེ་ཚེ་དེ་ལས་ཏེ་ཁོ་གིས་ཝའི་ད་རུང་རྟ་འདི་རྒྱལཔོ་གིས་ག་ནི་བཀའ་གནང་ནི་མིན་འདུག་ཟེར། ད་གཡུས་འདི་ནང་གི་ཡོད་མི་གི་མི་དང་དེ་ཚུ་གིས་ང་གི་རྟ་འདི་བསད་དཔ་ཨིན། ད་ཨ་ནི་སྦེ་ག་གིས་མ་ཤེས་ག་ཟེར་མནོ་སྟེ་རྟ་འདི་གི་དོན་དག་ལུ་ཏེ་ཁོ་ཡང་ཚར་ཅིག་མོ་ལུ་སླབ་སླབ་མས་ཡ། ད་ང་བཅས་གཉིས་འདི་ནང་སྡོད་ཡུན་རིངམོ་ཡར་སོ་ཡི། ཏེ་ངེའི་རྒྱལཔོ་གིས་རྟ་གི་སྐོར་ལས་དྲི་ཚིག་དེ་ཅིག་དྲི་ནི་མིན་འདུག་ཟེར། ད་མི་གཞན་གྱིས་ལོ་རྒྱུས་ར་སླབ་ནི་མིན་འདུག། ཡང་དེ་གི་ལོ་རྒྱུས་ར་མ་ཤེསཔ་ཨིན་ན། ཡང་ག་ཅི་ཅིག་ཡོདཔ་འདྲས། ད་རེས་ཁྱོད་ར་ནཱ་སྡོད་སྨ་རེ། ང་གིས་མི་འདི་ཚུ་གི་གྲོང་ཁྱེར་ནང་མར་འགྱོ་ཞིནམ་ལས་མི་འདི་ཚུ་གིས་བློ་ག་ཅི་སླབ་དོ་ག་འབད་བཞག་ག་ཅི་འབད་དོ་ག་ཚར་ཅིག་བལྟ་སོང་གེ་ཟེར། ད་ཨ་ནི་སྦེ་སླབ་སྦེ་འབད་ཞིནམ་ཏེ་མོ་གིས་བཏུབ་བཏུབ་ཟེར་ཏེ་མནོ་བསམ་བཏང་སྦེ་འབད་ཞིནམ་དེ་ལས་ཁ་བཟེད་སྦེ་དེ་ལས་ཏེ་ཁོ་གིས་ཡར་སོང་ལོ། ཁོ་ནཱ་ལས་ཕར་སྦེ་རྒྱབ་ཐལ་བ་ཅིན་དེ་ལས་ཏེ་མོ་གིས་མནོ་བསམ་བཏང་ཡི་ཟེར་ཨིན་པས། ད་གཡུས་འདི་ནང་གི་ཏེ་རྒྱལཔོ་གཡུས་ཀྱི་རྒྱུ་ནོར་ལོངས་སྤྱོད་ཡོད་ན་མེད་ན་རྟ་འདི་ཨིན། དེ་ལས་ཏེ་རྟ་འདི་བསད་ད་ཡི། ད་ང་ཁྱོ་བོ་འགྱོ་ནི་ཟེར་མནོ་བསམ་བཏང་། དེ་ལས་ཏེ་མོ་གིས་དེ་ལས་ཏེ་མནོ་བསམ་བཏང་སྟེ་གི་སྦེ་འབད་ཞིནམ་ཏེ་མོ་གིས་ཐབས་ཤེས་ཅིག་བཏོན་ནུག། ད་ཁོ་གིས་མ་ཤེསཔ་སྦེ་ཏེ་ཁྱོ་བོ་འགྱོ་ནི་གི་ཐབས་ཤེས་ཡོད་ཚད་མེད་ཚད་ཅིག་བཏོན་ཞིནམ་སྦེ་འབད་ཞིནམ་ཏེ་མོ་གིས་རྟ་གི་མགུ་ཏོ་དང་རྟ་གི་རྐངམ་ལུ་མ་ཟ་བར་བཞག་བཞགཔ་ཨིན་པས། ད་ཨ་ནི་མ་ཟ་བར་བཞག་མི་འདི་ཏེ་མོ་གིས་ཨ་ནི་གི་རྟ་གི་མགུ་ཏོ་འདི་དང་རྐངམ་ལགཔ་འདི་ཚུ་འཐུ་འབག་སྦེ་འབད་ཞིནམ་ཏེ་ཁོ་རྒྱབ་ཐལཝ་ཅིག་ག་ཏེ་མི་འགྱོ་ཡར་སོ་ཡི་ཟེར་ཨིན་པས་ལགས། དེ་ལས་ལོག་ཁོ་འོངམ་ང་ལས་ཏེ་བུམོ་འདི་ནཱ་མིན་འདུག་ཟེར་མས། ག་ཏེ་འཚོལ་ད་རུང་ནཱ་མིན་འདུག་ལོ། དེ་ལས་ད་སོ་པ་གིས་རྟ་གི་མགུ་ཏོ་འདི་མེད་རྐངམ་ལགཔ་འདི་མེདཔ་སྦེ་མཐོང་པའི་སྒང་ལས་དེ་ལས་ཏེ་ཁོ་ཧིང་གིས་ར་དེ་ལས་ནག་ཏོ་ཅིག་ལུ་སེམས་འཁྲུལ་ཅིག་ལུ་ཝའི་ད་འབདན་ང་གིས་བརྟག་ཞིབ་མ་བྱས་པའི་གི་ངེ་གི་མི་ཚེ་འདི་ནང་ལུ་ཐབས་སྡུག་སི་སི་གི་ལཱ་ཅིག་འབད་ད་ལོ་ཟེར། ད་གཡུས་འདི་ནང་གི་རྒྱལཔོ་འདི་གི་ནོར་བུ་ཡོད་ན་མེད་ན་རྟ་འདི་ཨིན། འདི་ང་གིས་བསད་ད་ཡི། ད་ངེ་གི་སེམས་སྐྱིད་ས་འདི་མོ་ཡོད་ཟེར་མནོ་སོང་པ་ཨིན། ད་མོ་ཡང་ད་ག་ཏེ་མེདཔ་ཡར་སོང་ལོ་ཟེར། ད་ག་དེ་སྦེ་འབདཝ་དྲག་ག་ཟེར། རྒྱལཔོ་ལུ་ག་དེ་ཞུ་དྲག་ག་ཟེར། ད་རྒྱལཔོ་ལུ་ཤོབ་རྐྱབ་དགོ་ན་ཕྲང་ཞུ་དགོ་ན་ག་དེ་སྦེ་འབདཝ་དྲག་ག་མ་ཤེས་པར་འབད་ཞིནམ་དེ་ལས་ཏེ་ཁོ་གིས་དེ་ལས་ཏེ་ཡ་ལཱ་ཁག་དེ་ཅིག་ཅིག་ཁར་འགྱོ་སྦེ་ཏེ་ལཱ་ཨིན་ན་ལོ། དེ་ལས་ང་བཅས་བཟུམ་ཅིག་འབད་བ་ཅིན་ཏེ་མི་ཅིག་བཟོ་སྦེ་འབད་ཞིནམ་བརྟག་ཞིབ་ཅིག་རྐྱབ་མས། ཤོབ་རྐྱབ་དྲག་ག་ཕྲང་སླབ་དྲག་ག་བལྟ་ནི་གི་དོན་དག་ལུ་ད་ང་ག་དེ་འབདཝ་དྲག་ག་ཟེར་བལྟ་ནི་གི་དོན་དག་ལུ་ཨ་ནི་ལུ་ཏེ་རྡོ་གི་དེ་ལས་མི་ཅིག་བཟོ། དེ་ལས་ཨ་ནི་གི་མགུ་ཏོ་ཁ་ལུ་ཏེ་རྒྱལ་པོའི་དབུ་ཞྭ་བཟུམ་ཅིག་བཙུགས། དེ་ལས་ཏེ་ཁོ་རྒྱལཔོ་ཨིནམ་སྦེ་བཟོ། དེ་ལས་ཏེ་ཁོ་ར་མར་ལས་ཏེ་ཨ་ཏི་རྒྱལ་པོའི་གི་སྐུ་མདུན་བཅརཝ་ད་ལུ་དེ་ལས་ཏེ་རྐངམ་འདི་བཀབ་ཕྱག་དབང་བཅར། ཨ་ནི་བཅར་བའི་ཚུལ་སྦེ་འབད་ཞིནམ་དེ་ལས་ཏེ་ཁོ་གིས་རྒྱལ་པོའི་སྐུ་མདུན་ལུ་བཅར་སྦེ། དེ་ལས་ཏེ་ཁོ་གིས་མར་ལས་ཕྱག་གསུམ་འཚལ། ད་ཨ་ནི་སྦེ་འབད་ཞིནམ་དེ་ལས་རྒྱལ་པོའི་གི་སྐུ་མདུན་བཅར་དོ་བཟུམ་སྦེ་དེ་ལས་ཞུ་ཞུཝ་མས། ད་རྒྱལཔོ་གིས་ཡར་ལས་མར་ཁོ་ལུ་གསུང་ཞུ་མི་ཁུངས་སྦེ། དེ་ལས་ཨ་ནི་སྦེ་ཏེ་རྒྱལཔོ་གིས་ཡར་ལས་མར་ཏེ་སླབ་པའི་ཁུངས་སྦེ། ཡ་བུ་རིག་པའི་ཁྱེའུ་ཆུང་ཁྱོད་ནཱ་ཐོན་ཡི་ག་ཟེར། རྟ་ཕོ་མེ་ལོང་གི་རྟ་ཁྲ་འདི་ཏེ་ལེགས་ཤོམ་སྦེ་འདུག་ག་ཟེར། ད་ཨ་ནི་སྦེ་ཏེ་ཁོ་གིས་གོམ་ཏེ་གསུམ་རྐྱབ་ཤ་འབད་ཞིནམ་དེ་ལས་ཏེ་རྒྱལཔོ་ལུ་ཏེ་ཁོ་མར་ལས་ཞུ་བའི་ཁུངས་སྦེ་ཏེ་ཁོ་ཤོབ་རྐྱབ་རྐྱབ་མས། རྟ་ཕོ་མེ་ལོང་གི་རྟ་ཁྲ་འདི་ ཨརཝ་རྐུ་མི་འདི་ཚུ་གིས་ཨརཝ་རྐུ་འབག་ཡར་སོང་ཡི་ལགས་ཟེར། ད་རིས་ང་ཨ་ནི་འཚོལ་མ་ཐོབ་པར་ང་རྒྱལ་པོའི་སྐུ་མདུན་ལུ་བཅར་བ་ཨིན་ལགས་ཟེར་སླབ་སོང་པ་གིས་འབད་བ་ཅིན་ཡར་ཁོ་གིས་རྒྱལཔོ་བཟུམ་སྦེ་བཟོ་བཞག་མི་གི་རྡོ་འདི་ཏེ་གངས་ཀྱིས་འབོ་ཡར་སོ་ཟེར་མས། རྡོ་འདི་ཐེངས་མ་གཅིག་པོ་གངས་ཀྱིས་འབོ་འགྱོ་སྟེ་གི་སྦེ་རྡོ་འདི་ག་ར་ཞིག་ཡར་སོ་ཟེར་མས། དེ་ལས་ཁོ་མནོ་བསམ་བཏང་ཡི་ཟེར་མས། ཝའི་གནམ་དང་གནམ་སྦེ་ཤོབ་རྐྱབ་པ་ཅིན་འདི་མི་བཏུབ་ནི་མས་སྨ་རེ་ཟེར་མནོ་བསམ་བཏང་། ཏེ་དོ་རུང་ཐོག་མ་ཅིག་མནོ་བསམ་བཏང་ཡི་ཟེར་མས། ཏེ་དེ་སྦེ་དེ་སྦེ་ག་ཏེ་འོང་ནི་ཟེར། ཏེ་རྡོ་འདི་བེམ་པོ་ཨིན་མས། ཁོ་མནོ་བསམ་བཏང་ནི་མེད། དེ་སྦེ་ར་སྟབས་ལེགས་སྟེས་དབང་ཅིག་གིས་སྦེ་འགྱེལ་འགྱོ་འགྱོ་འོང་ཟེར་མནོ་བསམ་བཏང་སྟེ་གི་སྦེ། ཏེ་དོ་རུང་ཚར་གཅིག་དེ་ལས་དོ་རུང་ཙིག་རྡོ་འདི་ཡར་རྒྱལཔོ་སྦེ་བཟོ། རྒྱལ་པོའི་དབུ་ཞྭ་འདི་བཙུགས། དེ་ལས་དོ་རུང་ཁོ་ར་མར་ལས་སྦེ་ཨ་ནི་སྦེ་ཏེ་ཚར་གཉིས་ཚར་གསུམ་ཚར་གཉིས་ཨ་ནི་སྦེ་སླབ་ད་ར་དོ་རུང་ཏེ་ཁོ་གིས་ཤོབ་རྐྱབ་འདུག་ད་ར་ཏེ་རྡོ་འདི་གིས་དེ་ལས་ཏེ་གངས་ཀྱིས་འབོ་ཡར་སོ་ཟེར་མས། ད་ཚར་གསུམ་པ་ཟེར་མི་འདི་ག་ལས་ཨའོ་དེ་སྦེ་འདི་མེན་མས། ད་ཤོབ་རྐྱབ་ནི་མེན་མས། ད་ང་ཚར་གཅིག་ང་ར་གིས་ག་ཨིན་མི་འདི་གནས་ཚུལ་འདི་དྲང་པོ་དྲང་བཞག་སྦེ་ཏེ་སླབ་པ་ཅིན་དྲག་ནི་མས་ཟེར། དོ་རུང་ཁོ་གིས་དེ་ལས་ཏེ་རྡོ་འདི་ཡར་བཙུགས། ཞྭམོ་འདི་བཙུགས། དེ་ལས་ཏེ་རྒྱལ་པོའི་གི་སྐུ་མདུན་ལས་ཕྱག་ག་བཅར་དོ་བཟུམ་སྦེ་བཅར་སྦེ་དེ་ལས་ཏེ་མར་ལུ་སྦེ་རྒྱལཔོ་གིས་ཡ་ཁྱོད་ནཱ་མཐོང་ཡི་ག་ཟེར། དེ་ལས་ཏེ་རྟ་འདི་ལེགས་ཤོམ་སྦེ་ཡོད་ག་ཟེར་ཏེ་ཨ་ནི་སྦེ་དྲིས་མནོ་བསམ་བཏང་སྦེ་དེ་ལས་ཁོ་ར་གིས་མར་ལས་ཏེ་རྒྱལཔོ་ལུ་རྒྱལ་པོ་རིན་པོ་ཆེ་ལགས་ཟེར་དེ་ལས་ཏེ་ཁོ་གིས་ཕྲང་ཕྲང་ས་ར་སྦེ་ཏེ་ཞུ་ཞུཝ་མས། ང་ར་ལེགས་ཤོམ་སྦེ་ཡོད་ཟེར། ཏེ་ད་རེས་ནཱ་སྐུ་མདུན་བཅར་དགོ་མི་འདི་ཏེ་རྒྱལ་པོ་གི་ཏེ་ཆིབས་ཡོད་ན་མེད་ན་རྟ་ཕོ་མེ་ལོང་གི་རྟ་ཁྲ་འདི་ཏེ་ང་བུམོ་ཅིག་གི་ཏེ་མགུ་སྐོར་ནང་ཚུད་དེ་གི་སྦེ་ཏེ་རྟ་འདི་ཨ་ནི་སྦེ་དེ་ལས་རྐྱེན་ངན་པ་ལུ་ཨ་ནི་སྦེ་ཐལ་ཅི་ལགས་ཟེར་ཏེ་ཁོ་གིས་དེ་ལས་ཏེ་གནས་ཚུལ་འདི་ཚུ་ཆ་ཚང་སྦེ་ཞུ། མཐའ་མཇུག་མཐའ་མཇུག་ར་ཏེ་མོ་གི་རྟ་གི་མགུ་ཏོ་འདི་དང་རྐངམ་ལགཔ་པགས་ཀོ་འདི་ཚུ་ཏེ་འཐུ་འབག་སྦེ་མོ་ར་ག་ཏེ་མེདཔ་འགྱོ་ཡར་སོ་ལོ་ལགས་ཟེར། ད་ང་བཟུམ་མའི་གི་མི་མཐའ་སྡུག་གི་བྱ་བ་ངན་པ་ཨ་ནེམ་ཅིག་ཁར་ཐུག་ཅི། ད་རྒྱལཔོ་གིས་ང་ལུ་ཁྲིམས་བཏང་ནི་ཡོད་རུང་ཏེ་ང་གིས་ཕྱག་ཞུ་ནི་ཨིན་ཟེར་ཁོ་གིས་ཕྲང་ཕྲང་ས་ར་སླབ་སོང་པ་ཅིན་ཏེ་ཁོ་གིས་རྒྱལཔོ་སྦེ་བཟོ་བཞག་མི་གི་རྡོ་འདི་དེ་ལས་གངས་ཀྱིས་འབོ་འགྱེལ་ནི་མིན་འདུག་ཟེར་ཨིན་པས་ལགས། རྡོ་འདི་མར་ཞུ་རྒྱུ་ནི་མེད་པར་རྡོ་འདི་གིས་འགྱེལ་མི་འགྱོ་བར་དེ་ལས་རྒྱལཔོ་བཟུམ་སྦེ་ར་རྡོ་འདི་ཧེང་སྐལ་ར་དེ་ལས་གཟི་བརྗིད་ཆེ་ཏོག་ཏོ་སྦེ་དེ་ལས་ད་ཨ་ནི་སྦེ་སྡོདཔ་ཨིན་པས་ཟེར་མས། དེ་ལས་ཁོ་ཐག་བཅད་ཞིནམ་ལས་ད་མཐའ་སྡུག་སྲོག་ལུ་བབས་ཟེར་ཅི་རུང་ར་ཤོབ་མ་རྐྱབ་ཟེར་ལོ་རྒྱུས་ཨིན་མི་འོང་ནི་མས། ད་ང་ངེའི་རྒྱལ་པོའི་སྐུ་མདུན་ལུ་དེ་ལས་ཏེ་ཕྲང་ཕྲང་ས་ར་སླབ་ད་ནི་ཟེར་ཞུ་ད་ནི་ཟེར་མནོ་བསམ་བཏང་། དེ་ལས་ཏེ་ངེ་གི་ནངས་པ་དེ་ལས་ཏེ་ཁོ་གིས་ཏེ་རྟ་བཞོན་མི་འདི་ཚུ་དང་ཡར་གྱི་འདི་ཚུ་ག་ར་རྟ་རྫི་བཞོན་མི་འདི་ཚུ་ལུ་རྩིས་སྤྲོད་རྟ་ལེགས་ཤོམ་སྦེ་བལྟ་ཟེར་སླབ་བཞག་སྦེ་དེ་ལས་ཏེ་ཁོ་ར་རྒྱལ་པོའི་སྐུ་མདུན་ལུ་ཏེ་ཡར་སོ་ནུག། ད་དེ་ལས་རྒྱལ་པོ་ཁོ་རྒྱལ་པོའི་གི་སྐུ་མདུན་ལྷོདཔ་ད་འབད་བ་ཅིན་ཁོ་གིས་འབད་བ་ཅིན་མ་ཤེས་པས་ཏེ། ད་ཨ་ནི་ཁོང་རྒྱལཔོ་གཉིས་འདི་ཏེ་རྒྱལཔོ་སྤུན་ཆ་ཆ་འབད་ནི་འདི་གིས་ཏེ་ཁོ་མར་ལྷོད་པའི་སྒང་ལས་ཏེ་གཡུས་ཕར་ལུ་མི་གི་རྒྱལཔོ་འདི་དོ་རུང་དེ་ཚེ་མར་ཀྲིག་ཀྲི་མར་རྒྱལ་པོའི་གི་ཕོ་བྲང་ནང་ལུ་བཞུགས་ནུག་ཟེར་ཨིན་པས་ལགས། དེ་ལས་ཏེ་ཁ་ཙ་ཡང་དེ་ཚེ་ཧེ་མ་ཡང་ཁོ་འབད་སར་འོང་མི་གི་བུམོ་འདི་ཅོག་ར་གཅིགཔ་ཅིག་ད་ཨ་ནི་ཕར་གྱི་རྒྱལཔོ་འདི་གིས་དེ་ལས་ཏེ་ཁྲི་གི་སྦོ་ལོགས་ཁ་ལུ་ཏེ་བཞག་སྦེ་སྡོད་ནུག་ཟེར་ཨིན་པས། ཏེ་ཁོ་དོགས་པ་ཅིག་ཟ་སྦེ་མོ་ཨིན་མེན་མ་ཤེས་པས། ཏེ་ཡར་འོངམ་ད་ནི་ཉམ་ཆུང་བཟོ་འོང་པས། ཏེ་མར་གྱི་གནམ་མེད་ས་མེད་བཟོ་བཟོ་འོང་པས་ནི་འདི་གིས་ཏེ་དགྲ་བོ་ག་ཏེ་འོང་ཟེར་མནོ་བསམ་བཏང་སྦེ་ཏེ་ཁོ་ཏེ་ཕྲང་ཕྲང་ས་ར་ཁོ་ར་རྒྱལ་པོའི་སྐུ་མདུན་བཅར་ཕྱག་ཕུལ། དེ་ལས་ཏེ་ལོ་རྒྱུས་འདི་ཚུ་ཞུ་སྦེ་འབདཝ་ད་རྒྱལཔོ་འདི་ཞལ་ཧེ་མ་འདི་ཏེ་གནག་ཐུམ་ཐུམ་སྦེ་ཨ་རྟག་འབད་བ་ཅིན་ཁོ་རྒྱལ་པོའི་སྐུ་མདུན་བཅརཝ་ད་ལུ་རྒྱལཔོ་འདི་འཛུམ་མདངས་ཤིག་ཤིག་སྦེ་བཞུགས་པས་ཟེར་མས། ཞལ་འཛུམ་ཤིག་ཤིག་སྦེ། ཏེ་དེ་ཚེ་ཁོ་རྒྱལ་པོའི་སྐུ་མདུན་བཅར་བའི་སྒང་ལས་ཏེ་རྒྱལཔོ་གནམ་མེད་ས་མེད་ཐུགས་དགོངས་ཁྲེལ་ཚུལ་གྱིས་སྦེ་ནག་ལོག་ལོག་སྦེ་དེ་ལས་ཏེ་ཁོ་གིས་འདི་ཚོགས་དང་བཏང་ས་ས་བཀའ་བཀྱོན་གནང་ས་ས་སྦེ་དེ་ལས་ད་ཨ་ནི་སྦེ་ཏེ་འདྲོག་སི་སི་བཞུགས་ནུག་ཟེར་མས། དེ་ལས་ཏེ་ཨིན་རུང་དེ་ལས་ཏེ་རྒྱལཔོ་གིས་ཏེ་ཁོ་གི་ཕྱག་བཅར་བའི་སྒང་ལས་ཡ་བུ་རིག་པའི་ཁྱེའུ་ཆུང་རྫུན་སྨྲ་མ་ཤེས་ཤོབ་རྐྱབ་མ་ཤེས་ཁྱོད་ནཱ་མཐོང་ཡི་ག་ཟེར། ཏེ་ངེ་གི་རྟ་ཕོ་མེ་ལོང་གི་རྟ་ཁྲ་འདི་ཁམས་བཟང་ཏོག་ཏོ་སྦེ་ཏེ་རྟ་འདི་ཚུ་ལེགས་ཤོམ་སྦེ་ཡོད་ག་ཟེར་ཏེ་ལོ་རྒྱུས་ཨ་ནི་རྒྱལཔོ་ཕར་གྱི་རྒྱལཔོ་དང་ནཱ་གི་ག་ར་མི་འཛོམས་ས་ལུ་ཏེ་གནས་ཚུལ་འདི་ཁོང་གཉིས་ཆ་ར་ཤེས་པས་སྨོ་ཤིག་ལགས། གནས་ཚུལ་འདི་ཏེ་ཕར་གྱི་རྒྱལཔོ་འདི་གིས་ཤེས་པས། ནཱ་གི་རྒྱལཔོ་འདི་ཤེས་པས། བུམོ་འདི་གིས་ཕྲང་སླབ་སྟེ་གིས་སྦེ་རྟ་གི་མགུ་ཏོ་རྐངམ་ལགཔ་ག་ར་ཏེ་ནཱ་བཀལ་ས་ལུ་ད་ཁོ་ཤོབ་རྐྱབ་ག་མི་རྐྱབ་བལྟ་ནི་གི་དོན་དག་ལུ་ད་ཨ་ནི་སྦེ་དེ་ལུ་ཁོ་སྒུག་སྡོད་སྡོདཔ་ཨིན་ནུག་མས། ད་ཁོང་ཆ་ཁྱབ་ཀྱིས་ཏེ་ད་རྒྱལཔོ་འདི་གིས་ཁོ་གིས་ག་དེམ་ཅིག་ཏེ་ཤོབ་རྐྱབ་བཟུམ་ཅིག་འབད་བ་ཅིན་ཏེ་ཁོ་གིས་རྒྱལ་པོའི་གི་རྟ་འདི་ཏེ་ཨ་ནི་སྦེ་ཤི་སོ་ཡི་བསད་ད་ཡི་ཟེར་སླབ་སོང་པ་ཅིན་དེ་ལས་ཏེ་རྒྱལ་པོའི་རྒྱལ་སྲིད་ཕྱེད་ཀ་ཡང་ཤོར་ནི་གི་དེ་མེན་པས། ཏེ་ཁོ་གིས་དེ་ཚེ་མར་ལྷོདཔ་ཅིག་ར་ཏེ་ཕྲང་ཕྲང་ས་ར་ཏེ་ཕྱག་བཅར་སོང་ཅིག་ཡང་ཏེ་རྒྱལ་པོ་གིས་བཀའ་གནང་སོང་ཅིག་མར་ལས་ཕྲང་ཕྲང་ས་ར་རྒྱལ་པོ་རིན་པོ་ཆེ་ལགས་ཟེར་ད་ཐུགས་དགོངས་མ་ཁྲེལ་ཟེར། ད་ང་གིས་ཨ་ནི་སྦེ་མཐའ་སྡུག་གི་བྱ་བ་ཨ་ནེམ་ཅིག་ཁར་ཐུག་ཅི་ཟེར། ནཱ་གི་དེ་ལས་རྟ་ཅང་ཤེས་རྟ་ཡོད་ན་མེད་ན་རྟ་ཕོ་མེ་ལོང་གི་རྟ་ཁྲ་འདི་ད་ང་མི་མཐའ་སྡུག་ཨ་ནེམ་ཅིག་སྲོག་འདི་བསོད་ནམས་མེད་པའི་མི་ བུམོ་ཅིག་གིས་དེ་ལས་ཏེ་གཡོ་སྒྱུ་མགུ་སྐོར་ནང་ཚུད་དེ་གི་སྦེ་ཏེ་བྱ་བ་ཨ་ནེམ་ཅིག་ཁར་ཐལ་སོ་ཡི་ལགས། ཏེ་རྒྱལཔོ་དགོངསམ་མ་ཁྲེལ། ཏེ་རྒྱལཔོ་དགོངསམ་མ་ཁྲེལ་ཟེར་སླབ་རུང་ར་ཏེ་ད་ལྟོ་གི་བྱ་བ་ཏེ་རྒྱལཔོ་གིས་ང་ལུ་བཀའ་བཀྱོན་གནང་རུང་གནང་དགོངསམ་ཁྲེལ། ཏེ་ཁྲིམས་ག་ཅི་བཟུམ་ཅིག་གནང་རུང་གནང་ཆོག་ཆོག། ང་རའི་གི་སྲོག་ལུ་ཕོག་པའི་ཁྲིམས་གནང་རུང་ཏེ་ང་གིས་ཕྱག་ཞུ་ཆོག་ཆོག་ཡོད་ཟེར་ཏེ་རྒྱལཔོ་ལུ་ཨ་ནི་ཞུཝ་ད་ལུ་དེ་ལས་ཏེ་རྒྱལཔོ་དགོངསམ་ཁྲེལ་ནི་ཕར་ག་ཅི་རུང་ཏེ་རྒྱལཔོ་ཁྲི་ལས་ཡར་བཞེངས་མི་ཞུ་ན་མས། ཏེ་སེམས་ལུ་ཐུགས་མཉེས་སྦེ་ཞིནམ་དེ་ལས་ཏེ་རྒྱལཔོ་གིས་གསུངས་ཡི་ཟེར་མས། ཀྱེ་ཡ་ཟེར་མི་འདི་ཞིནམ་ཏེ་གསུང་གི་ཡ་ར་ཟེར་མས། གཡུས་ཕར་ལུ་མི་གི་རྒྱལཔོ་འདི་ལུ་ཨ་ནཱ་ང་སླབ་ཅི་མེན་ན་ཟེར། ངེ་གི་མི་འདི་གིས་ངེ་གི་ཨ་དྲུང་འདི་གིས་ངེ་གི་རྟ་འཚོ་མི་འདི་མི་འདི་གིས་ཁོ་ཤོབ་ཟེར་མི་འདི་རྩ་བ་སྤུ་ལས་རྐྱབ་མི་ཤེས་ཟེར། ཁོ་གིས་ཤོབ་རྐྱབ་རུང་ཤོབ་རྐྱབ་མ་ཤེས་མི་གི་མི་ཅིག་ཨིན་ཟེར་ང་ཧེ་མ་ལས་ཁྱོད་ལུ་སླབ་ཅི་མེན་ན་ཟེར། ད་རེས་ཁོ་གིས་ག་དེ་སྦེ་སླབ་དེས་ཟེར། ཨ་ནི་སྦེ་སླབ་ཅི་ཟེར། གཡུས་ཕི་ནང་གི་རྒྱལཔོ་འདི་ཧ་ར་ལས་ཏེ་གི་སྦེ་ད་ཨ་ནི་མི་འདི་ད་ཏེ་ཨའོ་ཨིན་མས་ཨིན་པས། ཁྱོད་ཀྱིས་སླབ་མི་འདི་བདེན་ར་བདེན་མས་ཟེར་སླབ་སྟེ་གི་སྦེ་དེ་ལས་ཏེ་རུང་གཡུས་ཕི་གི་ནང་གི་རྒྱལཔོ་འདི་གིས་ཏེ་ཁ་ཙ་བཟུམ་སྦེ་ར་དེ་ལས་རྒྱལ་གཞིས་དེ་ལས་ཕྱེད་ཀ་དེ་རུང་གཡུས་ཕི་ནང་གི་རྒྱལཔོ་འདི་ལུ་ཕུལ་ད་ཡི་ཟེར་ཨིན་མས་ལགས། དེ་ལས་གཡུས་ཕི་ནང་གི་རྒྱལཔོ་འདི་གིས་ཁྱོད་མི་བུ་རིག་པའི་ཁྱེའུ་ཆུང་ཁྱོད་བློ་ཕམ་མི་དགོ་ཟེར། ཁྱོད་ཀྱི་ལཱ་འདི་གིས་དེ་ལས་ང་བཅས་ལུ་གནོད་པ་མེད་ནི་ག་ཅི་རུང་ང་བཅས་ལུ་གནམ་མེད་ས་མེད་ཕན་ཐོགས་ཅི། ད་ང་བཅས་གཉིས་ཀྱི་བར་ན་ཀོ་ལུ་དེ་ལས་འདི་རྒྱལཔོ་སྤུན་ཆ་བཞི་པའི་གི་རྒྱལ་གཞིས་ཕྱེད་ཀ་ཡོད། དེ་ང་ལུ་མི་དགོ། ཁྱོད་རའི་གི་བྱ་བ་སྤྱོད་ལམ་ལུ་བརྟེན་ཏེ་ཐོབ་ཐོབ་ཨིན། དེ་ཁྱོད་ར་འབག་ཟེར་ཏེ་གཡུས་ཕར་ལུ་མི་གི་རྒྱལཔོ་འདི་ཁ་ལས་ཏེ་རྒྱལ་སྲིད་ཕྱེད་ཀ་ཚུར་ལེན་སྦེ་དེ་ལས་འདི་བུ་རིག་པའི་གི་ཁྱེའུ་ཆུང་འདི་ལུ་དེ་ལས་ཨ་ནི་སྦེ་གནང་ད་ཡི་ཟེར་ཨིན་མས་ལགས། ཏེ་ཁོ་ཨ་ནི་སྦེ་སྡོད་སྡོདཔ་འབད་བ་ཅིན་དེ་ལས་ཏེ་ཁོ་ཏེ་སྡོད་སྡོདཔ་འབད་བ་ཅིན་ཧེ་མ་ཏེ་རྟ་འདི་བསད་པའི་གི་རྟ་ཅང་ཤེས་འདི་ཤི་བའི་སྐབས་ལུ་རྟ་ཅང་ཤེས་འདི་གིས་དེ་ལས་ཏེ་རྟ་རྒྱུན་ལེགས་ཤོམ་ཅིག་ངེ་གི་གདོང་ཁ་ལས་ཕར་ཚུར་འཁྱིད་ཟེར་ཏེ་སླབ་ཅི་པ་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་རྟ་ཅང་ཤེས་འདི་གི་རྣམ་ཤེས་འདི་ད་ཨ་ནི་རྟ་རྒྱུན་འདི་ནང་ལུ་ཞུགས་ཞུགསཔ་ཨིན་མས་ཏེ་ལགས། ཏེ་ཡུན་མ་རིངམ་ཅིག་ཁ་ལས་འབད་བ་ཅིན་དེ་ལས་དོ་རུང་ཏེ་ཨ་ནི་རྟ་རྒྱུན་འདི་གིས་རྟ་ཕོ་མེ་ལོང་གི་རྟ་ཁྲ་འདི་ཁོ་ར་ཅོག་ར་གཅིག་པའི་གི་རྟ་ཏེ་ཧེ་མ་ལུ་ལྷན་མ་ཤེས་ཧེ་མ་ལུ་མ་ཤེས་མི་གི་རྟ་ཧེ་མ་འདི་བཟུམ་ཅིག་ཏེ་ཆགས་ད་ཡི་ཟེར་ཨིན་པས་ལགས། དེ་ལས་འདི་ཏེ་རྒྱལཔོ་ཧིང་གིས་ར་ཐུགས་ནི་རང་གནམ་མེད་ས་མེད་ཐུགས་དགྱེས་ཏེ་གི་སྦེ་ཏེ་ཕར་ལུ་མི་གི་རྒྱལཔོ་འདི་ལུ་ཞུ་ཟེར་སླབ་མས། ད་ཏེ་ང་གིས་རྟ་ཅིག་བསད་ད་པ་གིས་དོ་རུང་རྟ་ཧེ་མ་ཡོད་དོ་འདི་ཏེ་ལེགས་ཅི། ཏེ་ཧེ་མ་དོ་དྲག་ཅི། རྟ་ཅིག་ཨ་ནི་ཚར་དོ་ལོ་ཟེར་སླབ་པའི་སྒང་ལས་དེ་ལས་འདི་ཕར་རྒྱལཔོ་འདི་ཨའོ་རོགས་ཁོ་མ་པ་ལས་སྲོག་འདི་བསོད་ནམས་ཡོད་མི་ཅིག་ཨིན་པས། ད་ལྟ་ཁྱོད་ཀྱི་རྒྱལ་སྲིད་ཕྱེད་ཀ་ཁོ་ལུ་བྱིན་དོ། ད་ཏེ་ཧེ་མ་ཁོ་མེདཔ་བཏང་མི་གི་ཨ་ནི་སྦེ་སྡོད་མི་འདི་ངེ་གི་བུམོ་འདི་ཨིན། ད་ངེ་གི་བུམོ་འདི་རོགས་ཁོ་ར་གི་མནའམ་སྦེ་ར་བྱིན་ནི་ཨིན་ཟེར་ཏེ་འབད་ཞིནམ་དེ་ལས་ཏེ་རྒྱལ་པོའི་སྲསམོ་འདི་ཏེ་ལོག་སྟེ་ར་ཏེ་རོགས་ཁོ་ར་གི་རྒྱལཔོ་གཉིས་གསུང་གྲོས་གནང་སྦེ་དེ་ལས་བུ་རིག་པའི་ཁྱེའུ་ཆུང་འདི་གི་དེ་ལས་ཨ་ནི་ཨ་དྲུང་འདི་གི་དེ་ལས་འདི་མནའམ་སྦེ་དེ་ལས་འདི་བཙུནམོ་སྦེ་དེ་ལས་འདི་གནང་ཡི་ཟེར་མས། དེ་ལས་གཡུས་ཕི་ནང་གི་རྒྱལཔོ་འདི་གིས་ད་ང་གིས་རྒྱལ་སྲིད་མི་སྐྱོང་། ད་ང་ལོ་ཡང་རྒས་པས། ད་ང་ཆོས་འབད་བར་འགྱོ་ནི་ཨིན་ཟེར། ཏེ་རྒྱལ་སྲིད་ཕྱེད་ཀ་ནི་ཧེ་མ་ལས་ཁྱོད་ར་ཐོབ་ཅི་ལོ། ཕྱེད་ཀ་ནཱ་ཡོད་མི་འདི་ད་རིས་ལས་ད་གཡུས་ཕི་ནང་གི་རྒྱལཔོ་ཁ་པར་འཕྲོག་པ་སྦེ་ཏེ་ཁྱོད་ར་ལུ་འོངམ་ཨིན་ཟེར་གསུངས་འབད་ཞིནམ་ཏེ་རུང་རྒྱལཔོ་འདི་གིས་ཏེ་ཆོས་འབད་བར་བྱོན་ཅི་ཨིན་ཟེར་ཨིན་པས་ལགས། དེ་ལས་ཏེ་བུ་རིག་པའི་ཁྱེའུ་ཆུང་གིས་དེ་ལས་ཏེ་བཙུནམོ་འདི་དེ་ལས་ཏེ་ཚུར་མནའམ་སྦེ་ལེན། སྲསམོ་འདི་མནའམ་སྦེ་ལེན་ཏེ་བཙུནམོ་ཐུགས་ཁར་གསོལ་སྦེ་འབད་ཞིནམ་ཏེ་བུ་རིག་པའི་གི་ཁྱེའུ་ཆུང་གིས་ཏེ་རྒྱལ་སྲིད་བསྐྱངས་ཏེ་གི་སྦེ་ཏེ་རྒྱལ་ཁབ་སྔར་ལས་དར་ཞིང་རྒྱས་ཏེ་གི་སྦེ་ཨ་ནི་སྦེ་འདུག་ཟེར་ཏེ་རོགས་འདི་གིས་ཨ་ནི་སྦེ་དེ་ལས་ཏེ་གསུང་བཏང་ད་ཡི་ཟེར་མས། གསུང་བཏངམ་ད་ལུ་དེ་ལས་ཏེ་རྒྱལ་བུ་བདེ་སྤྱོད་བཟང་མོ་གསན་ནི་ཨིན། དེ་གིས་དེ་ལས་རྒྱལ་བུ་བདེ་སྤྱོད་བཟང་མོ་གིས་ཏེ་རོགས་འདི་ལུ་སླབ་པས་ཟེར་མས། ཧའོ་ཤོབ་རྐྱབ་ནི་འདི་འོ་འདི་ཕྲང་སླབ་ནི་འདི་ར་དྲག་པས་སྨོ་ཟེར། ཏེ་ཤོབ་རྐྱབ་སྡོད་པ་ཅིན་གནམ་མེད་ས་མེད་ཕྲང་སླབ་ད་པ་ཅིན་དེ་ལས་ཐེངས་མ་གཅིག་པུ་ར་དེ་གིས་ཏེ་ལཱ་དང་ག་ཅི་ཨིན་ཟེར་ཅི་རུང་རྫོགས་ཏེ་གི་སྦེ་དེ་ལས་ཏེ་ཐེངས་མ་གཅིག་པུ་ར་དེ་གིས་གྲུབ་འབྲས་ཐོན་འགྱོཝ་མས། ད་དེ་འོ་འདི་ཏེ་ག་དེམ་ཅིག་ཤོབ་རྐྱབ་སྟེ་གི་སྦེ་སྡོད་པ་འོ་འདི་དེ་འོ་འདི་ཕྲང་སླབ་ནི་འདི་ར་ཏེ་དྲག་ནི་ཨིན་མས་སྨ་རེ་ཟེར། ཁོ་གནམ་མེད་ས་མེད་ཏེ་སྲོག་དང་བསོད་ནམས་ཡོད་མི་མི་ཅིག་ཨིན་མས་སྨོ་ཟེར་ཏེ་ཨ་ནི་སྦེ་སླབ་དོ་མས། སླབ་ཞིནམ་རོགས་འདི་གིས་རོགས་ལ་གཏམ་ཟེར་ཟེར་རོགས་ལུ་ཁ་ལན་འཇལ་ད་ཡི་ཟེར་ཞིནམ་དོ་རུང་ཁོ་ཟ་ད་པའི་གི་ཙོགས་ལུ་གདན་ཆ་ཐེངས་མ་གསུམ་མེ་ཤུགས་འདི་ཕུ་བཞག་སྦེ་འབད་ཞིནམ་ཏེ་དོ་རུང་རོགས་འདི་གིས་ཏེ་དཔེ་ཡི་རི་དྭགས་འདི་དེ་ལས་ཏེ་བྱོག་ཡར་སོ་ཡི་ཟེར་མས། འཕུར་ཡར་སོ་ཡི་ཟེར་མས། ཐེངས་མ་གཅིག་པུ་ར། དེ་ལས་ཏེ་རྒྱལ་བུ་བདེ་སྤྱོད་བཟང་མོ་མནོ་བསམ་བཏང་ནི་ལན་བདུན་འགྱོཝ་མས་སྨོ་ལགས། དེ་ལས་ཨ་ནཱ་ལས་ཏེ་ཁོ་ཚེར་མ་ཅིག་མནོ་བསམ་བཏང་ཡི་ཟེར་མས། གནམ་མེད་ས་མེད་བླམ་སེམས་ཁར་དྲན། སློབ་དཔོན་ཀླུ་སྒྲུབ་སེམས་ཁར་དྲན་ཏེ་གི་སྦེ་བླ་མ་གིས་ང་ལུ་ལོག་ཅི་ར་གསུངས་གསུངསམ་ཨིན་ཟེར། རོགས་ཁོ་བློ་རྫོགས་ནི་མེད། ཁོ་གིས་ག་ཅི་ར་སླབ་ཟེར་ཅི་རུང་ར་ཁྱོད་ཀྱིས་གཏམ་ལན་རྩ་དང་སྤུ་ལས་མ་འཇལ་ཟེར་སླབ་སླབ་ཨིན་ཟེར། དེ་ར་མ་ཚད་རོ་འདི་གནམ་མེད་ས་མེད་འགུགས་པ་ཚ་དྲགས་ཨིན་ཟེར། རོ་འདི་གིས་ཨ་ནི་བཟུམ་གྱི་མི་གི་སེམས་ཡེངས་ནི་མི་གི་སེམས་འཁྲུག་ནི་གི་ཐབས་ཤེས་ལེ་ཤ་སྟོན་འོང་། ག་དེ་སྦེ་འབད་རུང་ཁྱོད་རྩ་དང་སྤུ་ལས་སེམས་མ་ཡེངས་ཟེར་གསུངས་གསུངསམ་ཨིན། ཏེ་ང་གིས་བླ་མའི་བཀའ་འདི་བརྗེད་དེ་གིས་སྦེ་ཨ་ནི་སེམས་ཡེངས་ནི་འདི་གིས་ང་ལུ་སྟབས་མ་བདེཝ་ད་ཨ་ནི་ལེན་ནི་ཨིན་མས་ཟེར། ད་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཏེ་བླ་མའི་ཐུགས་རྗེ་བྱིན་རླབས་ཁོ་རའི་གི་སྣོད་རིག་རིག་སྟོན་ཞིནམ་ལས་དེ་ལས་བཞུགས་སྒོ་ཨ་ཙི་རེ་བ་ཟ་ནི་མེད་ཟེར་མས། ཨ་ནི་འབད་རུང་ཁོ་མ་པ་ལས་ལྟོཝ་བཀྱེས་ནི་ཟེར་མི་འདི་སེམས་ཁར་རྩ་ལས་ར་མིན་འདུག་ཟེར་མས་པ་ལགས། ཁོ་ལྟོཝ་བཀྱེས་པའི་གི་སྣང་བ་འདི་རྩ་ལས་མ་ཤར་ཟེར་མས་པ། ཏེ་ཁོ་གིས་ད་ཨ་ནི་སློབ་དཔོན་ཀླུ་སྒྲུབ་ཀྱིས་བྱིན་རླབས་འབད་བཏང་ད་འབད་ནི་འདི། ད་ཨ་ནི་ཅིག་ལྷོད་པའི་ངང་ལས་འབད་དེ་ཁོ་རའི་གི་སེམས་ཁ་ལུ་ཁོ་ཕོ་བའི་ལྟོཝ་བཀྱེས་པའི་གི་དེ་ལས་འདི་ཕོ་བའི་སྟོང་པའི་ལྟོཝ་བཀྱེས་པའི་གི་སྣང་བ་ཅིག་ཤར། དེ་ལས་འདི་ཁ་སྐོམ་མི་གི་སྣང་བ་ཡང་ཨ་རྟག་དང་མ་འདྲཝ་ཅིག་སྦེ་ཤར་སྦེ། ད་ང་བཟུམ་མའི་གི་མི་གིས་རོ་ལེན་ནི་གི་དེ་མིན་འདུག། ད་ལོག་ཡར་སོང་པ་ཅིན་དྲག་ནི་མས་ཟེར། ད་ལོག་སྟེ་འགྱོ་དགོ་པས། ད་ཚར་ཅིག་བླ་མའི་དོན་ར་དྲན་ཤེས། ང་གིས་བཟུམ་མའི་གི་མི་གིས་རོ་ལེན་ཏེ་གི་ཕར་སྐྱེལ་མི་དེ་ནི་མས་ཟེར། ཏེ་ལོག་འགྱོ་ནི་ཚུ་མནོ་བསམ་བཏང་སྟེ་དེ་ལས་ཏེ་ཁོ་ཡང་ཏེ་དུར་ཁྲོད་ཁར་མ་འགྱོ། དེ་ལས་ཁོ་དེ་ལས་ཁོ་གིས་ནཱ་ལས་ཕར་ཨ་ཕི་འབད་ཞིནམ་དེ་ལས་ཏེ་སློབ་དཔོན་ཀླུ་སྒྲུབ་བཞུགས་ས་གི་ཏེ་ཧེ་མ་བཟུམ་སྦེ་ར་གསུངས་དོ་བཟུམ་སྦེ་ར་ཏེ་ཤར་གྱི་ཕྱོགས་བཞི་ལུ་བུ་ག་བཞི་ཡོདཔ་ད་ལུ་ཏེ་ཨ་ནི་ཤར་གྱི་བུ་ག་འདི་གི་ཁ་ཐུག་སོང་སོང་། ཨ་ནི་འབདཝ་ད་ལུ་སློབ་དཔོན་ཀླུ་སྒྲུབ་ཀྱིས་ཏེ་ཨ་ནི་བུ་ག་སྒོ་ཁ་ལུ་རྡོ་ཁ་ལུ་དེ་ལས་ཡི་གུ་བྲིས་བཞག་ནུག་ཟེར་ཨིན་པས་ལགས། ཏེ་ཡི་གུ་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་འདི་ནང་ལུ་རྒྱ་སྐད་བཟུམ་ཅིག་འདུག་ཟེར། ད་ནི་ང་བཅས་བཟུམ་ཅིག་ཕྱི་ཉིན་ངོ་བཟུམ་ཅིག་ཨ་ནི་གྲོད་ཁོག་གོང་ཁོག་བཟུམ་ཨང་གོང་གོང་ཁོག་བཟུམ་ཅིག་ཨ་ནི་འདི་ཧེ་མ་དོ་ཨ་ཙི་ཙི་སྦོམ་ཅིག་ཨ་ནཱ་བཞག་ནུག་ཟེར་མས། ཏེ་ཡི་གུ་འདི་ལྷག་ད་སོང་པ་གིས་ཏེ་ཡི་གུ་འདི་ཨ་ནི་འདུག་ཟེར་མས། རྒྱལ་པོ་བདེ་སྤྱོད་བཟང་པོ་ཁྱོད་ང་གིས་ཁྱོད་ལུ་སླབ་ཅི་ཟེར། ཧེ་མ་ལས་རོ་ལུ་གཏམ་ལན་མ་བྱེད་ཟེར། སེམས་དྲན་མ་བཏོན་ཟེར། ཏེ་ག་དེ་སྦེ་སླབ་སོ་ཁྱོད་ར་ཁྱོད་ཀྱི་སེམས་ཡེངས་ཏེ་གི་སྦེ་རོ་ལུ་གཏམ་ལན་བྱེད་ར་ད་ད་རིས་ལས་ཞག་བདུན་འགྱོ་ཡི་ཟེར། རོ་འདི་གིས་ཏེ་བདུན་ཚིགས་ད་རིས་ཀྱི་བདུན་ཚིགས་ལྷོདཔ་ཨིན་པས་ཟེར། ད་རོ་འདི་གིས་ཏེ་རྐངམ་ལས་པུས་མོ་མན་ཆད་པུས་མོ་མན་ཆད་མར་རྐངམ་འཛུལ་མ་ཚུན་ཚོད་ནང་འཁོད་ལུ་ད་རོ་འདི་ཁྱོད་ཀྱིས་འབག་འོང་ཟེར་ཁྱོད་ར་ད་ཁོ་བསད་པའི་མེན་པས་ཟེར། བསད་མེན་པས། འགྱོ་སོང་ལོ་ཟེར། ད་མི་གི་ཤ་བཟུམ་སྦེ་ར་ཡར་སོང་ལོ་ཟེར། ཨ་ནི་ཞག་བདུན་གྱི་ནང་ན་འབག་འོང་པ་ཅིན་རོ་གཟུགས་ཁ་བ་འཕྲོ་བ་དེ་ལས་འདི་བསད་པའི་འགྱོ་ནི་ཨིན་པས་ཟེར། ད་ད་རིས་ཀྱི་བདུན་ཚིགས་ཨིན་པས། ད་པུས་མོ་མན་ཆད་ལུ་བསད་པའི་མི་འགྱོ་ཡི་ཟེར། ད་དོ་རུང་ཁྱོད་ཀྱིས་རིགཔ་སྒྲིམ་རིགཔ་མ་སྒྲིམ་མ་དེ་ལས་འདི་དོ་རུང་སེམས་ཡེངས་སྡོད་པ་ཅིན་ཏེ་རོ་འདི་གནམ་མེད་ས་མེད་སླབ་ནི་རྫོགས་ནི་སླབ་ནི་རྫོགས་ནི་མེད། མགུ་སྐོར་གནམ་མེད་ས་མེད་མཁས་དྲགས་ཨིན་ཟེར། ཏེ་ལྟ་མ་སྐྱེ་ས་སྐྱེ་འོང་། ད་ཁྱོད་ཀྱིས་རིགཔ་སྒྲིམ་སྟེ་སྦེ་རོ་ཁོ་གིས་ག་ཅི་སླབ་ཟེར་ཁྱོད་ར་གཏམ་ཚིག་དེ་ཅིག་ར་མ་སླབ་པར་སྙིང་རུས་བསྐྱེད། ད་ཨ་ནི་འདི་དེ་ལས་ས་ནི་གི་བཞུགས་སྒོ་འདི་ཧེ་མ་མངམ་ཅིག་ཨ་ཙི་ཅིག་བཞག་ཡི། ཨ་ནི་ཚུ་འཐུ་འབག་སྦེ་སོང་སྨ་རེ་ཟེར། ཏེ་ད་ཁ་ཙ་ཚུན་ཚོད་འདི་གིས་དེ་ལས་ཞག་བདུན་ལང་སོང་ལོ་ཟེར། ད་ཨ་ནི་ད་རིས་འདི་གིས་དེ་ལས་འདི་ཨ་ནེམ་ཅིག་ར་ལང་ར་ལང་འོང་ཟེར། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཁྱོད་ཀྱི་ནང་ལུ་ལྟོཝ་བཀྱེས་ནི་དང་ཁ་སྐོམ་ནི་ཨ་ནི་འདི་ཚུ་ག་ནི་མི་འབྱུང་ཟེར། ད་ཨ་ནི་འདི་ནང་ལུ་ང་བྱིན་གྱིས་བརླབས་བཞག་བཞགཔ་ཨིན་ཟེར། ལྷ་ཡི་བདུད་རྩི་བཟུམ་སྦེ་ཡོད་ཟེར། ད་ཨ་ནི་ག་དེ་སྦེ་ཨིན་རུང་ར་དེ་གིས་ཁྱོད་ཨ་ཙི་རེ་མ་ཟ་རུང་ར་དེ་གི་བྱིན་རླབས་ཀྱིས་སྦེ་ཁྱོད་ལུ་ལྟོཝ་བཀྱེས་ནི་དང་ཁ་སྐོམ་ནི་གི་སྣང་བ་ཡང་མི་འབྱུང་། གཙོ་བོ་ཁྱོད་ཀྱིས་སྙིང་རུས་བསྐྱེད་དགོ་ཟེར། ཁྱོད་ཀྱིས་གནམ་མེད་ས་མེད་དཀའ་ཐུབ་བཏང་དགོ་ཟེར། ད་ཨ་ནི་སྦེ་གསུངས་སྨ་རེ་ཟེར། ཏེ་དོ་རུང་དེ་ལས་འདི་སློབ་དཔོན་ཀླུ་སྒྲུབ་ཀྱིས་ཏེ་ཨ་ནི་སྦེ་གསུངས་བཞག་མི་གི་གུ་འདི་ཏེ་ལྷག་སྦེ་ཏེ་སློབ་དཔོན་འདི་མཇལ་མ་ཚུགས་པས། ཏེ་དོ་རུང་ཁོ་གིས་ཨ་ནི་འདི་དེ་ལས་འདི་འཐུ་འབག་སྦེ་འབད་ཞིནམ་ཏེ་མནོ་བསམ་བཏང་སྦེ་ཏེ་འདི་དོ་རུང་ཏེ་སོང་ཡི་ཟེར་ཨིན་མས་ལགས། ད་ཨ་ནི་སྦེ་འགྱོཝ་ད་ལུ་དེ་ལས་འདི་རོ་འདི་ཚུ་ཏེ་ཨ་ནི་ལོག་འགྱོ་བའི་ངང་ལས་འདི་རོ་འདི་ཚུ་གནམ་མེད་ས་མེད་ཧིང་གི་འོག་ཧེ་མ་བ་མངམ་སྦེ་ཡར་སོང་ལོ་ཟེར་ཨིན་པས་ལགས། རོ་གནམ་མེད་ས་མེད་རོ་ཕྱེ་སྟེ་དེ་ལས་རོ་འདི་ཚུ་གིས་ས་ཕྱོགས་ཧེ་མ་བ་འདྲོག་སྦེ་སྟོནམ་མས་ཟེར་ཨིན་པས་ལགས། ད་ཨ་ནི་ལུ་རོ་ཡར་ལུ་གིས་ཧ་ལ་ད་ཧ་ལ་ཟེར་མགུ་ཏོ་ཡར་འཐུ་ཁོ་གིས་འོང་ས་ས་འོང་ས་ས་སྦེ་འོང་ཟེར་མས། རོ་ཡར་ལུ་གིས་ཏེ་ཧུ་ལུ་དང་ཧུ་ལུ་ཟེར་འབད་ཞིནམ་ཏེ་ལགཔ་ཁོ་གི་གཟུགས་ཁར་རེག་ས་ས་རེག་ས་ལགཔ་བརྐྱང་ཨ་ནི་སྦེ་འོངམ་མས་ཟེར་ཨིན་མས་ལགས། དེ་ལས་ཏེ་རོ་འདི་ཚུ་གིས་ད་ཨ་ནི་ང་ལེན་ང་ལེན་ཟེར་ཨ་ནི་སླབ་ད་ལུ་དེ་ལས་ཁོ་གིས་སློབ་དཔོན་ཀླུ་སྒྲུབ་སེམས་ཁར་དྲན་སྦེ་འབད་ཞིནམ་ཏེ་ད་གིས་རོ་འདི་ཚུ་ཧ་ལ་དང་ཧུ་ལུ་ཟེར་ན་མི་རོ་ང་ལེན་ང་ལེན་ཟེར་ན་མི་འདི་ཚུ་དེ་ལས་ཏེ་ཕྱི་ས་སྦེ་ཏེ་ད་གིས་བཏུམ་མགུ་ཏོ་ཡར་འཐུ་མི་ཚུགས། མགུ་ཏོ་ར་མགུ་ཏོ་ཡར་འཐུ་མ་ཚུགས་འགྱོ། ལགཔ་བརྐྱང་མི་ཚུགས། ལགཔ་རྒྱུན་དེ་ར་ཏེ་ད་ལུ་ཏེ་ལགཔ་བརྐྱང་མ་ཚུགས་འགྱོ་སྦེ། ཏེ་ཨ་ནི་འགྱོ་བའི་ངང་ལས་འབད་བ་ཅིན་ཨ་རྟག་གི་ཏེ་ཨ་ནི་རོ་དངོས་གྲུབ་ཅན་འདི་གིས་ཏེ་ཁོང་འོང་ས་མཐོངམ་ད་ལུ་ང་མ་ལེན་ང་མ་ལེན་ཟེར་སླབ་སྟེ་གིས་སྦེ་རྒྱབ་བཤུད་རྐྱབ་ཅི་རྐྱབ་ཅི་སྦེ་ཏེ་ཤིང་ཁར་འཛེགས་འགྱོ་སྟེ་འདྲོག་པས་ཟེར་མས། དེ་ཚེ་སྦེ་ངང་ལས་ཏེ་ད་ཨ་ནི་སྦེ་ངང་ལས་ཏེ་རོ་འདི་གིས་ཏེ་ཁོ་གིས་ཏེ་རྒྱུས་འོང་མས་ཟེར་མས། དེ་ག་ལས་རོ་དངོས་གྲུབ་ཅན་འདི་གིས་དེ་ལས་ཡར་མར་འབད་ཞིནམ་ཧ་ལ་དང་ཧ་ཧ་དང་ཧ་ཧ་ཟེར་ང་བཅས་འབད་ན་མི་སེམས་པ་འདྲོག་སི་སི་སྦེ་སྟོན་མི་ལོ་ཟེར་མས། ཧ་ལ་དང་ཧ་ལ་ཟེར་ཁ་བརྐྱང་། མཆེཝ་གཙིགས། དེ་ལས་ཏེ་མིག་ཏོ་འདི་ཚུ་མ་ལོག་མ་ལོག་སྦེ་འདྲོག་སི་སི་སྦེ་ཏེ་སྟོན་ས་ཅི་རུང་ར་ཟ་ཟ་ཟ་ད་ད་ར་ཐུག་པ་ཟ་ཟ་ཨ་ནི་བཟུམ་སྦེ་མིག་ཏོ་མ་འདྲོག་མཆེཝ་གཙིགས་ཏེ་ནི་ཡོད་པ་རུང་སྐད་མ་འདྲོག་སྟོན་ནི་ཡོད་ས་ཅི་རུང་ར་ཏེ་ག་དེ་སྦེ་འབད་ས་ཅི་རུང་ཁོ་སེམས་གནད་དུ་ཕབ་སྟེ་གི་སྦེ་སློབ་དཔོན་ཀླུ་སྒྲུབ་ཀྱི་གདམས་ངག་འདི་ཚུ་སེམས་ཁར་དྲན་ཞིནམ་ལས་ཁོ་རྩ་དང་སྤུ་ལས་ར་ཏེ་མ་འདྲོག་པར་ཏེ་འདྲོག་པའི་གི་སྣང་བ་ཟེར་མི་འདི་ཆུང་ཀུ་ཅིག་ར་མ་བྱུང་ཟེར་ཨིན་པས་ལགས། ད་ཨ་ནི་འབད་ནི་འདི་གིས་དེ་ལས་ཁོ་ལུ་ཏེ་གནོད་པ་ག་ནི་ཡང་བཀལ་མ་ཚུགས། དེ་འབད་ཨིན་རུང་ད་ཨ་ནི་ལས་དེ་ལས་ཏེ་ཁོ་གིས་དེ་ལས་ཏེ་དོ་རུང་ལུ་དེ་གི་སྦེ་དུར་ཁྲོད་ཁར་ལྷོད་སོ་ནུག་ལགས། ད་ཨ་ནི་གིས་དེ་ལས་ཏེ་ལེའུ་བདུན་པ་འདི་རྫོགསཔ་ཨིན་པས། ད་ཨ་ནི་ཡན་ཆད་ཀྱི་སྲུང་འདི་ཚུ་ག་ར་ཏེ་རྒྱལཔོ་དང་འདི་སྲུང་མེད་པ་ལགས། ཏེ་རྒྱལཔོ་འདི་ཚུ་གིས་སྲུང་བཏང་ཞིནམ་ལས་ཏེ་མཐའ་མཇུག་མཐའ་མཇུག་ག་ར་རྒྱལ་སྲིད་ཟིན། དེ་ལས་རྒྱལ་སྲིད་ཆོས་བཞིན་དུ་སྐྱོང་ནི་གི་སྲུང་ཙང་ཙང་ཨིན་ཟེར་ཨིན་པས་ལགས། ད་ཨ་ནི་ལེའུ་བདུན་པ་མན་ཆད་སྦེ་ང་ལས་ཏེ་སྲུང་གི་ཨ་ཙི་ཅིག་རྣམ་འགྱུར་འདི་ལེའུ་བརྒྱད་པ་ལས་འགོ་བཙུགས་སྦེ་ང་ལས་མ་འདྲཝ་ཅིག་སོང་ནི་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་གི་ཏེ་སྲུང་འདི་གི་བརྗོད་དོན་འདི་ག་ཅི་སྟོནམ་སྨོ་ཟེར་བ་ཅིན་ལེའུ་འདི་གི་ཤོབ་འདི་རྐྱབ་མི་ཉན་ཟེར་མི་འདི་ར་སྟོན་ནི་མས། ནམ་ར་འབད་ཟེར་ཅི་རུང་བློ་འདི་དྲང་པོ་སླབ་དགོ་ཟེར་ང་བཅས་ར་སླབ་ནི་འདུག་པ་སྨོ་ལགས། ཤོབ་རྐྱབ་སྟེ་གི་སྦེ་ཕར་ལུ་མི་འདི་དགའ་བཅུག་མི་འདི་འོ་འདི་ཕྲང་སླབ་སྟེ་གི་སྦེ་ཕར་ལུ་མི་འདི་ངུ་བཅུག་དྲག་ཟེར། ད་ཨ་ནི་ཕྲང་སླབ་ཕར་ལུ་མི་འདི་ངུ་བཅུག་པ་ཅིན་ཏེ་བདེན་པའི་གཏམ་འབད་ནི་འདི་གིས་དེ་ནང་ར་ལོག་སྟེ་གི་སྦེ་ལེགས་ཤོམ་སྦེ་ར་འགྱོ་འོང་ཟེར། ཏེ་ཤོབ་རྐྱབ་སྟེ་གི་མི་ཕར་ལུ་མི་འདི་དགའ་བཅུག་གེ་ཟེར་མནོ་བསམ་བཏང་བལྟ་བ་ཅིན་ཕར་ལུ་མི་འདི་མགུ་སྐོར་རྫུན་འབད་ནི་འདི་གིས་ལོག་རང་ལུ་གནོད། ཏེ་ཕར་ལུ་མི་འདི་ལུ་གནོད་པ་ར་འོང་མི་ཨིན་ཟེར་ཨིན་པས་ལགས། ད་ཨ་ནི་བཟུམ་སྦེ་ད་དེ་ཡང་མ་ཚད་རང་གི་གོང་མ་གིས་རང་གི་ཕ་མ་གིས་རང་གི་གཉེན་གྲོགས་ག་ཅི་ར་ཨིན་ཟེར་ཅི་རུང་ར་རང་གི་ཆ་རོགས་ཀྱིས་རང་ལུ་བློ་གཏད་དེ་གི་སྦེ་ཧིང་གཏད་དེ་འབདཝ་ད་རང་གིས་ཁོང་མེན་ས་བཀལ་ནི་མེནམ་ཅིག་བུ་རིག་པའི་ཁྱེའུ་ཆུང་གིས་ཁོ་རའི་གི་རྒྱལཔོ་འདི་གིས་ཁོ་རང་གི་བློ་གཏད་དོ་བཟུམ་སྦེ་ར་ཁོ་གིས་ཤོབ་མ་རྐྱབ་ད་ལུ་ཏེ་རྒྱལཔོ་དང་ཁོ་བསྡོམས་ཏེ་གི་སྦེ་རྒྱལ་སྲིད་འདི་ཚུར་ཐོབ་ཤུལ་ལུ་ཨ་ནི་བཟུམ་སྦེ་ཏེ་རང་གི་ཕམ་རང་གི་ག་ཅི་ཨིན་ཟེར་ཅི་རུང་བླམ་སློབ་དཔོན་རང་གི་གོངམ་ཆ་རོགས་ཨ་ནི་འདི་ཚུ་གིས་རང་ལུ་བློ་གཏད་དོ་ལུ་རང་གིས་ཁོང་ལུ་མགུ་སྐོར་རྐྱབ་ནི་མི་འོང་ཟེར། དེ་ལས་གཅིག་གི་ཁ་ཐུག་ལས་ཉིནམ་གཅིག་དང་གཉིས་ཞག་གཅིག་དང་གཉིས་ཀྱི་མནོ་བསམ་བཏང་སྟེ་གི་སྦེ་རང་གི་རྒྱུ་ཆ་ག་ནི་མེད་པའི་གི་མི་ལུ་རང་གིས་ཧིང་སྟོན་པ་ཅིན་ད་ཨ་ནི་ཆམ་ཚིག་ཧིང་གཏམ་མ་ཤེས་རྒྱ་ཚིག་ཁ་ལས་མི་འགྱོ་ཟེར་མི་འདི་གིས་ཏེ་གདོང་ཁར་ལྷོད་འོང་ཟེར། བུ་རིག་པའི་ཁྱེའུ་ཆུང་གིས་དེ་ལས་བརྟག་ཞིབ་ག་ནི་མ་བྱས་པར་ད་ཨ་ནི་གི་བུམོ་འདི་གི་ངོ་རིས་འདི་ལུ་བལྟ། བུམོ་འདི་གི་ཕྱི་གི་སྤྱོད་ལམ་ལུ་བལྟ་ཞིནམ་ལས་ཏེ་ཁོ་གིས་དེ་ལས་སྙིང་རྗེ་བདེ་བ་འདི་ཤོརཝ་ད་ལུ་མཐའ་མཇུག་ལུ་ཁོ་གིས་དེ་ལས་ཨ་ནི་སྦེ་དེ་ལས་ཏེ་རྒྱལ་པོའི་གི་ཆིབས་དང་བསད་དགོ་མི་གི་ད་ཨ་ནི་ནི་སྦེ་གདོང་ཁར་ལྷོད་ནུག། ད་ཨ་ནི་འབད་ནི་འདི་གིས་ད་ཨ་ནི་འདི་ཚུ་བརྟག་ཞིབ་ཅིག་དགོ་ཟེར་ལགས། མི་ཚེ་གཅིག་གི་གཉེན་གྲོགས་ཟེར་སླབ་རུང་བཏུབ་པས། རང་གིས་ག་ཅི་ར་འབད་ཟེར་ཅི་རུང་བརྟག་ཞིབ་ཅིག་ཞིནམ་ལས་འབད་དགོ་ཟེར་མི་གི་ཏེ་དེམ་ཅིག་སྟོནམ་ཨིན་ཟེར་ཨིན་པས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རོ་དངོས་གྲུབ་ཅན་གྱི་སྲུང་གཏམ་རྒྱུད་དེ་ལེའུ་བརྒྱད་པ་འདི་ཨིན་མས་སྨོ་ལགས། ད་དེ་ལས་ཏེ་ད་ཁ་ཙ་ཡར་ལས་ཞུ་དོ་བཟུམ་སྦེ་ཏེ་རྒྱལ་པོ་བདེ་སྤྱོད་བཟང་པོ་འདི་གིས་ཏེ་དུར་ཁྲོད་ཁ་ལུ་ཏེ་ལོག་སོང་སྟེ་གི་སྦེ་ཏེ་རོ་ཧ་ལ་ཧ་ལ་དང་ཧུ་ལུ་དང་ཧུ་ལུ་ཟེར་རོ་ང་ལེན་ང་ལེན་ཟེར་སླབ་མི་འདི་ཚུ་ཏེ་ད་གི་བཏུང་། དེ་ལས་ཏེ་སྦེ་ཏེ་ཡར་ལུ་ཏོག་ཙི་གི་བཏུང་ཡར་ལུ་ཏེ་ད་གི་བཏུང་སྟེ་གི་སྦེ་ཏེ་དེ་ལས་ཏེ་རོ་དངོས་གྲུབ་ཅན་འདི་གིས་ཏེ་སོང་ཡི་ཟེར་ཨིན་པས་ལགས། ཁོ་ཡང་ཏེ་དགོངསམ་ཁྲེལ་སུ་ཅིག་སྦེ་ཏེ་རྒྱལ་པོ་བདེ་སྤྱོད་བཟང་པོ་འདི་ཙིགཔ་ཟ་སུ་ཅིག་སྦེ་དེ་ལས་ཏེ་གྱི་ཅུང་འདི་ཏེ་ཨ་རྟག་འབད་བ་ཅིན་ཏེ་གྱི་ཅུང་འདི་མར་ལས་འོངམ་ད་ལུ་བཏོན་ནི་མིན་འདུག་མས། རོ་འདི་གིས་ཤིང་འདི་ཁར་འཛེགས་ཏེ་སྦེ་ཏེ་ཤིང་འདི་མར་མ་བབས་པ་ཅིན་ཤིང་འདི་ཁ་ལས་མར་མ་བབས་པ་ཅིན་ཏེ་རྐྱངམ་ཅིག་ཏེ་གྱི་ཅུང་འདི་བཏོན་ཞིནམ་ལས་ཏེ་ཤིང་འདི་བརྡབ་ནི་གི་རྩིས་རྐྱབ་དོ་མས། ཏེ་དེ་ཚེ་འདི་ཁོ་ཡང་ཙིགཔ་ཟ་ཡི་ཟེར་སྦེ་འབད་ཞིནམ་ཏེ་ཏེ་མར་ལས་ར་འོངམ་ལས་ཏེ་རལ་གྲི་འདི་ཤུགས་ཀྱིས་ནང་ལུ་ཤུགས་སྦེ་བཏོན་སྦེ་འབད་ཞིནམ་ཏེ་ད་ཁོ་གིས་ཏེ་སླབ་ཅི་ཟེར་མས་ལགས། རོ་འདི་གི་སྦོ་ལོགས་ཁར་འགྱོ་སྦེ་ཏེ་རོ་འདི་གིས་ཏེ་ཁ་ཙ་ཡར་ལས་ཞུ་བ་སྨོ་ལགས། ད་ཨ་རྟག་དང་མ་འདྲཝ་སྦེ་ཏེ་རོ་འདི་གིས་ཁོ་ལུ་རྒོལ་ཏེ་གི་སྦེ་ལགས། ཏེ་ཁ་ལས་མཆེཝ་བཙིར་ནི་ཡོདཔ་ལུ་མིག་ཏོ་འདྲོག་སི་སི་སྦེ་བལྟ་ནི་ཡོདཔ་ལུ་དེ་ལས་ཏེ་ཁ་ལས་ཏེ་གཏམ་ཡང་ཧ་ལ་དང་ཧུ་ལུ་ཟེར་འདྲོག་སི་སི་སྦེ་ད་ཨ་ནི་སྦེ་སླབ་ད་ལུ་ཏེ་ཁོ་གིས་རྩ་ལས་མ་འདྲོག་པར་འབད་ཞིནམ་ཏེ་དེ་ལས་ཏེ་ཡར་ཤིང་འདི་གི་སྦོ་ལོགས་ཁར་འགྱོ་སྦེ་རོ་འདི་གི་སྦོ་ལོགས་ཁར་འགྱོ་སྦེ་ཞིནམ་ཏེ་དེ་སྦེ་སླབ་ཅི་ཟེར་ཨིན་མས་ལགས། བླ་མ་ཀླུ་སྒྲུབ་སྙིང་པོ་ཡིན་ཟེར། ངེ་གི་བླམ་འདི་སློབ་དཔོན་ཀླུ་སྒྲུབ་ཨིན་ཟེར། ཐུགས་དམ་ཏིང་འཛིན་མེ་ལྟར་བཟང་ཟེར། ངེའི་སློབ་དཔོན་གྱི་ངེ་གི་བླམ་ངེ་གི་སློབ་དཔོན་གྱི་ཐུགས་དམ་འདི་གནམ་མེད་ས་མེད་ཐུགས་དམ་གོང་ནས་གོང་འཕེལ་སྦེ་ར་བཞུགས་ཡོད། ཏེ་ང་ར་རྒྱལ་པོ་བདེ་སྤྱོད་བཟང་པོ་ཨིན་ཟེར། ང་ར་ལུ་སྡུག་བསྔལ་སྟབས་མ་བདེཝ་དཀའ་ངལ་ ག་དེ་སྦེ་ཐོན་ཟེར་ཅི་རུང་ར་ང་ལུ་ཁྱད་ག་ནི་མེད། ང་གནམ་མེད་ས་མེད་སྙིང་རུས་ཅན་མི་གནམ་མེད་ས་མེད་དེ་ལས་འདི་ལྕོགས་གྲུབ་ཅན་ཟེར་སླབ་རུང་བཏུབ་པས། མི་གནམ་མེད་ས་མེད་སྙིང་རུས་ཅན་སྡུག་བསྔལ་གནམ་མེད་ས་མེད་བཟོད་ཚུགས་པའི་མི་ཅིག་ཨིན་ཟེར། དྲ་བ་ལྕགས་ཀྱི་མྱུ་གུ་ཨིན་ཟེར་མས། དྲ་ཐག་པ་དང་བཟང་པོ་དང་ཟེར་ངེ་གི་ཕད་ཅུང་འདི་ལྕགས་ཀྱི་ཐགཔ་ཨིན་ཟེར་སླབ་མས། ག་དེམ་ཅིག་ར་བརྟན་པས། ཡུན་རིངམོ་ལོ་ཡར་སོང་རུང་ར་ཐགཔ་ཆད་འགྱོ་ནི་མེད། ད་ལྟོ་ཡང་ངེ་གི་ཕད་ཅུང་འདི་ལོ་ཆ་ར་ག་དེམ་ཅིག་ག་དེ་སྦེ་འབད་རུང་འབད་ད་ལྟོ་ཡང་ངེ་གི་དེ་ལས་ཕད་ཅུང་གི་ཐགཔ་འདི་ཚུ་ལྕགས་ཐག་བཟུམ་སྦེ་ར་སྒྲིང་སྒྲི་སྦེ་ར་ཡོད་ཟེར། སྟོང་པ་སེང་གེ་སྨུག་པོ་ཡིན། བརྡུང་པའི་གད་རྒྱངས་འོང་མེད་ཟེར། ངེ་གི་ལག་པར་བཤེད་མི་གི་ཏེ་ཐག་འདི་ཁྱོད་བརྡུང་མི་གི་ཏེ་ཐག་འདི་ཙན་དན་སྤངམ་ལས་གྲུབ་པའི་ཤིང་ག་དེམ་ཅིག་བརྡུང་རུང་ར་ཁཝ་འདི་ཆག་འགྱོ་ནི་དང་འགག་འགྱོ་ནི་ཚུ་མེད་ཟེར། ཏེ་ཞགས་པ་འདི་འཕྲུལ་གྱི་ཨ་ལོང་བཟུམ་སྦེ་ཨིན་ཟེར་མས། ག་དེམ་ཅིག་བསྡམ་ག་དེམ་ཅིག་ཟེར་ཅི་རུང་ར་ཏེ་ཐགཔ་འདི་ཆད་འགྱོ་ནི་ཚུ་མེད་ཟེར། ངེ་གི་ལག་པར་ཡོད་མི་གི་གྱི་ཅུང་འདི་ཏེ་ང་འདི་ལོ་རྒྱུས་སླབ་མི་དགོ། རྡོ་ཡང་སྦུག་ལས་བཀག་ཚུགས་པའི་གི་གྱི་ཅུང་ཨིན་ཟེར། ད་ལྟོ་ཡང་གྱི་ཅུང་གི་སྣོད་འདི་ཚུ་རྣོ་ངར་འདི་ཚུ་དེ་ལས་འདི་ག་ནི་ཡང་སྐྱོན་མེད་པར་དེ་སྦེ་ར་ཡོད་ཟེར། ད་ངེ་གི་རྒྱགས་སྐལ་འདི་ས་ཡི་ས་ཡི་ར་རྫོགས་ནི་མེད་པའི་མི་ད་ཧེ་མ་གི་རྫོགས་ནི་མེད་ཟེར་སླབ་སོང་པ་ཅིན་ད་འདི་ད་རེས་ཧེ་མ་བ་མངམ་སྦེ་འབག་ནི་ཡོད་ཟེར། ང་ལུ་དཀའ་ངལ་ག་ནི་མིན་འདུག། དེ་ལོག་སྦེ་ར་དགོ་ཟེར་ཟེར་ཅི་རུང་ར་ད་རོ་ཁྱོད་མར་འབབ་ནི་སྨོ། ང་གིས་ཤིང་འདི་བརྡབ་ནི་སྨོ་ཟེར་སླབ་ད་ལུ་དེ་ལས་འདི་རོ་འདི་གིས་དེ་ལས་འདི་ཧིང་གིས་ར་ཁོ་ལུ་ཁམས་བཙོང་སྟེ་གི་སྦེ་འབད་ཞིནམ་ས་ལས་མར་འབབ་མི་བཏུབ་པས་ཟེར་མས། ཨ་ད་འབདན་འདི་ཁོ་ཨ་ནི་སྦེ་སླབ་པའི་སྒང་ལས་ཏེ་རོ་འདི་གིས་མར་འབབ་མི་སྨོ་ཤིག་ལགས། ད་ཨ་ནི་ང་བཅས་ར་འབད་རུང་ཏེ་ཚ་ཁ་མ་ཚུད་པ་ཅིན་ཚར་གཅིག་ཚ་ཁ་མ་ཚུད། ཚར་གཉིས་ཞལ་ཐག་བཅང་། ཚར་གསུམ་ཡང་ཏིག་ཏིག་སྦེ་འབད་ནི་མེད་པའི་སྒང་ལས་རོགས་ཀྱིས་རང་ལུ་ཆ་མ་བཞག། རང་ཡང་རང་ཡང་བཏང་སྟེ་ཡིད་ཆེས་སྦེ་འབད་མི་ཡང་ཨིན་པས། ཏེ་རོ་འདི་གིས་ཁོ་གིས་དེ་ཚུ་མིན་འདུག་ཟེར། མནོ་བསམ་བཏང་ཁོ་གིས་ཕོཝ་མཐོང་དོ་བཟུམ་སྦེ་ཚར་བདུན་འགྱོ་མི་སྨོ་ཤིག་ལགས། ཨ་ནི་འབད་ནི་འདི་གིས་ཏེ་རོ་འདི་གིས་ས་ར་སྦུག་ལས་ར་མར་འབབ་མ་བཏུབ་ཟེར་མས། ཤིང་གི་ཁ་ལས་ཡར་ལས་མར་གནམ་མེད་ས་མེད་ཆེཝ་ཅིག་བཏོན་འོང་ཟེར་ཟེར་སྦེ་བཏོན་སྡོད་མ་བཏུབ་ཅིག་ལགས། དེ་ལས་ཁོ་ཡང་ཙིགཔ་ཟ་སྟེ་གི་སྦེ་ཞིནམ་ཏེ་གྱི་ཅུང་འདི་བཏོན་ཞིནམ་ཏེ་ཤིང་འདི་ཁ་ལུ་ཏེ་ཏག་ཏག་ཟེར་རྐྱབ་སྟེ་གི་སྦེ་ཤིང་འདི་བཏོག་སྟེ་གི་སྦེ་ཤིང་འདི་གི་སུམ་ཆ་ཅིག་དེ་ཅིག་ཕར་བཏོག་ད་ཡི་ཟེར་ཨིན་པས་ལགས། ད་ཨ་ནེམ་ཅིག་དེ་ཅིག་བཏོག་སོང་ད་དེ་ལས་མི་དེ་རོ་འདི་གིས་ཏེ་ཤིང་མ་བརྡབ་ཤིང་མ་བརྡབ་ཟེར་སླབ་སྦེ་འབད་ཞིནམ་ཡར་ལས་མར་ཡར་ལས་མར་ད་ས་ཁར་ད་སྡིག་ཟེར་མར་དེ་ལས་འདི་མཆོང་ཐོན་ཡི་ཟེར་ཨིན་པས་ལགས། དེ་ལས་འདི་ཁོ་གིས་ཏེ་ཨ་ད་མ་འདྲཝ་ཅིག་སྦེ་དེ་ལས་འདི་དེ་ལས་རོ་འདི་གིས་ཏེ་གྱི་ཅུང་འདི་གིས་སྦེ་འབད་ཞིནམ་ཏེ་མར་ཤ་ཚུ་ཁ་ར་ཏེ་ང་བཅས་པ་ནུས་གསུམ་སྦེ་ཏེ་ཕར་རྩ་ལས་ར་ཏེ་ཐ་མ་བདེ་ཟེར་སླབ་དོ་བཟུམ་སྦེ་ཤ་ཚུ་ཏེ་གནམ་མེད་ས་མེད་ཨ་རྟག་པ་ཅིག་ཏེ་ཐ་མི་འདུག་བཞག་མི་དེ་ཅིག་ཁྱོད་ཀྱིས་ར་ཏེ་ས་སྦེ་ཏེ་འབད། ལས་འདི་ཏེ་ཐ་འདི་གིས་ཏེ་ཕྱི་ཚུ་ལས་མར་རྐང་མའི་རྟིང་པ་ཚུན་ཚོད་ནང་ཁུ་ལུ་ཏེ་ས་སྦེ་བཏུམ། དེ་ལས་དེ་གི་ནང་དུ་གཉིས་ལས་ང་བཅས་ར་བཟོ་བ་ཅིན་དེ་ལས་འདི་ཤ་གི་དེ་ལས་འདི་ཚིལ་ལྷུག་ཁ་ཁ་ཆེ་ས་ཆེ་ས་ཡོད་མི་ཚུ་ག་ལས་མར་དེ་ལས་འདི་གྱི་ཅུང་གིས་ཕར་ཁྲལ་ཁྲོམ་རྐྱབ་སྟེ་ཏེ་ཁོ་རྩ་ལས་ལོག་མ་ཐལ་བའི་བཟོ་སྦེ། ད་ཨ་ནི་སྦེ་ཏེ་ཕད་ཅུང་འདི་གི་ནང་ན་བཙུགས། དེ་ལས་འདི་ཐགཔ་འདི་གིས་བསྡམས་སྦེ་འབད་ཞིནམ་ཏེ་རྒྱབ་པ་སྦེ་འདི་ལུ་གོམ་ཏེ་བཅུ་ཐམ་དེ་ཅིག་ལངམ་ད་འབད་བ་ཅིན་དོ་རུང་རོ་འདི་གིས་སླབ་ཨིན་ཟེར་མས། རྒྱལ་པོ་རྒྱལ་པོ་ཟེར་སླབ་ད་ལུ་ཁོ་ག་ནི་སླབ་མ་བཏུབ་ཟེར་ཨིན་མས། ཨ་ནི་སླབ་ད་ལུ་ཏེ་རོ་འདི་གིས་སླབ་ཨིན་ཟེར་མས། ཨའོ་ང་ཚེ་ཧེ་མ་ལས་ག་ཅི་བཟུམ་ཅིག་བསགས་ཏེ་གི་སྦེ་ལས་ངན་པ་ག་ཅི་བཟུམ་ཅིག་བསགས་ཏེ་གི་སྦེ་ད་རེས་མི་ཚེ་འདི་ནང་ལུ་མི་ཁྱོད་བཟུམ་ཅིག་དང་ཕྱད་ཕྱདཔ་ཨིན་ན་སྨོ་ཟེར། རྒྱལཔོ་ཁྱོད་རྒྱལ་པོ་རྒྱལ་པོའི་སྲས་ཁྱོད་བཟུམ་ཅིག་དང་ཕྱད་ཕྱདཔ་ཨིན་ན་སྨོ་ཟེར། དེ་འདི་ཁྱོད་ག་དེ་སྦེ་འབད་རུང་སུན་ནི་མེད་པའི་མི་ཅིག་མི་གནམ་མེད་ས་མེད་དྲག་ཏུ་ཅིག་ཨིན་པས་ཟེར། ཏེ་ནཱ་ལས་ཕར་ག་དེ་སྦེ་སླབ་རུང་ཁྱོད་ཀྱི་ཁ་ལས་གཏམ་ཚིག་དེ་ཅིག་ར་ཐོན་མ་བཏུབ་པའི་མི་ཁོང་ནག་མི་གནམ་མེད་ས་མེད་ཐབས་སྡུག་སུ་གི་མི་ཅིག་ཨིན་པས་ཟེར། ལས་ཟེར་ཟེར་བའི་གི་མི་ཁྱོད་དང་ཕྱད་དེ་གི་སྦེ་ང་ཡང་ལས་ར་མ་བཏབ་མས་ཟེར། ད་ག་དེ་སྦེ་ཨིན་རུང་ཁྱོད་ཁ་ལས་གཏམ་ཚིག་དེ་ཅིག་སླབ་མི་བཏུབ་པས། ཏེ་ང་གིས་དོ་རུང་ཅིག་སླབ་གེ། ཁྱོད་ར་སེམས་ཁར་ལེགས་ཤོམ་སྦེ་བཞག་སྨ་རེ་ཟེར། ང་གིས་ད་རེས་ཚུན་ཚོད་ཀྱི་ནང་འཁོད་ལས་དེ་ལས་གསུང་མ་འདྲཝ་དེ་ལས་ཐུང་ཀུ་ཐུང་ཀུ་སྦེ་ཏེ་ཁག་བདུན་དེ་ཅིག་ཏེ་བཏང་ཡི་ཟེར། ད་ད་རེས་ལས་འགོ་བཙུགས་སྦེ་ང་ལས་འབདན་ཏེ་ཧེ་མ་བཏང་མི་གི་གསུང་ཁག་བདུན་དེ་འོ་འདི་དེ་ལས་ཏེ་ཧེམ་དེ་ལས་གསུང་མ་འདྲཝ་ཏེ་ང་གིས་བཏང་ནི་ཨིན་ཟེར། ད་ཧེ་མ་འདི་ཚུ་དང་མི་འདྲ། ཁྱོད་ར་ཚར་གཅིག་ལེགས་ཤོམ་སྦེ་ཉན་སྨ་རེ་ཟེར་སླབ་སྦེ་འབད་ཞིནམ་དོ་རུང་རོ་འདི་གིས་ཏེ་གསུང་ཅིག་བཏང་ནི་འགོ་བཙུགས་ད་ཡི་ཟེར་ཨིན་མས་ལགས། ད་དེ་ག་དེ་སྨོ་ཟེར་བ་ཅིན་དེ་མ་པ་ཨིན་ནི་རྒྱལཔོ་དང་འབྲེལ་བའི་གསུང་ར་ཨིན་ཟེར་མས། ཧེ་མ་ཧེ་མ་དེ་ལས་ཏེ་ཡུལ་ཅིག་ནང་ལུ་ཏེ་རྒྱ་གར་ནང་གི་མས་ལགས་ག་ར། རྒྱ་གར་ཡུལ་དང་འབྲེལ་བའི་གསུང་། ད་ཨ་ནི་ནང་ལུ་དེ་ལས་ཏེ་རྒྱལཔོ་ཅིག་ཡོད་པས་ཟེར་ཨིན་མས་ལགས། ཏེ་ཨ་ནི་རྒྱལཔོ་འདི་ལུ་སྲས་གཉིས་འཁྲུངསམ་ད་ལུ་ཏེ་སྲས་སྦོམ་ཤོས་འདི་ཏེ་ཨ་ཙི་ཙི་རྩ་གི་ཚ་སུ་ཅིག་ཁ་དེ་ལས་ངག་འདི་ཏེ་བརྡབ་བརྡིབ་ཚ་སུ་ཅིག་ཡོད་པའི་ཨིན་ཟེར་ཨིན་མས་ལགས། ཏེ་སྲས་ཆུང་ཤོས་འདི་གནམ་མེད་ས་མེད་གསལ་དྲགས་གནམ་མེད་ས་མེད་སྤྱང་གྲུང་འཛོམས་པ་ཅིག་ཡོད་པའི་ཨིན་ཟེར་ཨིན་མས་ལགས། ད་ཨ་ནི་འབད་ནི་འདི་གིས་ཏེ་གཞན་དེ་བཞི་འདི་ཏེ་རྒྱལ་པོའི་གི་ཏེ་རྒྱལ་སྲིད་འདི་ཡབ་རྒྱལཔོ་འདི་གཤགསཔ་ད་ལུ་ཏེ་སྲས་སྦོམ་ཤོས་འདི་གིས་ཏེ་རྒྱལ་པོའི་གི་ཁྲི་འདི་ཁོ་གིས་གནོན་འོང་ཟེར་ཨིན་མས། ཏེ་ཨིན་རུང་ཨ་ནི་སྲས་སྦོམ་ཤོས་འདི་དེ་ལས་ཨ་ཙི་ཙི་དེ་ལས་ཏེ་ཁ་བརྡབ་བརྡིབ་ཚ་སུ་ཅིག་འབད་ནི་འདི་གིས་དེ་ལས་ཏེ་འབངས་མི་སེར་འདི་ཚུ་གིས་ཁོ་ལུ་གནམ་མེད་ས་མེད་ཡིད་ཆེས་ཅིག་མེད་ཡ། ཁོ་གིས་ང་བཅས་ཀྱི་རྒྱལཔོ་མི་ཆོག་པས་ཟེར་ཞིནམ་ཏེ་ཁོ་ལུ་ཞེན་དུ་ལྟ་སུ་ཅིག་སྦེ། དེ་ལས་བློན་པོ་འདི་ཚུ་དང་ཨ་ནི་ཚུ་གིས་སྦེ་འབད་ཞིནམ་ཏེ་ཡབ་རྒྱལཔོ་འདི་གཤགས་སོང་བའི་གི་ཤུལ་མ་ལུ་དེ་ལས་རྒྱལཔོ་འདི་གི་མཐའ་མ་སྦེ་དེ་ལས་ཏེ་རྒྱལ་པོའི་གི་ཁྲི་མངའ་གསོལ་འདི་སྲས་ཆུང་ཤོས་འདི་ཏེ་ཁྲི་མངའ་གསོལ་ད་ཡི། ཨ་ནི་སྲས་དེ་ལས་སྦོམ་ཤོས་འདི་ལུ་ཏེ་འབངས་མི་སེར་འདི་ཚུ་གིས་ཏེ་ཁོ་ཨ་ཙི་ཙི་ཁ་ཡང་བརྡབ་བརྡིབ་ཚ་སུ་ཅིག་སྦེ་ཁོ་ཨ་ཙི་ཙི་ཨ་ནི་རྩ་གི་གི་རྣམ་པ་ཅིག་ཡོད་དོ་མས་བཟོ་ལྟ་ཅིག། ད་ཨ་ནི་འབད་ནི་འདི་གིས་འབངས་མི་སེར་འདི་ཚུ་གིས་ཁོ་ལུ་གནམ་མེད་ས་མེད་གུས་ཞབས་འབད་མི་ཁོང་ལུ་གནམ་མེད་ས་མེད་མི་དགའ་ཟེར་ཨིན་པས་ལགས། ཏེ་ཨིན་རུང་ར་ད་ཨ་ནི་རྒྱལ་པོའི་གི་བློན་པོ་གི་གྲལ་ཁ་ལུ་བློན་པོ་རིག་པ་ཅན་ཟེར་མི་ཡང་བློན་པོ་རིག་པ་ཅན་ཟེར་སླབ་མས། ཏེ་བློན་པོ་འདི་གནམ་མེད་ས་མེད་གཞན་དང་མ་འདྲ་བའི་བློན་པོ་ཅིག་ཡོད་ཟེར་ཨིན་པས་ལགས། ད་ཨ་ནི་བློན་པོ་འདི་གིས་མནོ་བསམ་བཏང་སྦེ་བརྟག་ཞིབ་ཅིག་སྦེ་བལྟཝ་ད་ལུ་ད་ཨ་ནི་རྒྱལ་པོའི་སྲས་སྦོམ་ཤོས་འདི་ཞལ་འདི་ཨ་ཙི་ཙི་བརྡབ་བརྡིབ་ཙམ་ཅིག་ཡོདཔ་མ་གཏོགས་ཅིག་ལུ་ཏེ་ག་ཅི་གི་ཁ་ཐུག་ལས་བརྟག་ཞིབ་ཅིག་བལྟ་སུ་ཅིག་རུང་ར་ཏེ་རྒྱལཔོ་འདི་རུང་སྲས་སྦོམ་ཤོས་འདི་གནམ་མེད་ས་མེད་བསོད་ནམས་ཆེ་དྲགས་ཅིག་མི་གནམ་མེད་ས་མེད་རང་བཞིན་བཟང་དྲགས་ཅིག་ཨིནམ་ཅིག་ཏེ་ཨ་ནི་བློན་པོ་རིག་པ་ཅན་འདི་གིས་ཏེ་ཧ་གོ་ཡི་ཟེར་ཨིན་པས། ཏེ་ཨིན་རུང་ར་ཏེ་ཁོ་ཁོ་ར་ཅིག་ར་འབད་རུང་འབངས་མི་སེར་བློན་པོ་མང་ཤོས་ཀྱིས་ར་དེ་ལས་ཏེ་ཨ་ནི་ལུ་དགའ་ནི་འདི་གིས་ཏེ་ག་ར་གིས་དགའ་ནི་འདི་གིས་ཐུགས་ཁོ་འབད་ཐབས་ག་ནི་མེད་པས། ཏེ་དེ་སྦེ་ར་ལུས་ཅི་ཟེར་མས། ཏེ་ཨིན་རུང་ར་ད་རུང་བློན་པོ་རིག་པ་ཅན་འདི་གིས་ཏེ་རྒྱལ་པོའི་གི་སྲས་ཨ་ནི་སྦོམ་ཤོས་འདི་ལུ་ཏེ་གནམ་མེད་ས་མེད་ཕྱག་མ་བཏུབ་བཏུབ་སྦེ་ཏེ་ཞུ་བའི་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་གཉིས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་ས་གོ་ཡང་སོ་སོ་ནང་ཐོན། ཏེ་རྒྱལ་པོའི་གི་ཕོ་བྲང་ནང་མེན་པར་ཁོ་རའི་ས་གོ་ཡང་སོ་སོ་ཐོན། ཏེ་ཨ་ནི་སྦེ་དེ་ལས་ཏེ་དེ་ནང་ལུ་དེ་ལས་ཏེ་བློན་པོ་འདི་གིས་ཏེ་རུང་ཁོ་གིས་ཏེ་ཨ་ནི་རྒྱལ་པོའི་གི་སྲས་སྦོམ་ཤོས་ཞལ་ཨ་ཙི་ཙི་བརྡབ་བརྡིབ་ཡོད་མི་འདི་གིས་ཏེ་ཕྱག་མ་བཏུབ་བཏུབ་སྦེ་ཞུ་ལམ་སྟོན་འདི་ཚུ་ག་ར་ཁོ་གིས་འབད་འབད་སྡོདཔ་ད་ལུ་ད་ཨ་ནི་རྒྱལ་པོའི་གི་སྲས་འདི་གིས་ཏེ་བློན་པོ་འདི་ག་སླབ་མི་འདི་ཉན། བློན་པོ་འདི་གིས་ག་འབད་ཟེར་མཛད་ཟེར་སླབ་མི་འདི་ཏེ་ཨ་ནི་སྦེ་མཛད་སྦེ་ཏེ་ཁོང་གཉིས་ཨ་ནི་སྦེ་ཏེ་གཅིག་གཅིག་ལུ་གུས་བཀུར་ཏེ་ཨ་ནི་སྦེ་སྡོད་པའི་ཟེར་ཨིན་པས་ལགས། ཏེ་ཉིནམ་ཅིག་འབདཝ་ད་ལུ་ཏེ་དུས་ཚོད་ཡུན་རིངམོ་ཅིག་གི་རྒྱབ་ཁ་ལས་ཏེ་ཉིནམ་ཅིག་འབདཝ་ད་ལུ་ཏེ་བློན་པོ་རིག་པ་ཅན་འདི་གིས་ཏེ་རྒྱལ་པོའི་གི་སྲས་འདི་ལུ་ཏེ་ཞུ་ཡི་ཟེར་ཨིན་པས། ཡ་རྒྱལ་པོ་ཟེར། ད་རིས་ང་བཅས་ཀྱི་ལུ་མི་གི་དམག་ལུ་ལུ་མི་གི་ཕུ་དང་རྡོ་ཟེར་ཡོདཔ་སྨོ་ལགས། ཏེ་ལུ་ཡ་ནི་ཁོང་སྡོད་སའི་གི་ཏེ་གཡུས་འདི་གི་མར་ལུ་མི་གི་མར་མཇུག་ལུ་དེ་ལས་ཏེ་མཚོ་ཅིག་ཡོད་དོ་མས་ལགས། ཏེ་ཁོ་ཨ་ནི་གི་མཚོ་འདི་གི་ནང་ན་ལུ་ད་ད་རིས་རྒྱལཔོ་ཁྱོད་ར་རྐྱངམ་གཅིག་སྦེ་ཏེ་ཨ་ནི་ནང་ལུ་དེ་ལས་ཏེ་གཟིགས་སྐོར་བྱོན་སྨ་རེ་ཟེར། ད་ཨ་ནི་ནང་ལུ་ཏེ་གཞན་ཕྱག་ཞུ་མི་ག་ཡང་མ་འཁྱིད། ཏེ་ང་ཡང་མི་འགྱོ། ཏེ་རྒྱལཔོ་ཁྱོད་ར་རྐྱངམ་གཅིག་སྦེ་སྲས་ཁྱོད་ར་རྐྱངམ་གཅིག་སྦེ་ད་ཨ་ནཱ་བྱོན་སྨ་རེ་ཟེར་ཞུཝ་ད་ལུ་ཏེ་སྲས་འདི་གིས་ཏེ་བློན་པོ་འདི་གིས་ཨ་རྟག་ར་ཏེ་བློན་པོ་འདི་གི་ལམ་སྟོན་འདི་བློན་པོ་འདི་གིས་མཛད་ནི་འདི་གིས་ཏེ་བློན་པོ་འདི་གིས་ག་ཞུ་དོ་བཟུམ་སྦེ་ར་ཏེ་ཁོ་གིས་ཁོ་ར་རྐྱངམ་གཅིག་སྦེ་དེ་ལས་ཨ་ནི་ནང་བྱོནམ་ད་ལུ་དེ་ལས་ཏེ་ཉིནམ་ཕྱེད་ཡོལ་ཙམ་ཅིག་ཁར་འབད་བ་ཅིན་མཚོ་འདི་གནམ་མེད་ས་མེད་མཚོ་འདི་ཚར་གཅིག་ཏེ་རྦ་རླབས་འཁྲུགས་ཅི་ཟེར་ཨིན་པས་ལགས། མཚོ་འདི་ཏེ་མཚོ་འདི་གནམ་མེད་ས་མེད་རྦ་རླབས་འཁྲུགསཔ་ད་ལུ་ཏེ་ཁོ་ག་ཅི་ཨིན་ན་གུ་ཅི་ཨིན་ན་ཏེ་མ་ཤེས་པར་ཨ་ནི་སྦེ་སྡོད་སྡོདཔ་ཅིག་གི་བར་ན་གོ་ལས་འབད་བ་ཅིན་དེ་ལས་ཏེ་བུམོ་གནམ་མེད་ས་མེད་ངོ་རིས་འཇའ་རིསམོ་ཧིང་ཚ་ཁ་ཁ་ཅིག་ཏེ་ཁོ་གི་གདོང་ཁ་ལས་ཕར་མཐོང་དོ་ཟེར་ཨིན་པས་ལགས། དེ་ལས་ཏེ་མོ་རའི་གི་བཟོ་ལྟ་དང་ཕྱི་ངོ་རིས་གཟུགས་གཞི་འདི་ཚུ་གནམ་མེད་ས་མེད་འཇའ་རིསམོ་ཡིད་དུ་འོང་ཏོག་ཏོ་ཏེ་ཧིང་ཚ་ཁ་ཁ་ཅིག་འདུག་ཟེར་སླབ་སོང་བ་གིས་ཏེ་གཟུགས་ཁར་གྱོན་མི་གི་གོ་ལ་འདི་དེ་ལས་ཏེ་དར་ཨིན་པ་ལུ་ཆུ་དར། ད་ཨ་ནི་ཆུ་དར་ལྷོད་མི་གི་གོ་ལ་གནམ་མེད་ས་མེད་སྲབ་ཁྲོས་ཁྲོས་ཅིག་ཕྱི་ཁ་ལས་ཀྱི་ལྟཝ་ད་ལུ་ནང་ན་ཡང་མཐོང་ས་ས་སྦེ་ཨ་ནི་བཟུམ་གྱི་གོ་ལ་འགྲན་ཟླ་མེདཔ་ཅིག་གྱོན་སྦེ་དེ་ལས་ཏེ་ལགཔ་གཡོན་མི་གི་ཁ་ཐུག་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཞོ་དེ་ལས་ཨོམ་ཧོད་ཏེ་ཨ་ནི་ཧོད་ཅིག་ནང་ལུ་དེ་ལས་ཏེ་ཨོམ་ཅིག་འབེབས་པ། དེ་ལས་ལགཔ་གཡས་པ་ལུ་དེ་ལས་གསེར་གྱི་དེ་ལས་ཏེ་གཟར་ཅིག་ཏེ་བཤེད་སྦེ་འབད་ཞིནམ་དེ་ལས་ཨ་ནི་གླངམོ་ཆེ་ཅིག་ཁར་ཞོན་སྦེ་ཨིན་པས་ཟེར་ཨིན་པས་ལགས། ད་ཨ་ནི་གླངམོ་ཆེ་ཁར་ཞོན་སྦེ་འབད་ཞིནམ་ད་ཨ་ནི་མཚོ་འདི་ནང་ལུ་དེ་ལས་ཏེ་ཨོ་ཕི་དྲངམ་ཨིན་མས་ཟེར་ཨིན་མས་ལགས། མོ་གི་ཨོ་ཕི་འདི་ཚུ་ཏེ་རིམ་པ་བཞིན་དུ་གསེར་གྱི་ཐུམ་འདི་གིས་གསེར་གྱི་གཟར་འདི་གིས་དེ་ལས་ཏེ་ཨོ་ཕི་འདི་ཚུ་ཏེ་ཨ་ནི་ཨོ་ཕི་གཏོར་ཡི་ ལྟོ་ཡི་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། ཏེ་རྒྱལཔོ་འདི་སྲས་མནོ་བསམ་བཏང་ཡི་ཟེར་མས། ཡ་ཝའི་དེ་བཟུམ་མའི་གི་བུམོ་གནམ་མེད་ས་མེད་ཡིད་འོང་ཏོག་ཏོ་མཐོངམ་ཙམ་ཅིག་གིས་ར་སེམས་ཡིད་འདི་ཚུ་འཕྲོག་ཚུགས་པའི་གི་བུམོ་ཅིག་འདུག་ཟེར་མནོ་བསམ་བཏང་སྦེ་ཏེ་ཁོ་མོ་ག་ཏེ་ལས་བཙལ་མི་འདི་ཨིན་ན་སྨོ་ཟེར། བུམོ་འདི་ག་ཏེ་ལས་འོངམ་ཨིན་ན། ང་གིས་ནཱ་ད་ལྟོ་ཚུན་ཚོད་ནང་འཁོད་ལུ་དེ་བཟུམ་མའི་གི་མ་མཐོང་། མོ་གི་ཡུལ་འཁྲུངས་སའི་ས་གོ་འདི་ཚུ་ག་ཏེ་ལས་ཨིན་ན་སྨོ་ཟེར། ཏེ་ཁོ་ཨ་ནེམ་ཅིག་མནོ་བསམ་བཏང་ཡི་ཟེར་ཨིན་པས་ལགས། ཏེ་ཨ་ནི་སྦེ་སྡོད་སྡོདཔ་ད་ར་ཁོ་ཨ་ནེམ་ཅིག་མནོ་བསམ་བཏང་བའི་བར་ན་ཁོ་ལུ་ཁོ་གི་སྣང་བ་ལུ་དེ་ལས་བུམོ་འདི་ལོག་སྟེ་ག་ནི་ཆུ་ནང་ཐིམ་འགྱོ་དོ་བཟུམ་སྦེ་ཆུ་ནང་ལུ་འཛུལ་འགྱོ་དོ་བཟུམ་སྦེ་ཏེ་ཡར་སོ་ཡི་ཟེར་ཨིན་པས་ལགས། ཏེ་ཁོ་ཨ་ནེམ་ཅིག་མནོ་བསམ་བཏང་སྦེ་མནོ་བསམ་གཞན་ག་ནི་ཡང་བཏང་མ་ཚུགས་པས། དེ་ལས་དྲི་ག་ནི་དྲི་མ་ཚུགས་པར་ཡ་བུམོ་འདི་ལོག་སྟེ་ཆུ་ནང་འཛུལ་ཡར་སོ་ཡི་ཟེར་མནོ་བསམ་བཏང་སྦེ་སྡོད་པས། དེ་ལས་ཡུདཔ་ཅིག་ཁ་ལས་ཏེ་ཆུ་གི་རྦ་རླབས་འདི་ཚུ་ཡལ། དེ་ལས་ཏེ་རྒྱལཔོ་ཁོ་ར་ད་ལོག་འགྱོ་བ་ཅིན་དྲག་ནི་མས་ཟེར་མནོ་སྦེ་རྒྱལ་པོའི་སྲས་འདི་ལོག་སྟེ་གི་སྦེ་དེ་ལས་ཏེ་ཡར་ཕོ་བྲང་ནང་བྱོན་ཡི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ཡར་ཕོ་བྲང་ནང་ལྷོདཔ་ད་ལུ་ཏེ་བློན་པོ་འདི་དེ་ལས་བློན་པོ་རིག་པ་ཅན་འདི་གིས་ད་ཨ་ནི་རྒྱལ་པོའི་སྲས་འདི་གི་སྐུ་མདུན་བཅར་སྦེ་འབད་ཞིནམ་ཡ་ཏེ་རྒྱལ་པོའི་སྲས་ད་རིས་མར་ལས་མར་ཁམས་སངས་བྱོན་སྦེ་དེ་ལས་ལྟདམོ་གཟིགས་ཅི་ག་ཟེར། ལྟདམོ་ཆེ་ཏོག་ཏོ་ག་ཅི་ར་གཟིགས་ཅི་ཟེར། ཡ་མཚན་ཆེ་ཏོག་ཏོ་གི་འདི་ཚུ་ག་ཅི་ར་གཟིགས་ཅི་ག་ཅི་ར་མཐོང་ཅི་ཟེར། དེ་ལས་ཏེ་ཞུཝ་ད་ལུ་ཏེ་རྒྱལ་པོའི་སྲས་འདི་གིས་ཏེ་ཞུ་ཡི་ཟེར་མས། ཝའི་ཨ་རྟག་དང་མ་འདྲ་བའི་གི་ཨ་ནི་མཚོ་འདི་གི་ནང་ན་ལུ་དེ་ལས་མཚོ་འདི་རྦ་རླབས་ཅིག་འཁྲུགས་ཞིནམ་ད་ཨ་ནི་གི་ནང་ན་ལུ་ཐོན་དོ་བཟུམ་སྦེ་ག་ཏེ་ལས་བྱུང་བྱུངམ་ཨིན་ན་མ་ཤེས་པའི་གི་བུམོ་ཅིག་གནམ་མེད་ས་མེད་མཚར་དུ་མངའ་བ་འོད་ཆགས་པ་ཟེར། ཏེ་གདོང་ཁ་ལས་འོད་ཡོད་དོ་བཟུམ་སྦེ། དེ་ལས་ཏེ་ལགཔ་གཡས་ཀྱི་ཁ་ཐུག་ལས་བལྟ་བ་ཅིན་ཏེ་གཡས་ཀྱི་ཁ་ཐུག་ལས་ག་ག་ར་འདྲཝ་སྦེ། གཡོན་གྱི་ཁ་ཐུག་ལས་བལྟ་གཡོན་གྱི་ཁ་ཐུག་ལས་ཏེ་གུ་གུ་ར་འདྲཝ་སྦེ། ཏེ་གནམ་མེད་ས་མེད་གཟིམ་ཁྲོས་ཁྲོས་གཟི་བརྗིད་ཁྲ་ཁྲ་ཧིང་ཚ་ཁ་ཁ་ཅིག་ང་གིས་མཐོང་ཅི་ཟེར། འདི་གིས་ཡིད་དགའ་འོངམ་དང་ཁྱོད་ཤེས་ལོ་རྒྱུས་སླབ་སྟེ་གི་སྦེ་འབད་བ་ཅིན་ཏེ་ལོ་རྒྱུས་སླབ་མི་ཚུགས་པས་ཟེར། བུམོ་འདི་གྱིབ་མ་ནང་ཚུ་བཞག་པ་ཅིན་ཏེ་ཁྱད་ཆགས་ས་ས་སྦེ་འདུག་ཟེར། ད་བུམོ་གི་ཁྱད་ཆོས་ཅིག་ཨིན་པས་ལགས། ཉིམ་ནང་བཞིན་སྟོན་བཞག་པ་ཅིན་ཞུ་ས་ས་སྦེ་འདུག་ཟེར། དེ་ལས་ཏེ་ཨ་ནི་དེ་ལས་ཉིམ་དང་གྱིབ་མ་གི་མཚམས་ལུ་བཞག་པ་ཅིན་ཏེ་འོད་ཆེམ་ཆེམ་སྦེ་སྡོད་མི་གི་བུམོ་ཅིག་འདུག་ཟེར། ཏེ་ད་མདོར་བསྡུ་བ་ཅིན་ཏེ་བུམོ་གི་བཟོ་ལྟ་འདི་ཚུ་གནམ་བྱཱར་ལུ་ཤར་ཡི་གི་ཏེ་འཇའ་སྤྲིན་བཟུམ་ཅིག་འདུག་ཟེར་སླབ་སོང་པ་གིས་དེ་ནང་ལུ་ཏེ་གོ་ལ་འདི་ཆུ་དར་ཧོནམ་ཅིག་གྱོན་སྦེ་འབད་མི་ཅིག་འདུག་ཟེར། ཏེ་བཟོ་ལྟ་འདི་ཚུ་ད་ཨ་ནི་སྦེ་ཆ་ཚང་ཅིག་ཏེ་དེ་ཚེ་མ་འོངམ་ད་ལུ་ལགཔ་གཡས་པ་ལུ་དེ་ལས་ཏེ་ཨ་ནི་འདི་ཞོ་གིས་གང་གང་གི་ཧོད་ཅིག་འབག། གཡོན་མ་ལུ་གསེར་གྱི་དེ་ལས་རྫ་རི་ཅིག་འབག་སྦེ་ད་ཨ་ནི་སྦེ་ཨོ་ཕི་ཏོ་ཡི་ཏོ་ཡི་འབད་མི་ཅིག་ད་ཨ་ནི་སྦེ་མཐོང་ཅི་ཟེར། ཏེ་དེ་འབདཝ་ད་ལུ་ལོག་སྟེ་གི་སྦེ་ར་ཨ་ནི་མཚོ་འདི་ནང་ལས་ཕར་ཐིམ་ཡར་སོ་ཡི། མཚོ་ནང་འཛུལ་ཡར་སོ་ཡི། ཏེ་ང་གིས་ག་ནི་དྲི་མ་ཚུགས་ཟེར། ཨ་ནི་བཟུམ་གྱི་ཡ་མཚན་ཆེ་ཏོག་ཏོ་ཅིག་མཐོང་ཅི་ཟེར། ཏེ་མོ་མཐོངམ་ཙམ་ཅིག་གིས་ར་ངེ་གི་སེམས་འདི་རང་དབང་མེད་པར་མོ་ལུ་ཤོར་འགྱོ་སྟེ་གི་སྦེ་ད་ང་གི་སེམས་ཁ་ལུ་ད་མོ་ངེ་གི་ཚེ་རབས་གཏན་གྱི་གྲོགས་སྦེ་བཀུག་ཚུགས་པ་ཅིན་ཚེ་རབས་གཏན་གྱི་གྲོགས་སྦེ་བོར་ཚུགས་པ་ཅིན་མོ་དང་གཅིག་ཁར་ལུ་སྡོད་ཚུགས་པ་ཅིན་ངེ་གི་རེ་བ་འདི་རྫོགས་ནི་མས་མནོ་ཅི་སེམས་ཁར་ཤར་ཡི་ཟེར། དེ་འབདཝ་ད་ལུ་ཏེ་འགྱོ་རུང་རེ་བ་རྐྱངམ་ཅིག་རུང་མནོ་བསམ་བཏང་སྡོད་ནི་ཅིག་རུང་ཟེར། ཏེ་རྒྱལ་པོའི་སྲས་འདི་གིས་ད་ཨ་ནི་གསུངམ་ད་ལུ་ཏེ་བློན་པོ་རིག་པ་ཅན་འདི་གིས་ཞུ་ཡི་ཟེར་མས། ཏེ་སྲས་རྒྱལཔོ་ཁྱོད་ར་ཐུགས་མཉེས་བཟུམ་ཅིག་འབད་བ་ཅིན་ཏེ་ང་གིས་བུམོ་འདི་གཡུས་ག་ཏེ་ལས་ཨིན་ན། དེ་ལས་བུམོ་འདི་གི་ལོ་རྒྱུས་ཆ་ཚང་ཅིག་རྩད་གཅོད་བཏང་ནི་ཅིག་བརྟག་ཞིབ་བྱེད་ནི་ཅིག་ང་གིས་འཇམ་ཏོང་ཏོ་སྦེ་མི་ཚུགས་ནི་མས། ཏེ་སྲས་ར་ཐུགས་མ་གདུང་ཤིག། ཏེ་ང་གིས་ཐབས་ཤེས་བཏོན་ཞིནམ་ལས་དེ་ལས་བལྟ་གེ་སྨ་རེ་ཟེར། དེ་ལས་ད་ཟེར་སླབ་སྦེ་དེ་ལས་ཏེ་ཨ་ནི་སྦེ་ཏེ་སྡོད་ཅི་ཟེར་ཨིན་པས་ལགས། དེ་ལས་ད་དུས་ཚོད་ཏེ་ཡུན་རིངམོ་ཅིག་གི་རྒྱབ་ཁ་ལས་ཏེ་དོ་རུང་ཏེ་བློན་པོ་འདི་གིས་དོ་རུང་རྒྱལ་པོའི་གི་སྲས་འདི་ལུ་ཚར་གཅིག་ཞུ་ཡི་ཟེར་མས། ཡ་ད་སྲས་རིན་པོ་ཆེ་ཟེར། ད་རེས་དུས་ཚོད་ཨིན་པས་ཟེར། ད་ད་རེས་ཁྱོད་ར་ཕྱག་ཞུ་མི་དང་དེ་ཚུ་ག་ཡང་མ་འཁྱིད་པར་ཁྱོད་ར་རྐྱངམ་ཅིག་སྦེ་ད་ཨ་ནི་མཚོ་འདི་གི་མིང་ནང་ལུ་དེ་ལས་ད་རེས་ཚར་གཅིག་བྱོན་ཟེར། ད་ཨ་ནི་བུམོ་འདི་དང་གཅིག་ཁར་ལུ་ཕྱད་ང་ཡང་མི་ཤེས། ད་ཨ་ནི་ཕྱད་པ་ཅིན་འབདན་ཐུགས་དོགས་པ་མ་བཞེས་པར་ཐེ་ཚོམ་མེད་པར་སྦེ་ད་ཨ་ནི་གི་བུམོ་འདི་ལུ་གཏམ་དྲིས་ཟེར། ཁྱོད་ཀྱི་གཡུས་ག་ཏེ་ལས་སྨོ་ཟེར། ཁྱོད་ཀྱི་ཕ་ཡི་མིང་དང་མ་ཡི་མིང་ཨའི་དང་ཨ་པ་གི་མིང་ག་ཅི་ཟེར་མི་འདི་སླབ་སྨོ་ཟེར། ཁྱོད་རའི་གི་རུས་ག་ཅི་སྨོ་ཟེར། རིགས་ག་ཅི་སྨོ་ཟེར། དེ་ལས་ཏེ་ཁྱོད་རའི་གི་རྒྱལ་ཁབ་བཟུམ་ཅིག་འབད་བ་ཅིན་ག་ཏེ་ལས་འོང་མི་གི་ཨིན་སྨོ་ཟེར། ཨ་ནི་ལོ་རྒྱུས་དྲིས་སྨ་རེ་ཟེར། སྟོན་བཏངམ་ད་ལུ་དེ་ལས་ཏེ་རྒྱལཔོ་འདི་གིས་ཏེ་ད་བློན་པོ་འདི་གིས་སྟོན་བྱིན་དོ་བཟུམ་སྦེ་ར་ཏེ་སྲས་འདི་གིས་ཏེ་ཨ་ནི་ནང་ལུ་ཏེ་མཚོ་འདི་གི་སྦོ་ལོགས་ཁར་སོང་སྦེ་ཏེ་ཁོ་སྒུག་སྡོད་ཅི་ཟེར་ཨིན་པས་ལགས། ཏེ་ཨ་ནི་ནང་ལུ་ཁོ་སྒུག་སྡོདཔ་ད་འབད་དེ་དོ་རུང་ཏེ་དུས་ཚོད་ཀྱི་དུས་ཚོད་དང་འདྲ་འདྲ་སྦེ་ད་ཨ་ནི་མཚོ་འདི་ཏེ་ཚུར་ལུད་དེ་གི་སྦེ་མཚོ་ མཚོ་འདི་མཚོ་གི་སྦུག་ལས་མཚོ་དེ་ལས་སྦེ་ཏེ་ཆུ་གང་འོང་དོ་བཟུམ་སྦེ་ཆུ་ལུད་དང་གཅིག་ཁར་ལུ་དོ་རུང་ཨ་ནི་མཚོ་འདི་ནང་ལས་དེ་ལས་ཏེ་ཁ་ཙ་གི་བུམོ་འདི་དེ་ལས་ཏེ་ཡོད་ག་མེད་ག་ཟེར་མནོ་ཁོ་ཡང་མནོ་བསམ་བཏང་སྟེ་འབད་བ་ཅིན་ནཱ་ལས་བལྟ་དོ་འབད་བ་ཅིན་དོ་རུང་ཨ་ནི་གི་མཚོ་འདི་གི་ཁ་ལུ་དོ་རུང་བུམོ་འདི་ཏེ་དེ་ཚེ་བཟུམ་སྦེ་ར་དེ་ལས་ཏེ་འདུག་ཟེར་ཨིན་པས། དེ་ལས་ཁོ་གིས་ཏེ་བློན་པོ་འདི་གིས་སྟོན་བྱིན་དོ་བཟུམ་སྦེ་ཏེ་ཐེ་ཚོམ་ག་ནི་མེད་པར་སྦེ་ཏེ་བུམོ་འདི་གི་སྦོ་ལོགས་ཁར་བཅར་འབད་ཞིནམ་ཏེ་བུམོ་འདི་ལུ་ལོ་རྒྱུས་དྲིས་ཟེར་མས། ཡ་བུམོ་ཁྱོད་ཟེར། ཏེ་ཁྱོད་ཀྱི་གཡུས་ཀྱི་མིང་ག་ཅི་སྨོ་ཟེར། ཁྱོད་གཡུས་བཟུམ་ཅིག་འབད་བ་ཅིན་ག་ཏེ་ལས་འོངམ་སྨོ་ཟེར། རྒྱལ་ཁབ་ག་ཏེ་ཅིག་འདི་ལས་འོངམ་སྨོ་ཟེར། དེ་ལས་ཏེ་ཁྱོད་རའི་གི་མིང་ག་ཅི་སྨོ་ཟེར། ད་ཨ་ནི་ཁོ་གིས་རེ་རེ་བཞིན་དུ་དྲི་བ་དྲིཝ་ད་ལུ་དེ་ལས་ཏེ་ཁྱོད་ཀྱི་གཡུས་ག་ཏེ་ལས་སྨོ། རྒྱལ་ཁབ་ག་ཏེ་ལས་སྨོ་ཟེར་དྲིཝ་ད་ལུ་བུམོ་འདི་གིས་ཁ་ཕྱེ་སྟེ་ཅིག་ར་སླབ་མི་བཏུབ་པས་ཟེར་ཨིན་པས་ལགས། ལགཔ་རྫི་ཆུ་འདི་གིས་སྦེ་འབད་པ་འདི་གིས་སྦེ་འབད་ཞིནམ་ཁོ་ར་ཞོན་འོང་མི་གི་གླངམོ་ཆེ་འདི་གིས་ལགཔ་ཕབ་མས་ཟེར་ཨིན་པས་ལགས། གཡུས་ག་ཏེ་ལས་སྨོ་ཟེར་དྲིཝ་ད། དེ་ལས་ཁྱོད་ཡབ་ཀྱི་མིང་ག་ཅི་སྨོ་ཟེར་དྲིཝ་ད་ལུ་དེ་ལས་མོ་ར་གི་ལྷ་པ་ཁ་ལུ་ལགཔ་རྫི་ཆུ་ཕབ་སྦེ་སྟོནམ་མས་ཟེར་ཨིན་པས་ལགས། ཏེ་ཡུམ་གྱི་མིང་ག་ཅི་སྨོ་ཟེར་དྲིཝ་ད་ལུ་མོ་ར་གི་རྐངམ་བཙུགས་མི་གི་ལྷམ་འདི་ཁ་ལུ་ཏེ་ལགཔ་རྫི་ཆུ་ཕབ་སྦེ་སྟོནམ་མས་ཟེར་ཨིན་པས་ལགས། ད་ཏེ་ཁྱོད་ར་གི་མིང་ཏེ་ག་ཅི་སྨོ་ཟེར་ཏེ་ལགས་ཨ་ནི་སྦེ་དྲིཝ་ད་ལུ་ཏེ་མོ་ར་གི་མགུ་ཏོ་ཁ་ལུ་མཛུབ་མོ་ཕབ་ཞིནམ་ལས་མཛུབ་མོ་བཙུགས་ཞིནམ་ལས་ད་ཨ་ནི་སྦེ་སྟོནམ་སྦེ་མ་གཏོགས་ཅིག་ལུ་བློ་ཚིག་དེ་ཅིག་ར་སླབ་མི་བཏུབ་པར་དེ་ལས་མོ་རའི་ཨོ་ཕི་འདི་ར་དེ་ལས་ཨོམ་འདི་ཕུད་འདི་ར་ཏེ་མཚོ་འདི་ནང་ལུ་གཏོར་སྦེ་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས་ལགས། དེ་ལས་ཏེ་ཁོ་གིས་ག་དེ་སྦེ་དྲི་རུང་མོ་གིས་ཨ་ནེམ་ཅིག་སླབ་མ་བཏུབ་པས། འབད་ཞིནམ་ཏེ་དྲི་ཆ་ཨ་ནེམ་ཅིག་ལུ་རྫོགས་ཏེ་གི་སྦེ་དེ་ལས་དོ་རུང་དེ་ཚེ་མོ་དེ་ལས་ཨ་ནི་མཚོ་འདི་ནང་ལུ་རུ་ཐིམ་ཡར་སོ་ཡི་ཟེར་ཨིན་པས། དེ་ལས་རྒྱལ་པོའི་སྲས་དེ་ཏེ་ལོག་སྟེ་གི་སྦེ་ཁོ་རའི་གི་ཕོ་བྲང་ནང་ལུ་དེ་ལས་ཏེ་བྱོན་ཡི་ཟེར་ཨིན་པས། ཏེ་ཡར་ཕེབས་སོང་ཞིནམ་དེ་ལས་ཏེ་དོ་རུང་བློན་པོ་འདི་གིས་ཏེ་རྒྱལ་པོའི་སྐུ་མདུན་སྲས་འདི་གི་སྐུ་མདུན་བཅར་སྦེ་ཡར་ལོག་ནཱ་བྱོན་འོང་ནུག་སྨོ་ཟེར། ཏེ་ད་རེས་ག་དེ་སྦེ་མཇལ་ཅི་ཟེར། ཏེ་ལོ་རྒྱུས་འདི་ཚུ་ཏེ་དྲི་ཚུགས་ཅི་ག་ཟེར། ད་ཨ་ནི་གི་དྲིཝ་ད་ལུ་དེ་ལས་ཏེ་སྲས་འདི་གིས་གསུངས་ཡི་ཟེར་མས། ཏེ་ང་གིས་མོ་ལུ་ལོ་རྒྱུས་དྲིཝ་ད་ལུ་མོ་གིས་ཨ་ནི་སྦེ་ཏེ་ལག་པ་གིས་བརྡ་སྟོནམ་འདི་མ་གཏོགས་ཅིག་ལུ་ཁ་ལས་བློ་ཚིག་དེ་ཅིག་སླབ་ནི་མིན་འདུག་ཟེར། ཏེ་ག་དེ་སྦེ་སྟོནམ་སྨོ་ཟེརཝ་ད་ལུ་ད་ཨ་ནི་སྦེ་ཏེ་གཡུས་ག་ཏེ་ལས་སྨོ་ཟེརཝ་ད་ལུ་གླངམོ་ཆེ་ཁ་ལུ་རྫི་ཆུ་ཕབ་སྟོནམ་མས། ཨ་པ་གི་མིང་ག་ཅི་སྨོ་ཟེར་དྲིཝ་ད་ལུ་ལྷ་པ་ཁ་ལུ་རྫི་ཆུ་ཕབ་སྟོནམ་མས། ཨའི་གི་མིང་ག་ཅི་སྨོ་ཟེར་དྲིཝ་ད་ལུ་ལྷམ་ལུ་མོ་རའི་གི་རྐངམ་བཙུགས་མི་ལྷམ་འདི་མཛུབ་མོ་ཕབ་སྟོནམ་མས། ཁྱོད་ར་གི་མིང་ག་ཅི་སྨོ་ཟེར་དྲིཝ་ད་ལུ་ཏེ་མོ་རའི་གི་མགུ་ཏོ་ཁ་ལུ་མཛུབ་མོ་ཕབ་ཞིནམ་ལས་ཨ་ནེམ་ཅིག་ཨིན་པས་ཟེར་སྟོནམ་ད་ལུ་ཏེ་ཨ་ནེམ་ཅིག་འབདཝ་མས་ཟེར་སླབ་ད་ལུ་ཏེ་བློན་པོ་འདི་གིས་ཧ་གོ་ཅི་ཟེར་མས། ཧ་དེ་ཅིག་ར་ཨིན། མོ་གིས་ལག་པའི་གི་བརྡ་སྟོན་མི་འདི་ཏེ་ང་གིས་དོན་དག་ཧ་གོ་ཡི། ད་ང་བཅས་གཉིས་ཀྱི་དོན་དག་འདི་འགྲུབ་ནི་ཨིན་པས་ཟེར། ད་འབདན་ཚ་གྱང་ལང་དགོཔ་མིན་འདུག་ཟེར། ད་ང་བཅས་ཀྱི་དོན་དག་འགྲུབ་ནི་ཨིན་ཟེར་ཨ་ནེམ་ཅིག་ཨིན་པས། ད་འདི་ག་དེ་སྦེ་སྨོ་ཟེར་ཏེ་སྲས་འདི་གིས་དྲིཝ་ད་ལུ་ད་འདི་འཇམ་ཏོང་ཏོ་ཨིན་པས། གཡུས་ག་ཏེ་ལས་སྨོ་ཟེར་དྲིཝ་ད་ལུ་གླངམོ་ཆེ་ཁ་ལུ་རྫི་ཆུ་ཕབ་སྟོན་མི་འདི་མོ་གི་གཡུས་འདི་རྒྱ་གར་གླང་པོ་གཤོང་ཟེར་མི་འདི་ནང་ལས་ཨིན་ཟེར། ཨ་ནི་གླང་པོ་གཤོང་ཟེར་མི་འདི་གི་ནང་གི་རྒྱ་གར་ནང་ན་གི་གཏམ་རྒྱུད་ལེ་ཤ་ཡོད་ལགས། ཨ་ནི་གླང་པོ་གཤོང་གི་གཏམ་རྒྱུད། ང་བཅས་ཀྱི་སངས་རྒྱས་ཀྱི་སྐྱེས་རབས་སངས་རྒྱས་ཤཱཀྱ་ཐུབ་པའི་གི་སྐྱེས་རབས་དང་ཨ་ནི་ཚུ་ནང་ལས་ཨ་ནི་རྒྱ་གར་གླང་པོ་གཤོང་གི་གཏམ་རྒྱུད་ལེ་ཤ་གསུངས་གསུངསམ་ཡོད་ལགས་སངས་རྒྱས་ཀྱིས། ད་ད་རེས་འདི་ནང་ལུ་ཡང་ཨ་ནི་གཏམ་རྒྱུད་ཅིག་འདུག། དེ་ལས་དོ་རུང་གཞན་ནང་ཡང་ཡོད་ལགས། ད་ག་དེ་སྦེ་ཨིན་རུང་ཨ་ནི་ཏེ་འདི་གླངམོ་ཆེ་ཁ་ལུ་ལགཔ་ཕབ་སྟོན་མི་འདི་ཏེ་མོ་གི་གཡུས་འདི་ཏེ་རྒྱ་གར་གླང་པོ་གཤོང་ཟེར་མི་འདི་ནང་ལས་ཨིན་མི་གི་ལོ་རྒྱུས་ཨིན་པས་ཟེར། ཏེ་མོ་རའི་གི་ལྷ་པ་ཁ་ལུ་ཨ་པ་གི་མིང་ག་ཅི་སྨོ་ཟེར་དྲིཝ་ད་ལུ་ལྷ་པ་ཁ་ལུ་མཛུབ་མོ་ཕབ་སྟོན་མི་འདི་མོ་གི་ཡབ་འདི་ཏེ་རྒྱལཔོ་ཅིག་ཨིན་པས་ཟེར། ཏེ་རྒྱ་གར་གླང་པོ་གཤོང་གི་རྒྱལཔོ་གུ་ན་པ་ཎི་ཟེར་མི་འདི་ཨིན་པས་ཟེར་སླབ་པའི་གི་ལོ་རྒྱུས་ཨིན་པས་ཟེར་ལགས། དེ་ལས་ཡུམ་གྱི་མིང་འདི་ག་ཅི་སླབ་སྨོ་ཟེརཝ་ད་ལུ་ཏེ་ཡུམ་གྱི་མིང་འདི་ཏེ་ལགཔ་མར་ལྷམ་ཁར་ཕབ་སྟོན་མི་འདི་ཏེ་ཡུམ་སྒྱུ་མ་ལྷ་མཛེས་ཟེར། དེ་ལས་ཏེ་རྒྱ་གར་གྱི་ཁ་ནང་སྦེ་མང་སྟེ་སྦེ་ཟེར་ཨིན་མས་སྨོ་ལགས། ག་དེ་སྦེ་ཟེར་ཅི་རུང་ར་དེ་ལས་ཏེ་ཡུམ་སྒྱུ་མ་ལྷ་མཛེས་ཨིན་ཟེར་བཏགས་ཨིན་པས་ཟེར། ཏེ་ཁྱོད་རའི་མིང་ག་ཅི་སྨོ་ཟེརཝ་ད་ལུ་དེ་ལས་མགུ་ཏོ་ཁ་ལུ་ལགཔ་ཕབ་སྟོན་མི་འདི་ད་ཨ་ནི་ཡབ་རྒྱ་གར་གླང་པོ་གཤོང་གི་རྒྱལཔོ་གུ་ན་པ་ཎི་དང་ཡུམ་སྒྱུ་མ་ལྷ་མཛེས་གཉིས་ཀྱི་སྲསམོ་ཨུ་དུམ་མ་ཟེར་མི་ཅིག་ཡོད་དོ་མས་ཏེ། ཨ་ནི་སྲསམོ་ཨུ་དུམ་མ་ཟེར་མི་འདི་ཨིན་པའི་ལོ་རྒྱུས་ཨིན་པས། ད་རིས་ང་གིས་ཧ་གོ་ར་གོ་ཅི། ད་ང་བཅས་གཉིས་ཀྱི་ཏེ་དོན་དག་འདི་འགྲུབ་ནི་ཨིན་པས་ཟེར་ཏེ་བློན་པོ་འདི་གནམ་མེད་ས་མེད་སེམས་དགའ་སྟེ་མུ་རུ་པ་ཅིག་འདི་ཏེ་སྲས་འདི་ལུ་ཏེ་ད་ཨ་ནི་སྦེ་ཞུ་ཡི་ཟེར་ཨིན་པས། ད་ང་བཅས་གཉིས་ཆ་ཐབས་ཤེས་ཅིག་འབད་དགོ་པས་ཟེར། ད་མོ་ཏེ་ཁྱོད་སེམས་འདི་མོ་ལུ་ཆགས་ཅི་ལོ། མོ་ཁྱོད་ཀྱི་བཙུནམོ་སྦེ་འབོ་ནི་གི་ཐབས་ཤེས་ཅིག་སྒྲིག་དགོ་ནི་མས་ཟེར་སྦེ་འབད་ཞིནམ་དེ་ལས་ཏེ་ཞག་དག་པ་ཅིག་གི་རྒྱབ་ཁ་ལས་དེ་ལས་ཏེ་ཐབས་ཤེས་ཅིག་བཏོན་ཡི་ཟེར་ཨིན་པས་ལགས། ཏེ་ད་ཨ་ནི་ཁོང་གཉིས་ཀྱིས་ད་ དེ་ལས་ཏེ་སྡོད་སའི་གི་ས་གོ་འདི་ནང་ལས་རྒྱལ་ས་འདི་ནང་ལས་གླང་པོ་ཤུན་གྱི་རྒྱལ་ས་འདི་ནང་ལས་འགྱོཝ་ད་ལུ་རྒྱལ་ཁབ་འདི་ནང་ལས་འགྱོཝ་ད་ལུ་གནམ་མེད་ས་མེད་ལ་དང་ལུང་བརྒལ་ཟླཝ་ཟླཝ་སྦེ་འགྱོ་དགོ་པའི་ཅིག་ནི་ས་གོ་ཨིན་ཟེར་མས། ད་རེས་ནངས་པ་བཟུམ་སྦེ་གནམ་གྲུ་དང་ཏེ་ག་རི་མེད་ནི་འདི་གིས་ཏེ་ལ་དང་ལ་བརྒལ་འགྱོ་དགོ། ཏེ་ལམ་དེ་ལས་ཏེ་ནགས་ཚལ་ནང་ལས་ཕར་ཚལ་མ་ནང་ལས་ཕར་འགྱོ་དགོ་ནི་འདི་ཏེ་རྒྱ་གར་ནང་ལུ་དེ་ལས་ཏེ་སེམས་ཅན་གྱི་རིགས་མ་འདྲཝ་གླངམོ་ཆེ་སྟག་དོམ་གཟིག་གཅན་གཟན་ཏེ་འདྲ་མ་འདྲ། དེ་ལས་ལམ་ཁ་ལུ་དེ་ལས་ཏེ་སྦུལ་དེ་ལས་གདུག་པ་ཅན་དེ་ཚུ་ཡོད་ནི་འདི་གིས་ཏེ་གནོདཔ་བཀལ་དོ་མས་ཏེ། ཏེ་ཨིན་ཟེར་ཅི་རུང་རུང་ཏེ་ཁོང་གཉིས་ཆ་ཏེ་སོང་ཡི་ཟེར་མས། ཏེ་རྒྱལཔོ་འདི་གང་ཟག་ཕལ་པ་ཅིག་མིན་འདུག་ཨིན་འདུག་མས། ཏེ་ཧེང་སྐལ་ར་བློན་པོ་འདི་ཏེ་སྤྲུལ་པའི་བློན་པོ་ཅིག་ར་ཨིན་འདུག་བཟུམ་ཅིག་འདུག། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཞག་དག་པ་ཅིག་གི་རྒྱབ་ཁ་ལས་དེ་ལས་ཏེ་བློན་པོ་འདི་གིས་ཏེ་ཡ་ད་ང་བཅས་ར་གཉིས་ཕྱག་ཞུ་མི་ག་ཡང་མི་ཤེས་སྨ་རེ། བསམ་པའི་དོན་དུ་འགྲུབ་དགོ་པ་ཅིན་ཏེ་ང་བཅས་ར་གཉིས་ར་འགྱོ་དགོ། དཀའ་ལས་འདི་བཏང་ཨིན་རུང་ར་ཏེ་ད་སྦོམ་འབད་ནི་གི་དོན་དག་ལུ་ཏེ་དཀའ་ལས་བཏང་ར་བཏང་དགོ་ཟེར། དེ་ལས་ཏེ་ཁོང་གཉིས་དེ་ལས་ཏེ་ཞག་དག་པ་ཅིག་གི་རྒྱབ་ཁ་ལས་ཏེ་གླངམོ་ཆེ་ཅིག་ཁ་ལུ་དེ་ལས་ཏེ་ཁུར་ཆ་བཀལ་སྦེ་ཏེ་གླངམོ་ཆེ་གི་འབག་ཚུགས་མི་གི་ཏེ་རྒྱབ་ཁལ་བཀལ་སྦེ་འབད་ཞིནམ་ཏེ་གླངམོ་ཆེ་ཅིག་གི་ཅ་ལ་འབག། ཏེ་གླངམོ་ཆེ་ཅིག་ཁ་ལུ་ཏེ་ཁོང་ར་གཉིས་ཏེ་ཞོན་སྦེ་ཏེ་སོང་ཡི་ཟེར་མས། ཏེ་ནཱ་ལས་ཕར་སྦེ་བྱོནམ་ད་ལུ་ཏེ་ལམ་གྱི་བར་ན་ཀོ་ལུ་ཕར་ནགས་ཚལ་དང་དེ་ཚུ་ནང་གཅན་གཟན་གདུག་པ་ཅན་སྦྲུལ་གདུག་པ་ཅན་གནམ་མེད་ས་མེད་འདྲ་མ་འདྲ་ཆེ་ས་ཅིག་རུང་ར་དེ་ཚུ་གིས་ཁོང་གཉིས་ལུ་དེ་ལས་ཏེ་གནོད་པ་བཀལ་ནི་འདི་ཕར་བཞག། དེ་ལས་ཁོང་གཉིས་ལུ་བསུ་བ་འབད་དེ་གིས་སྦེ་བློན་པོ་རིག་པ་ཅན་འདི་དང་ད་ཨ་ནི་སྲས་འདི་ལུ་བསུ་བ་འབད་ཕྱག་ཕྱི་བཀལ་ཏེ་གིས་སྦེ་དེ་ལས་ཁོང་གཉིས་ལམ་བར་ན་ཀོ་ལས་དཀའ་ངལ་ག་ནི་མ་ཐོན་པར་འབད་ཞིནམ་ལས་གཅན་གཟན་འདི་ཚུ་གིས་ག་ནི་གནོད་པ་མ་བཀལ། ཇག་པ་དེ་ལས་ཨརཝ་རྐུ་མི་དེ་ལས་ཨ་ནི་མི་བཀྲ་མ་ཤིས་པ་ཚུ་གིས་ག་ནི་གནོད་པ་མེད་པར་སྦེ་ད་ཨ་ནི་རྒྱ་གར་གླང་པོ་གཤོང་གི་རྒྱལ་ས་འདི་ནང་ལུ་ཏེ་ཁོང་གཉིས་ལྷོད་ཅི་ཟེར་ཨིན་པས། ཨ་ནི་རྒྱལ་ཁབ་འདི་ལུ་ལྷོདཔ་ད་ལུ་དེ་ལས་ཕྲང་ཕྲང་ས་ར་ཏེ་ཁོང་གཉིས་ཀྱིས་རྒྱལ་ས་ནང་མ་འགྱོ་བར་ཏེ་བློན་པོ་འདི་གིས་ད་ཐབས་ཤེས་སྣ་དགུ་ཐབས་ཤེས་ཡོད་ན་མེད་ན་ལེ་ཤ་སྟོན་དགོ། ཕྲང་ཕྲང་ར་མར་འགྱོ་ཆོག་ཆོག་མེད་ཟེར། ད་རྒྱལ་པོའི་གི་རྒྱལ་ས་འདི་ཡང་མེན་ན་ཨིནམ་བཟུམ་ཅིག་འདུག་ཟེར་ཞིནམ་ད་ཡར་ལས་མར་ཏེ་རྒྱལ་པོའི་གི་ཕོ་བྲང་མཐོང་མི་གི་ཏེ་ཡར་རི་ཁ་ལུ་དེ་ལས་ཏེ་བཟུམ་ཅིག་འབད་བ་ཅིན་ཏེ་བྱག་འདི་བཟོ་ལྟ་འདི་ཏེ་གྱི་ཅུང་བཟུམ་ཅིག་འདུག་ཟེར་ཨིན་མས་ལགས། བྱག་འདི་གི་འདྲོག་སི་སི་ཅིག་ཡོད་དོ་མས། ད་བྱག་གི་བཟོ་ཡང་ད་ཨ་ནི་གི་སྦོ་ལོགས་ཁ་ལུ་བྱག་འདི་གི་ནང་ན་ལུ་ཏེ་བྱག་ཕུག་ཅིག་འདུག་ཟེར་མས། ད་ཨ་ནི་ནང་ལུ་ཏེ་སྒ་ཆས་འདི་སྦེ་འབད་ཞིནམ་དེ་ལས་ཏེ་བློན་པོ་འདི་གིས་ཏེ་རྒྱལཔོ་འདི་ལུ་ཏེ་ཐབས་ཤེས་འདི་ཚུ་ཐབས་ཤེས་ལེ་ཤ་སྟོན་ཅི་ཨིན་ཟེར་མས། ད་ང་མར་མི་འགྱོ། ད་ཁྱོད་ཀྱིས་ད་ཨ་ནི་རྒྱལ་པོ་མགོ་ནག་པ་ནི་གི་སྲསམོ་ཨུ་དེ་མ་འདི་ཁྱོད་ར་གི་བཙུནམོ་སྦེ་ལེན་དགོ་པ་ཅིན་ཏེ་ཐབས་ཤེས་འདི་ཚུ་ལམ་སྟོན་འདི་ཚུ་ག་ར་ང་གིས་སྟོན་བྱིན། དེ་འབདཝ་ད་ལུ་ལཱ་འདི་རྒྱལཔོ་ཁྱོད་ར་གིས་ར་སྲས་ཁྱོད་ར་གིས་ར་མཛད་དགོ་ཟེར། དེ་ལས་ད་ཨ་ནི་འདི་སྦེ་ཁོང་གཉིས་ཏེ་གནས་སྐབས་བསྟུན་ཏེ་གིས་སྦེ་དེ་ལས་ཏེ་དེ་ལས་མར་ལས་མར་གྲོང་ཁྱེར་ནང་འགྱོ། དེ་ལས་ཐབས་ཤེས་འདི་ཚུ་བལྟ། དེ་ལས་ཏེ་གནས་སྐབས་འདི་ཚུ་འཚོལ། དེ་ལས་ཏེ་རྒྱལ་པོའི་གི་སྲསམོ་འདི་ཏེ་གྲོང་ཁྱེར་ནང་མར་ལུ་བཤལ་བྱོན། ཨ་ནི་སྦེ་འབདཝ་ད་ལུ་ག་ཏེ་ལས་བྱོན་མི་ཨིན་ན་ཨ་ནི་ཚུ་གི་ཏེ་རེ་རེ་བཞིན་དུ་གིས་སྦེ་ཏེ་བལྟ་བཞགཔ་ད་ལུ་ཏེ་དེ་ལས་དེ་ཚེ་ལས་ཏེ་བློན་པོ་འདི་གིས་ཧ་གོ་ཞིནམ་ལས་དེ་ལས་ཏེ་བློན་པོ་འདི་གིས་སླབ་ཅི་ཟེར་མས། ཡ་ད་ད་རིས་བཟུམ་ཅིག་འབད་བ་ཅིན་ཨ་ནི་རྒྱལ་པོའི་གི་སྲསམོ་ཨུ་དེ་མ་འདི་དེ་ལས་ཏེ་གྲོང་ཁྱེར་གྱི་ཕྱི་ཁར་ལུ་རྩེདམོ་རྩེ་ས་དང་ཨ་ནི་འདི་ཚུ་ཡོད་རུང་མས་ལགས། ཨ་ནི་གི་ཤར་གྱི་སྒོ་ཡི་ཁ་ཐུག་ལུ་སྦེ་ད་ཨ་ནཱ་བྱོན་ནི་ཨིན་མས་སྨ་རེ་ཟེར། ད་ཨ་ནི་ནང་ལུ་ང་བཅས་ཀྱིས་ཨ་ནི་རྩེདམོ་ཤར་རྐྱབ་ཟེར་རྩེདམོ་ཅིག་རྩེ་ནི་ཡོདཔ་སྨོ་ལགས་དང་ཕུ། ད་ཨ་ནི་རྩེདམོ་ཅིག་ང་བཅས་དེ་ཁར་ཆུང་ཀུ་སྦེ་ཏེ་གཡུས་ཁ་ལུ་སྡོད་འབདཝ་ད་ད་རེས་ནངས་པ་ཨ་ལུ་འདི་ཚུ་གིས་ཤེས་མི་ཤེས་འོང་ལགས། ཨ་ནི་གཞོན་མི་རྒས་ཤོས་དག་པ་ཅིག་གིས་ཤེས་ནི་འོང་། ཨ་ནི་ཤར་རྐྱབ་ཟེར་ཏེ་དང་ཕུ་གི་རྩེདམོ་ཅིག་རྩེ་ནི་ཡོད་པས། ད་ཨ་ནི་རྒྱ་གར་གླང་པོ་གཤོང་ལུ་ཡང་རྩེ་ནི་ཡོད་དོ་མས་ལགས། ད་ཨ་ནི་འདི་རྩེདམོ་རྩེཝ་ད་ལུ་ཏེ་གཡུས་རང་རང་སོ་སོ་གི་རྩེད་ཐངས་ཨ་ཙི་རེ་མ་འདྲཝ་མ་འདྲཝ། དེ་ལས་དེ་ནང་ལུ་རྩེདམོ་འདི་རྩེཝ་ད་ལུ་དེ་གི་རྩེདམོ་འདི་གི་བཤད་པ་དེ་ལས་ཨ་ནི་སྦེ་ཏེ་བུ་ཚ་དང་བུམོ་འདི་ཚུ་གཅིག་ཁར་འཛོམས་རྐྱབ་ད་ལུ་དེ་ལས་ཏེ་ཨ་ནི་བཤད་པ་མ་འདྲཝ་མ་འདྲཝ་སྦེ་ཏེ་ཨ་ནི་སྦེ་དེ་ལས་རྐྱབ་ནི་ཡོད་དོ་མས། ད་ཨ་ནི་སྦེ་འབདཝ་ད་ལུ་ད་རེས་ཨ་ནི་རྒྱལ་པོའི་སྲསམོ་འདི་དེ་ལས་མ་གནམ་མེད་ས་མེད་མཁས་དྲགས་ཡོད་ནི་འདི་གིས་དེ་ལས་མོ་གིས་མ་འབངས་མི་སེར་གྱི་གྲལ་ཁ་ལས་གནམ་མེད་ས་མེད་མཁས་པ་ཁ་བཤད་མཁས་དྲགས་རྩེདམོ་རྩེ་ནི་མཁས་དྲགས་ཚུ་ལས་དེ་ལས་ཨ་ནི་ནང་གི་སྦུག་ལུ་འཛུལ་ཁ་བཤད་བཏང་རྩེདམོ་རྩེ་ཏེ་མོ་མཁས་དྲགས་ཡོད་ནི་འདི་གིས་མོ་ར་རྒྱལ་ཏེ་རུང་མས་ལགས། ད་ཨ་ནི་སྦེ་ཏེ་དེ་ཚེ་འདི་མོ་བྱོན་ནི་ཨིན་མས། ད་འབདན་ད་ཨ་ནི་ནང་ལུ་ཁྱོད་ཀྱིས་ཏེ་མོ་དང་གཅིག་ཁར་ལུ་ཨ་ནི་ཤར་རྐྱབ་ནི་གི་དེ་ལས་ཏེ་གོ་སྐབས་ལེན་དགོ་སྨ་རེ་ཟེར། དེ་ལས་ཏེ་ད་ཨ་ནི་སྦེ་སྟོན་བྱིན་ཅི་མས། ད་ཨ་ནི་ཤར་རྐྱབ་པའི་གི་སྐབས་ལུ་ཁ་བཤད་འདི་ཁྱོད་གནམ་མེད་ས་མེད་ཅིག་ག་ནི་སླབ་མི་དགོ་ག་ནི་གསུང་མི་དགོ་འོ་ཟེར། ཏེ་ཁ་བཤད་འདི་རོགས་གཞན་དང་གཞན་གྱིས་ག་ཅི་སླབ་རུང་སླབ། རྒྱལ་པོའི་སྲསམོ་འདི་གིས་ཁ་བཤད་ག་ཅི་བཏང་རུང་བཏང་། ཁྱོད་ར་གིས་ཁྱོད་ཀྱི་ཁ་བཤད་འདི་ག་ཅི་བཏང་ནི་སྨོ་ཟེར་བ་ཅིན་ད་ཁྱོད་ཀྱི་ཁ་བཤད་འདི་ཨ་ནི་ བུམོ་རྒྱལཔོ་འདི་གི་སྲསམོ་འདི་ཏེ་མཁའ་འགྲོ་མའི་གི་རིགས་ཅིག་འདུག་མས་ལགས། རྡོ་རྗེ་རིགས་ཀྱི་མཁའ་འགྲོ་མ་ཅིག། གུ་རུ་རིན་པོ་ཆེ་གི་དང་འབྲེལ་བའི་གི་སྲུང་ཅིག་ཨིན་པས། ཏེ་ད་ཨ་ནི་གུ་རུ་གི་རིན་པོ་ཆེ་གི་ད་སློབ་མ་བཟུམ་སྦེ་མཁའ་འགྲོ་མ་ཏེ་རྡོ་རྗེ་རིགས་ཀྱི་མཁའ་འགྲོ་སྡེ་ལྔ་གི་གྲས་ཁ་ལས་ཏེ་རྡོ་རྗེ་རིགས་ཀྱི་མཁའ་འགྲོ་མ་ཅིག་ཨིན་འདུག་ཨིན་མས་ལགས། ད་ཨ་ནི་འབད་ནི་འདི་གིས་བློན་པོ་འདི་གིས་ཧ་གོ་ནི་འདི་གིས་དེ་ལས་བློན་པོ་འདི་གིས་ཏེ་ད་ཁྱོད་ར་ཁ་བཤད་འདི་ཨ་ནི་སྦེ་བཏང་ཟེར། ཨོ་རྒྱན་པདྨ་འབྱུང་གནས་ལ་ཕྱག་འཚལ་ལོ་ཟེར། མཁའ་འགྲོ་སྡེ་ལྔ་དམ་ལ་ཐོབ་པར་བྱིན་གྱིས་རློབས་ཟེར། ད་ཨ་ནི་སྦེ་ཐེངས་མ་གཅིག་ཨ་ནི་སྦེ་སླབ་པའི་ཤུལ་དེ་ལས་ཏེ་ཨ་ནི་གི་ཤ་རྐྱབ་ས་འདི་གིས་ཏེ་ང་བཅས་ར་བཟུམ་ཨ་ནི་མར་དེ་མི་དགོ་པ་ཏེ་སྨོ་ཤ་ཨ་ནི་ཡར་ལས་མར་ཤོ་འདི་བཟུམ་འདི་མར་བཀོ་ད་ཨ་ནི་བཀོ་ས་འདི་གིས་དེ་ལས་ཏེ་སྦུག་ལུ་ར་ཏེ་ཁྱོད་རའི་གི་མདེའུ་ཟེར་བཀྲམ་དགོ་པ་ཏེ་སྨོ། ཨ་ནི་ཤ་རྐྱབ་འདི་གིས་དེ་ནི་རྒྱལ་བཟུམ་སྦེ་ཡོད་པ་སྨོ་ལགས། ཨ་ནི་འདི་མར་དེ་ལས་འདི་མར་བསྐྱལ་ཟེར་ལགས། ཨ་ནི་མདེའུ་འདི་མར་ཨ་ནི་བསྐྱལ་ཤིག་ཟེར། ཏེ་མདེའུ་དང་པོ་བསྐྱལཝ་ད་ལུ་ཁ་བཤད་འདི་ཨ་ནི་སྦེ་བཏང་ཞིནམ་ལས་ཨ་བ་བཟུམ་ཅིག་འབད་བ་ཅིན་བོཊ་ཟེར་སླབ་མས། ཁྱོད་རའི་གི་བོཊ་འདི་མར་ཨ་ནི་སྦེ་བསྐྱལ་ཤིག་ཟེར། དེ་ལས་ཏེ་བུམོ་འདི་གིས་ཨ་ནི་གི་སྐབས་ལུ་ཁྱོད་ཨ་ནི་སྦེ་སླབ་པའི་སྒང་ལས་ར་དེ་ལས་ཏེ་བུམོ་འདི་གིས་ཁྱོད་ལུ་དེ་ལས་ལོ་རྒྱུས་དྲི་འོང་ཟེར། ཁྱོད་ནུབ་ཕྱོགས་ཨུ་རྒྱན་གྱི་ཡུལ་ལུ་བྱོན་ཡི་བོ་ཟེར། ནུབ་ཕྱོགས་ཨུ་རྒྱན་གྱི་ཡུལ་ལུ་དེ་ལས་ཏེ་ཁྱོད་བྱོན་ཡི་བོ་ཟེར། ཏེ་དྲི་འོང་ག་མི་ཤེས་ཟེར། ད་ཨ་ནི་དྲི་བ་ཅིན་ནུབ་ཕྱོགས་ཏེ་ཁྱོད་ཀྱི་ལན་འདི་ནུབ་ཕྱོགས་ཨུ་རྒྱན་གྱི་ཡུལ་ལུ་འདི་ང་མ་ལྷོད་ཟེར་སླབ་ཟེར། གཞན་བློ་མ་མ་སྨ་རེ་ཟེར། གཞན་བློ་ར་ཁ་རོ་ཁ་བློ་མ་མ་ཟེར། ཏེ་བུམོ་འདི་ཏེ་ཨུ་རྒྱན་གྱི་ཡུལ་ལུ་མ་བྱོནམ་བཟུམ་ཅིག་འབད་བ་ཅིན་ཁྱོད་ཨུ་རྒྱན་གྱི་ཡུལ་ལུ་མ་ལྷོད་པ་ཅིན་ཁྱོད་ཨུ་རྒྱན་གུ་རུ་གི་སྐོར་ལས་ཁྱོད་ག་དེ་སྦེ་ཤེསཔ་སྨོ་ཟེར། གུ་རུ་རིན་པོ་ཆེ་གི་སྐོར་ལས་ག་དེ་སྦེ་ཤེསཔ་སྨོ། ཁྱོད་གུ་རུ་རིན་པོ་ཆེ་ལུ་ཕྱག་འཚལ་ལོ། མཁའ་འགྲོ་སྡེ་ལྔ་དམ་ལ་བཏགས་པར་ཐོབ་པར་བྱིན་གྱིས་རློབས་ཟེར་ཁྱོད་སླབ་སྟེ་ཁྱོད་དེ་ཚུ་གི་སྐོར་ལས་ཁྱོད་ཀྱིས་ག་དེ་སྦེ་སླབ་སྨོ་ཟེར་དྲི་བ་ཅིན་དོ་རུང་དེ་གི་ལན་འདི་ཁྱོད་ཀྱིས་བློ་ར་ཁ་རོ་ཁ་མ་མ་མ་འབད་ཞིནམ་མོ་གིས་ཨ་ནི་གི་ལན་འདི་ལུ་ང་ནི་རྡོ་རྗེ་གྲོ་ལོད་དེ། དུར་ཁྲོད་བརྒྱད་ལ་དབང་བ་ཡིན་ཟེར། མོ་གི་ལན་འདི་ང་རྡོ་རྗེ་གྲོ་ལོད་ཨིན། ང་དུར་ཁྲོད་ཆེན་པོ་བརྒྱད་ལུ་དབངམ་ཨིན་ཟེར། ང་ཨ་ནི་སྦེ་སླབ་འབད་ཞིནམ་བློ་ར་ཁ་རོ་ཁ་ག་ནི་ཡང་མ་སླབ་སྨ་རེ་ཟེར། ད་ཨ་ནཱ་ལས་དེ་ནི་བུམོ་འདི་གིས་ཁྱོད་ཐད་རི་བ་རི་ར་གུ་རུ་རིན་པོ་ཆེ་ཡང་ཅིན་མ་ཅིན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་ལས་ཅན་གྱི་སྐྱེས་བུ་ཅིག་ཨིན་མས་ཟེར་ཧ་གོ་ཞིནམ་ལས་དེ་ལས་ཨ་ནཱ་ལས་བུམོ་འདི་གིས་དེ་ལས་འདི་ད་རིས་ཤ་རྐྱབ་ནི་འདི་ཨམ་ཅིག་མཇུག་བསྡུ་བཞག་སྦེ་ཁྱོད་ཕོ་བྲང་ནང་ལུ་ཏེ་གདན་དྲངས་པ་མི་ཤེས་ཟེར། ད་ཨ་ནཱ་གདན་དྲངས་པ་ཅིན་འབདན་ཏེ་མི་འགྱོ་ལོ་ག་ཅི་ལོ་ཟེར་ལོ་ཅིག་མ་སླབ་པར་ཐེ་ཚོམ་ག་ནི་མེད་པར་བྱོན་དགོ་སྨ་རེ་ཟེར། ཏེ་ཡར་ཕོ་བྲང་ནང་ལྷོདཔ་ཅིག་དེ་ལས་འདི་མོ་ར་གིས་འབད་རུང་ཕྱག་ཞུ་མི་ཚུ་གིས་འབད་རུང་གདན་འཐེན་འོང་ཟེར་ཞུ། ད་ཨ་ནི་གདན་འཐེན་ནི་གི་སྐབས་སུ་ལས་ག་ཐོབ་སྦེ་གདན་ཁར་སྡོད་ནི་མི་འོང་སྨ་རེ་ཟེར། གདན་འདི་འཐེན་སོང་ཅིན་ཡར་མ་སྡོད་པའི་གི་ཧེ་མ་ལུ་ཁྱོད་ཀྱིས་ཚིག་འདི་ག་ཅི་སླབ་དགོཔ་སྨོ་ཟེར་བ་ཅིན་སྐྱབས་གནས་དཀོན་མཆོག་གསུམ་གདན་འདི་ལུ་བཞུགས་སུ་གསོལ། སྐྱབས་གནས་དཀོན་མཆོག་གསུམ་ད་ཨ་ནི་གདན་འདི་ཁར་ལུ་བཞུགས་ཟེར་སླབ་སྦེ་གཞན་ག་ནི་ཡང་མ་སླབ་ཟེར། ད་མོ་གིས་དེ་ལས་འདི་ཡུལ་དེ་ནང་གི་ལུགས་སྲོལ་སྦེ་དེ་ལས་འདི་མོ་ཁྱོད་ལུ་ཏེ་བཞེས་ནི་བཅའ་ནི་དེ་ལས་འདི་ཆང་ཏེ་ད་ནངས་པ་བཟུམ་ཅིག་འབད་བ་ཅིན་ཇུས་ཟེར་སླབ་མི་ཤིང་འབྲས་ཀྱི་ཁུ་བ་ཤིང་འབྲས་ག་ཅི་ར་འབད་རུང་འདྲ་མ་འདྲ་ཅིག་དྲང་ཟེར། ཨ་ནི་དྲང་མི་སྐབས་སུ་ལས་ཕྲང་ཕྲང་ས་ར་ཆ་ར་མ་བཞེས་པར་དཀོན་མཆོག་གསུམ་ལུ་མཆོད་པ་འབུལ་ཟེར། དཀོན་མཆོག་གསུམ་ལུ་ཕུལ་ཟེར། དཀོན་མཆོག་གསུམ་བཞེས་ཟེར། ཨ་ནི་སྦེ་སླབ་ཟེར། གཞན་ག་ནི་ལོག་ཚིག་དེ་ཅིག་ར་མ་གསུང་ཟེར། ཏེ་ཨ་ནཱ་ལས་དེ་ལས་འདི་ཡར་ཕེབས། དེ་ལས་ག་ར་འབད་སོང་ཅིན་དེ་ལས་འདི་མོ་གིས་ཁྱོད་ལུ་ཏེ་ལོ་རྒྱུས་འདི་ཚུ་ཏེ་དྲི་བ་མི་ཤེས་ཟེར། ད་ཨ་ནི་སྦེ་དེ་གི་སྐབས་སུ་ལུ་དེ་ལས་འདི་དེ་གི་ལན་འདི་ནང་ཁྱོད་ར་གནམ་མེད་ས་མེད་ག་ཏེ་ལས་ཨིན་ཟེར་ལོ་རྒྱུས་སླབ་མི་དགོ། དུར་ཁྲོད་ཆེན་པོ་བརྒྱད་ཡོད་ཟེར། ཏེ་མོ་གིས་ཁྱོད་ལུ་ཏེ་ད་ཁྱོད་ཀྱིས་ད་ཅི་ཡར་ལས་ང་རྡོ་རྗེ་གྲོ་ལོད་ཨིན། དུར་ཁྲོད་བརྒྱད་ལུ་དབང་ཨིན་ཟེར་ཁྱོད་ཀྱིས་གསུངས་ནི་འདི་གིས་མོ་མཁའ་འགྲོ་མ་འབད་ནི་འདི་གིས་ཏེ་དུར་ཁྲོད་ཆེན་པོ་བརྒྱད་ནང་ལུ་འབད་བའི་ལོ་རྒྱུས་འདི་ཚུ་མོ་གིས་ཤེས། མོ་ཡང་ཨ་ནི་ཚུ་ནང་ལུ་བྱོན་ནི་བཞུགས་པས། ད་ཨ་ནི་འབད་ནི་འདི་གིས་ད་མོ་གིས་ཁྱོད་ལུ་ཏེ་དུར་ཁྲོད་ཆེན་པོ་བརྒྱད་ལས་ཏེ་ཁྱོད་ག་ཏེ་ཟེར་མི་འདི་ག་ལས་བྱོན་བྱོནམ་སྨོ། ག་ཏེ་བཞུགསཔ་ཨིན་སྨོ་ཟེར་དྲི་བ་ཅིན་དོ་རུང་དེ་གི་ལན་འདི་ང་ནི་རྡོ་རྗེ་གྲོ་ལོད་ཨིན་ཟེར། ཟེར་སླབ་ཟེར། ང་རྡོ་རྗེ་གྲོ་ལོད་ཨིན་ཟེར། ཏེ་གཞན་ཏེ་ག་ནི་སླབ་མི་དགོ་ཟེར། ཨ་ནི་སླབ་ད་ལུ་ད་ཨ་ནི་གི་གྲལ་ཁ་ལས་དེ་ལས་འདི་དོ་རུང་དེ་ལས་གུ་རུ་རྡོ་རྗེ་གྲོ་ལོད་དང་གཅིག་ཁར་དམིགས་བསལ་སྦེ་ར་ཏེ་ཐུན་མོང་མ་ཡིན་པའི་གི་འབྲེལ་བ་ཡོད་པའི་གི་མཁའ་འགྲོ་མ་དེ་ལས་འདི་རིག་པ་རྩེར་སོན་ཟེར་མི་ཅིག་ཡོད་ཟེར། ད་ཨ་ནི་གི་ནང་འོང་ཞིནམ་ལས་དེ་ལས་ཁྱོད་ལུ་ཇ་དྲངས། ད་ཨ་ནི་སྦེ་འབད་དགོ་མི་ཤེས་ཟེར། ག་ཅི་སྨོ་ཟེར་བ་ཅིན་ཏེ་ཁོ་གིས་ལོག་ཅི་ར་ང་རྡོ་རྗེ་གྲོ་ལོད་ཨིན་ཟེར་སླབ་པའི་སྒང་ལས་དེ་ལས་ཏེ་རྡོ་རྗེ་གྲོ་ལོད་འདི་སྤྱིར་བཏང་གི་དུར་ཁྲོད་ག་ལུ་ཕར་འོང་བ་ཨིན་མས། དེ་གི་ནང་དུ་ཉིད་ལས་གུ་རུ་རྡོ་རྗེ་གྲོ་ལོད་འདི་དམིགས་བསལ་སྦེ་བཞུགས་སའི་གི་དེ་ལས་དུར་ཁྲོད་ཆེན་པོ་བརྒྱད་ལས་ དུར་ཁྲོད་ཡོད་དོ་མས། ད་ཨ་ནི་ནང་ཡོད་མི་འདི་གིས་དེ་ནང་ཡོད་མི་གི་ཏེ་དུར་ཁྲོད་དེ་ནང་གི་མཁའ་འགྲོ་མ་གི་གཙོ་བོ་དེ་ལས་ཏེ་རིག་པ་རྩེར་སོན་ཟེར་མི་འདི་ཨིན་དོ་མས། ད་ཨ་ནི་མོ་གིས་ཤེས་ནི་མི་གི་ད་ཨ་ནི་ནང་གི་སྲསམོ་འདི་གིས་ཏེ་མོ་རྡོ་རྗེ་རིགས་ཀྱི་མཁའ་འགྲོ་མ་ཨིན་མས། ཏེ་མོ་གི་གཡོག་མོ་གི་གྲལ་ཁ་ལུ་ཨ་ནི་ཡོད་ནི་འདི་གིས་ཏེ་མོ་གིས་དེ་ལས་ཏེ་ཁོ་གི་བརྟག་ཞིབ་བྱེད་ནི་གི་དོན་དག་ལུ་ཏེ་བྱ་ཁྲ་མ་འདི་ཏེ་མོ་བཏང་བཏངམ་མས། ད་ཨ་ནི་མོ་བཏངམ་ད་ལུ་ད་ཨ་ནི་བྱ་ཁྲ་མ་འདི་རིག་པ་རྩེར་སོན་ཟེར་མི་མཁའ་འགྲོ་མ་འདི་ཐོན། ཨ་ནི་འོང་མི་གི་སྐབས་སུ་ལུ་མོ་ལུ་ལོ་རྒྱུས་ག་ནི་མ་སླབ་པར་བུམོ་འདི་གི་གདོང་འགྱིམ་སྟེ་གི་སྦེ་ཁྱོད་མིག་ཏོ་ཐེ་རི་བ་རི་སྦེ་ཚར་ཅིག་བལྟ་ཟེར་ནི་བལྟ་བཞུགས་ཟེར། ད་ཨ་ནི་འབདཝ་ད་ལུ་མོ་ཁྱོད་ཀྱི་མིག་ཏོ་གི་སྤྱན་འདི་ཐེ་རི་བ་རི་མོ་གིས་མི་བརྩིགཔ་ད་ཨ་ནི་གིས་བཟོད་མ་ཚུགས་པར་མོ་འཚབ་འཚུབ་བཏང་སྟེ་གི་སྦེ་འབད་ཞིནམ་ཏེ་ཡར་འགྱོ་མར་འགྱོ་འབད་འོང་ཟེར། ད་ཨ་ནི་གི་སྐབས་ལུ་ཁྱོད་ཀྱིས་མིག་ཏོ་བཙུམ་འབད་ཞིནམ་དེ་ལས་ཏེ་ལོ་རྒྱུས་ཨ་ནི་སྦེ་སླབ་ཟེར། མི་ལོ་རྒྱུས་ཨ་ནི་སྦེ་སླབ་ཟེར། ཡ་བུམོ་རྡོ་རྗེ་མཁའ་འགྲོ་ཁྱོད་འཚབ་འཚུབ་མ་མང་ལྷོད་ཅིག་ཨང་ཟེར་ཅི་ནུག། ཡ་ཨ་ནི་སྦེ་ལོ་རྒྱུས་ཨ་ནི་མོ་ལུ་ཨ་ནི་སླབ་ཟེར། མིག་ཏོ་བཙུམ་འབད་ཞིནམ་ཡ་བུམོ་རྡོ་རྗེ་མཁའ་འགྲོ་མ་ཁྱོད་འཚབ་འཚུབ་མ་མང་ཡར་དང་མར་མ་འགྱོ་བར་ཏེ་ལྷོད་ཏོག་ཏོ་སྦེ་སྡོད་ཤིག་ཟེར་སླབ་སྦེ་དེ་ལས་མིག་ཏོ་མོ་གིས་ཨ་ནི་སྦེ་བལྟ་དགོ་ཟེར། ད་ཨ་ནི་སླབ་ད་ལུ་དེ་ལས་མོ་གིས་ཁྱོད་འགྱིམ་སྟེ་གི་དེ་ལས་ཕྱག་འཚལ་ཞིནམ་སྦེ་ང་རྡོ་རྗེ་མཁའ་འགྲོ་མ་ཨིན་ལགས་ཟེར། དེ་ལས་འདི་སྤྲུལ་པའི་གུ་རུ་ང་ལུ་ཐུགས་རྗེ་གཟིགས་ཟེར། དེ་ལས་ཁྱོད་ལུ་ཨ་ནི་སྦེ་ཞུ་སྦེ་ཁྱོད་ལུ་ཕྱག་འཚལ་འོང་ཟེར། དེ་ལས་ཁྱོད་ར་འཚབ་འཚུབ་ག་ནི་མེད་པར་འབད་ཞིནམ་དེ་ལས་མིག་ཏོ་ཨ་རྟག་ག་བཟུམ་སྦེ་མིག་ཏོ་འདྲོག་སི་སི་སྦེ་བལྟ་མི་དགོ། ལོ་རྒྱུས་ག་ནི་སླབ་མི་དགོ། ཁྱོད་ར་ཨ་རྟག་གི་མིག་ཏོ་བལྟ་ཐངས་དེ་བཟུམ་སྦེ་བལྟ་སྦེ་ད་ཨ་ནི་སྦེ་དེ་ལས་བཞུགས་སྨ་རེ་ཟེར། དེ་ལས་ད་ཨ་ནི་ཞག་གསུམ་ལས་བརྒལ་ཏེ་གི་སྦེ་ཁྱོད་ཨ་ནི་མོ་གི་ཕོ་བྲང་ནང་སྡོད་ནི་མི་འོང་སྨ་རེ་ཟེར། ཞག་གསུམ་གྱི་རྒྱབ་ཁ་ལས་འདི་ད་ང་ད་གཏན་འཇགས་ཁྱོད་དང་གཅིག་ཁར་སྡོད་ལོང་མེད། དུར་ཁྲོད་ནང་ཡོད་མི་གི་མཁའ་འགྲོ་མ་འདི་ཚུ་ལུ་ཁྱོད་སོང་མ་འགྱོ་དགོ། ང་དེ་རིང་ཐེངས་ཅིག་དུར་ཁྲོད་ཁར་འགྱོ་དགོ་ཟེར་སླབ་སྦེ་ཞག་གསུམ་གྱི་རྒྱབ་ཁ་ལས་ཨིན་ཅི་ཨིན་ཅི་མིན་ཅི་ནཱ་བློན་པོ་ང་འབད་ས་ལུ་ལོག་དགོ་ཟེར། ཁྱོད་ཀྱིས་དེ་འབདཝ་ད་ལུ་ཁྱོད་ལཱ་ག་ཅི་འབད་རུང་འབད་ག་ཅི་འབད་རུང་འབད་ག་ཏེ་སྡོད་རུང་སྡོད། བློན་པོ་ང་ཁྱོད་ཀྱི་སེམས་ཁ་ལས་རྩ་དང་སྤུ་ལས་ར་ཏེ་བརྗེད་ནི་མི་འོང་སྨ་རེ་ཟེར། ད་ཨ་ནི་སྦེ་བློན་པོ་འདི་གིས་དེ་ལས་འདི་རྒྱལཔོ་ལུ་དེ་ལས་ཨ་ནི་གི་ལོ་རྒྱུས་འདི་ཚུ་ཆ་ཚང་ཅིག་ལམ་ག་ཏེ་ལས་འགྱོ་དགོཔ་ཨིན་ན། བློ་དྲི་བ་ཅིག་ལན་ག་དེ་སྦེ་སླབ་དགོཔ་ཨིན་ན། འབད་བཞག་བཅའ་བཞག་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཟེར་ཆ་ཚང་ཅིག་ད་ཨ་ནི་སྦེ་དེ་ལས་འདི་རྒྱལ་པོའི་གི་སྲས་འདི་ལུ་དེ་ལས་འདི་སྟོན་ཅི་ཨིན་ཟེར་ཨིན་མས་ལགས། བློན་པོ་རིག་པ་ཅན་གྱིས། ད་ལགས་སོ་ལགས། ད་རེས་ཨ་ནི་བཞག་ད་གེ་སྨོ་ལགས། ད་ནངས་པ་ལས་དེ་ལས་འདི་དེ་གི་འཕྲོ་མཐུད་དེ་དེ་ལས་རྒྱལཔོ་གིས་ནཱ་ལས་མར་ག་དེ་སྦེ་བྱོན་ཡི་ག། ཨ་ནི་འདི་ཚུ་གི་འཕྲོ་མཐུད་དེ་ནངས་པ་ལས་ཞུ་གེ་སྨོ་ལགས། ད་རེས་ཨ་ནི་བཞག་ད་གེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ང་བཅས་ར་ཁ་ཙ་གི་ཏེ་འཕྲོ་མཐུད་ཞུ་གེ་སྨོ་ཤིག་ལགས། རོ་དངོས་གྲུབ་ཅན་གྱི་གསུང་ཏེ་ཁ་ཙ་གི་འཕྲོ་མཐུད་འདི་ཨིན་པས་ལགས། ད་ད་རིས་བཟུམ་ཅིག་འབད་བ་ཅིན་ལེའུ་བརྒྱད་པ་འདི་ཨིན་སྨོ་ལགས། ད་ཨ་ནི་གི་འཕྲོ་མཐུད་འདི་ཨིན་པས། ད་ཨ་ནི་ནང་ལུ་ད་ཁ་ཙ་གི་ད་བློན་པོ་འདི་གིས་བློན་པོ་རིག་པ་ཅན་གྱིས་ད་རྒྱལ་པོའི་གི་སྲས་འདི་ལུ་ད་ཆ་ཚང་ཅིག་སྟོན་ཅི་ནུག་སྨོ་ལགས། ད་མཇུག་མཇུག་ར་ཁྱོད་ཕོ་བྲང་ནང་ལུ་གདན་དྲངས་སྦེ་བཞུགས་པའི་གི་སྐབས་ལུ་ཞག་གསུམ་ལས་ཡར་བརྒལ་བཞུགས་ནི་ར་མི་འོང་། དེ་ལས་དེ་གི་ནང་ན་ལུ་ཁྱོད་ག་ཏེ་བཞུགས་ག་ཅི་ར་མཛད་རུང་བློན་པོ་ང་སེམས་ཁ་ལས་སྦེ་བརྗེད་ནི་ར་མི་འོང་སྨ་རེ་ཟེར། ཏེ་ངེ་གི་བསླབ་བྱ་དང་འཁྲིལ་ཞིནམ་ལས་སྦེ་མཛད་དགོ་ཟེར། ཏེ་བློན་པོ་འདི་གིས་རྒྱལ་པོའི་སྲས་འདི་ལུ་ཨ་ནི་སྦེ་ཞུ་ནུག། ད་དེ་ལས་འདི་ནི་གི་ནངས་པ་ཏེ་རྒྱལ་པོའི་སྲས་འདི་གིས་དེ་ལས་འདི་རྒྱལ་པོའི་སྲས་སྦེ་མ་འགྱོ་བར་དེ་ལས་འདི་ང་བཅས་ར་བཟུམ་ཅིག་འབད་བ་ཅིན་མི་སྤྱིར་བཏང་ཅིག་སྦེ་དེ་སྦེ་གོ་ལ་ཅིག་གྱོན། མི་སྤྱིར་བཏང་ཅིག་གི་གྲངས་སུ་འཛུལ་སྦེ་དེ་ལས་འདི་བློན་པོ་འདི་གིས་སྟོན་བྱིན་དོ་བཟུམ་སྦེ་ར་ཏེ་ཕོ་བྲང་འདི་གི་ཏེ་ཤར་གྱི་ཁ་ཐུག་ལུ་སོང་སྦེ་སྡོདཔ་ད་ལུ་ད་ཨ་ནི་ཤར་རྒྱབ་སའི་གི་ཏེ་རྡོ་ལེབ་ཅིག་འདུག་ཟེར་མས། ད་ཨ་ནི་ཁར་འཛེགས་སྦེ་དེ་ལས་འདི་ཁོ་གིས་ཡ་ད་རིས་ཤ་རྐྱབ་མི་ག་ཡང་མེད་ག་ཟེར། ཤ་རྐྱབ་མི་ཡོད་པ་ཅིན་རྐྱངམ་ཅིག་ཡོད་པ་ཅིན་ཐོན་ས་ཟེར་ཨ་ནི་སྦེ་ཁོ་གིས་ཏེ་ཨ་རྟག་ར་ཨ་ནི་སྦེ་ཁྲོམ་གྱི་སྦུག་ལུ་ཨ་ནི་སྦེ་སྐད་རྐྱབ་ནི་ཡོད་དོ་མས། ཨ་ནི་བཟུམ་སྦེ་སྐད་རྐྱབ་ད་ལུ་དེ་ལས་བུམོ་ཅིག་འདུག་ཟེར་མས། ད་ཨ་ནི་བུམོ་འདི་གིས་ཤ་རྐྱབ་མི་ང་ཡོད་ཟེར། ཁྱོད་ཤ་རྐྱབ་པ་ཅིན་ཏེ་ང་རྐྱབ་ཆོག་ཆོག་སྦེ་ར་ཡོད་ཟེར། ཁྱོད་ཚ་ག་ཅིག་ཚུད་ག་ཟེར་ཏེ་ད་ཨ་ནི་སྦེ་སླབ་ད་ལུ་ཏེ་ཤ་རྐྱབ་ནི་གི་དོན་དག་ལུ་ཏེ་མདེའུ་ཟེར་ཏེ་ཨ་ནི་གི་ཏེ་བོཊ་འདི་དཀརཔོ་དམརཔོ་ཧོདཔ་ཟེར་འདྲ་མ་འདྲ་སྦེ་ཡོད་དོ་མས། ཏེ་ཁོ་གིས་མདེའུ་དཀརཔོ་འདི་འཐུ་སྦེ་འབད་ཞིནམ་ཏེ་ཨ་ནི་གི་ཏེ་ཤ་རྐྱབ་ནི་གི་ཏེ་འགོ་བཙུགས་ནི་སྦེ་ཏེ་ཁོ་གཉིས་གདོང་ཁར་རྐྱབ་སྦེ་ད་དེ་སྦེ་འབད་ཞིནམ་བུམོ་འདི་གིས་ཏེ་ཨ་ནི་ནང་ཡོད་མི་གི་བུམོ་ཁོ་གི་གདོང་ལྟཝ་ད་འབད་ཞིནམ་མོ་མནོ་བསམ་ཅིག་བཏང་ཡི་ཟེར་མས། ཝའེ་ཨ་ནི་འདི་ཁ་ཙ་ཁ་ཉིནམ་ཕར་དེ་ལས་འདི་དགེ་འདུན་གྱི་དེ་ལས་ མཚོ་སྨན་གྱི་ནང་ན་ལུ་ཏེ་ཨོ་ཕི་བཏུ་བར་འགྱོ་བའི་སྐབས་ལུ་ད་ཨ་ནི་གི་མཚོ་ཡི་ཁར་སྡོད་མི་གི་ཏེ་རྒྱལ་པོའི་གི་སྲས་འདི་བཟུམ་ཅིག་ར་འདུག་སྨ་རེ་ཟེར། ཏེ་མོ་གིས་ཕི་ན་ཡོད་མི་གི་དེ་ལས་ཏེ་བུམོ་འདི་ཨོ་ཕི་བཏུ་བར་འགྱོཝ་ད་ལུ་ཏེ་མོ་གིས་ཁོ་མཐོང་ཅི་པ་ཏེ་སྨོ་ལགས། མཚོ་ཡི་གི་སྦོ་ལོགས་ཁ་ལུ། ད་ཨ་ནི་ཏེ་མོ་གིས་ཁོ་རྒྱལ་པོའི་སྲས་ཨིནམ་འདི་ཤེས་པས། དེ་ལས་ཏེ་ཁོ་གིས་འབད་ཟེར་མོ་མི་ཤེས་སྨོ། དེ་ལས་མོ་གིས་ཏེ་མཚོ་འདི་གི་མིང་དེ་ལས་དགེ་ལྡན་གྱི་དེ་ལས་མཚོ་ཟེར་སླབ་མས་པ་ལགས། ད་ཨ་ནི་ནང་ལུ་ཏེ་མཚོ་སྨན་འདི་ལུ་ཨོ་ཕི་དྲང་མ་འགྱོཝ་ད་ལུ་ཏེ་མཐོང་ཐུབ་པའི་གི་མི་འདི་ར་ཨིན་པས་ཟེར། ད་ཨ་ནི་སྦེ་མནོ་བསམ་བཏང་སྦེ་ཏེ་མོ་ཨ་ནི་མ་སླབ་པས། མོ་ར་ཨ་ནི་ཏེ་མི་འདི་ཡང་འགྱོ་ར་བཅུག་ཅི་མེན་སྨ་རེ། ཁོ་ནཱ་འདི་མི་ལྷོད་འོང་ཟེར། ནཱ་ལྷོད་པ་ལྷོད་ར་མི་ཚུགས་ཟེར། དེ་ནང་ལུ་ཏེ་གནམ་མེད་ས་མེད་ལམ་དལཝ་དལཝ་སྦེ་འགྱོ་དགོ་པས། ལམ་ཁ་ལུ་ཏེ་གཅན་གཟན་གྱི་འཇིགས་པ་ཏེ་ཇག་པ་གི་འཇིགས་པ་ཚུ་ཡོདཔ་ལས་བརྟེན་ཏེ་གིས་སྦེ་ད་ནཱ་ལྷོད་ནི་གི་གོ་སྐབས་མེད་ཟེར་མནོ་བསམ་བཏང་སྦེ་ཨ་ནི་སྡོད་དོ། ད་དེ་ལས་ཏེ་ཤར་ཏེ་འགོ་བཙུགས་འདུག། ཏེ་ཤར་ཏེ་འགོ་བཙུགསཔ་ཅིག་ཏེ་དང་པ་ར་ཁོ་གིས་ཐོས་ཞིནམ་དེ་ལས་ཏེ་རྒྱལ་པོའི་སྲས་འདི་གིས་ད་ཅི་གླིང་བུ་འདི་གུ་སྟོན་གྱིན་འདུག་གསུངས་པས། ཨོ་རྒྱན་པདྨ་འབྱུང་གནས་ལ་ཕྱག་འཚལ་ལོ་ཟེར། མཁའ་འགྲོ་སྡེ་ལྔ་དམ་ལ་ཐོབ་པར་བྱིན་གྱིས་རློབས་ཟེར། ཤར་རྐྱབ་ནི་གི་ཚིག་འདི་ཨ་ནི་སླབ་ཞིནམ་ཏེ་མདུང་དཀརཔོ་ཅིག་དེ་ལས་མར་ཏེ་ཁོ་འདི་ཨ་ནི་ཤར་རྐྱབ་སའི་གི་ས་གོ་ནང་ལུ་ཏེ་བསྐྱལ་ཡི་ཟེར་ཨིན་པས། དེ་ལས་མོ་དོགས་པ་ཅིག་ཟ་ཡི་ཟེར་མས། ཝའི་འདི་ག་ཅི་ཟེར་མི་འདི་ཨིན་ན་སྨོ། ད་རིས་ག་ཅི་གི་ཆོ་འཕྲུལ་ཅིག་ཨིན་ན་སྨོ་ཟེར་མནོ་བསམ་བཏང་སྟེ་གིས་སྦེ་དེ་ཞིནམ་ཏེ་མོ་གིས་ཤར་རྐྱབ་མ་ཚུགས་པས་སྨོ། གླིང་བུ་འདི་གིས་སྟོན་བཅུག་ནི་བཟུམ་སྦེ་ར་ད་འབདན་དེ་ནང་ལུ་དེམ་ཅིག་འདུག་སྨ་རེ་ཟེར། ཏེ་མོ་ཡང་མཁའ་འགྲོ་མ་ཨིན་མས། ཏེ་མོ་མི་ལུ་སྤྲུལ་ཏེ་གིས་སྦེ་བྱོན་བྱོནམ་འབད་ནི་དེ་གིས་ཏེ་མོ་གིས་ཁོ་ལུ་དྲིས་ཟེར་མས། ཁྱོད་ཨོ་རྒྱན་གྱི་ཡུལ་ལུ་བྱོན་ཡོད་གོ་ཟེར། ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་བྱོན་ཡོད་གོ་ཟེར་སླབ་ད་ལུ་ཁོ་གིས་གླིང་བུ་འདི་གིས་སྟོན་བཅུག་ནི་བཟུམ་སྦེ་ཏེ་ང་ཨོ་རྒྱན་གྱི་ཡུལ་ལུ་འདི་འགྱོ་མ་མྱོང་ཟེར། ང་ཨོ་རྒྱན་ཡུལ་ལུ་འདི་འགྱོ་མ་མྱོང་ཟེར། དེ་འབདཝ་ད་ལུ་ང་ནི་རྡོ་རྗེ་གྲོ་ལོད་དེ་དུར་ཁྲོད་བརྒྱད་ལ་དབང་བ་ཡིན་ཟེར། ང་རྡོ་རྗེ་གྲོ་ལོད་ཨིན་ཏེ་ཏེ་ང་དུར་ཁྲོད་བརྒྱད་ལ་དབང་མི་ཨིན་ཟེར། ཏེ་ཁོ་གིས་ཨ་ནི་སྦེ་ནཱ་ལོག་སླབ་སྦེ་ཏེ་གླིང་བུ་འདི་གིས་སྟོན་བཅུག་ནི་སླབ་མས། དེ་ལས་མོ་སླབ་ཅི་ཟེར་མས། ད་རིས་ཨ་ནི་ཅིག་སྦེ་བཞག་གེ། ད་རིས་ང་གིས་ཤར་འདི་རྐྱབ་ཚུགས་ནི་བཟུམ་ཅིག་མིན་འདུག་ཟེར། ད་རིས་ང་ནི་ཤར་འདི་ཁྱོད་རྒྱལ་པོ་སྦེ་བཞག་ད། ད་རིས་ཚུན་ཚོད་ནང་འཁོད་ལུ་ང་འདི་ནང་ལུ་གྲོང་ཁྱེར་འདི་ནང་ལུ་ཤར་མི་མ་ཤེས་ཅིག་དང་ཤར་རྐྱབ་ཅི་ཟེར། ཨ་ནི་བཟུམ་གྱི་ཁ་བཤད་བཏང་མི་ཨ་ནི་བཟུམ་གྱི་བཤད་པ་རྐྱབ་མི་མི་ཕུད་དེ་མཇལ་མ་ཐོན། ད་རིས་ཤར་འདི་དེ་ཅིག་སྦེ་བཀོ་བཞག་ད་གེ། ད་རིས་ཁྱོད་ང་འབད་སར་འགྱོ་གེ་ཟེར། ཁྱོད་ང་འབད་སར་བྱོན་གེ་ཟེར་ཏེ་སླབ་སྟེ་གིས་སྦེ་ཏེ་དེ་ལས་ཏེ་ཁོང་གཉིས་ནང་ལུ་སླབ་སྟེ་གིས་སྦེ་དེ་ལས་ཏེ་མོ་གིས་ཁོ་མ་འདྲཝ་ཅིག་འདུག་མི་མ་འདྲཝ་ཅིག་འདུག་ཟེར་མནོ་བསམ་བཏང་སྦེ་དེ་ལས་ཁོ་ཕོ་བྲང་འདི་ནང་ལུ་ཏེ་གདན་དྲངས་ཡི་ཟེར་མས། ཕོ་བྲང་འདི་ནང་ལུ་གདན་དྲངམ་ད་ལུ་ད་རུང་གླིང་བུ་འདི་གིས་སྟོན་བཅུག་དོ་བཟུམ་སྦེ་ཨིན་ན་ལུ་ཏེ་གདན་འཐེན་བྱིན་མས་ཟེར་སླབ་ཨིན་པས་ལགས། གདན་འདི་འཐེན་བྱིནམ་ད་ལུ་དེ་ལས་ཁོ་གིས་ཕྲང་ཕྲང་ར་གདན་ཁར་མ་སྡོད་པར་འབད་ཞིན་ན་གདན་འདི་ཁར་ལུ་ཏེ་ཁོ་མར་ཨོམ་ཚོམ་དང་སྡོདཔ་ད་དུས་མཉམ་དུ་ཁོ་གིས་ཡ་འདི་དཀོན་མཆོག་གསུམ་བཞེས་ཟེར། མེན་དཀོན་མཆོག་གསུམ་གདན་འདི་ཁར་བཞུགས་སུ་གསོལ་ཟེར། དཀོན་མཆོག་གསུམ་ཨ་ནི་གདན་འདི་ཁར་ལུ་བཞུགས་གནང་ཟེར་ད་ཨ་ནི་སྦེ་སླབ་ཅི་ཟེར་མས། དེ་ལས་ཏེ་མོ་གིས་དེ་ལས་ཏེ་དེ་ནང་ལུ་ཡི་གེ་ཏེ་མགོན་པོ་མི་གང་ལས་ཏེ་མགོན་པོ་གི་ཇ་དང་ཆང་ཤིང་འབྲས་ག་ཅི་ཨིན་ཟེར་ཅི་རུང་དྲང་མི་གི་སྐབས་སུ་ལས་ད་རུང་ཁོ་གླིང་བུ་འདི་གིས་སྟོན་བཅུག་དོ་བཟུམ་སྦེ་ཏེ་ཁོ་ར་མ་བཞེས་པའི་གི་ཧེ་མ་ལུ་དཀོན་མཆོག་གསུམ་ལུ་མཆོད་པ་འབུལ་ཟེར་ད་ཨ་ནི་སྦེ་སླབ་ད་ལུ་ཏེ་མོ་གིས་ཏེ་ཁོ་ལུ་དེ་ལས་ཏེ་ལོ་རྒྱུས་དྲི་དོ་མས། ཏེ་དེ་ལས་ནཱ་ལས་ཕར་ཇ་འཐུང་བཞུགས་དགོ་ཟེར་གི་ཁ་ལུ་ཏེ་དུར་ཁྲོད་ཆེན་པོ་བརྒྱད་ནང་ལུ་ཁྱོད་ཨ་ནི་བཞུགས་པ་ཅིན་ཏེ་གྲུབ་ཆེན་དུར་ཁྲོད་ཆེན་པོ་བརྒྱད་ནང་ལས་ཏེ་ད་ལྟོ་ར་དུར་ཁྲོད་ཆེན་པོ་བརྒྱད་འདི་ཚུ་ནང་ལུ་གྲུབ་ཆེན་གྲུབ་ཐོབ་ཏེ་ག་དང་ག་ཟེར་མི་འདི་བཞུགས་ཡོད་ཟེར། ཏེ་གྲུབ་ཐོབ་འདི་ཚུ་ཡོད་ག་ཟེར་ཧེ་མ་དང་ཕུ་བཟུམ་སྦེ་ར་ཏེ་དུར་ཁྲོད་ཆེན་པོ་བརྒྱད་ནང་ལུ་ཏེ་གྲུབ་ཐོབ་འདི་ཚུ་བཞུགས་ཡོད་ཟེར་གོ་ཡི། འདི་ཚུ་ད་ལྟོ་བཞུགས་ཏེ་ར་ཡོད་ག་ཟེར་ཨ་ནི་གི་ལོ་རྒྱུས་འདི་ཚུ་དྲི་དོ་ཨིན་པས། དེ་ར་མ་ཚད་ཏེ་ཁྱོད་ར་དེ་ལས་ཏེ་དུར་ཁྲོད་ཆེན་པོ་བརྒྱད་ལས་ག་ཏེ་ཟེར་མི་འདི་ཁར་བཞུགས་མི་སྨོ་ཟེར་ཏེ་ལོ་རྒྱུས་དྲིཝ་ད་ལུ་དེ་ལས་བློན་པོ་འདི་གིས་ག་སླབ་དོ་བཟུམ་སྦེ་དྲིཝ་ཟེར་མས། ཏེ་ཨ་ནི་དྲིཝ་ད་ཁོ་བུམོ་འདི་གི་གདོང་གི་མིག་ཏོ་བལྟ་སྡོད་དོ་མས། ཐད་རི་བ་རི་སྦེ་བལྟ་སོངམ་ད་ལུ་བལྟ་སྡོདཔ་ད་འབད་བ་ཅིན་བུམོ་འདི་འཚབ་འཚུབ་བཏང་སྟེ་གི་སྦེ་འབད་ཞིནམ་དེ་ལས་ཏེ་ཡར་འགྱོ་མར་འགྱོ་ག་ཅི་འབདཝ་དྲག་ག་མ་ཤེས་པར་ཡར་སོ་ཡི་ཟེར་མས། དེ་ལས་ཏེ་བློན་པོ་འདི་གིས་སྟོན་བཅུག་དོ་བཟུམ་སྦེ་ཁོ་གིས་ཡ་བུམོ་རྡོ་རྗེ་མཁའ་འགྲོ་མ་ཁྱོད་འཚབ་འཚུབ་མ་མ་དེ་བ་ཙང་ཙང་སྡོད་ཤིག་ཟེར་ཨ་ནི་སྦེ་སླབ་ཅི་ཟེར་ཨིན་པས། དེ་ལས་ཏེ་མོ་གིས་ཏེ་ཝའི་ཏེ་སྐྱེས་བུ་ལས་ཅན་གྱི་སྐྱེས་བུ་གཞན་དང་མ་འདྲཝ་ཅིག་ཨིན་པས་ཟེར། དེ་ལས་ཏེ་ཁོ་གིས་ཕྱག་འཚལ། དེ་ལས་ཏེ་གུས་ཞབས་ཀྱི་ཐོག་ལས་སྦེ་པུས་མོ་སར་བཙུགས་སྦེ་ཏེ་སྡོདཔ་ད་ལུ་དེ་ལས་ཏེ་མོ་གིས་ཁོ་གི་སྐུ་མདུན་ལྷོད་པའི་སྒང་ལས་བུམོ་འདི་གི་གཟི་བརྗིད་དང་མདངས་འདི་ཚུ་ཨ་ཙི་ཙི་མར་ཉམས་སུ་ཅིག་ཏེ་འགྱོཝ་ཨིན་པས་ཟེར་མས། ཏེ་ཨིན་རུང་བུམོ་འདི་གིས་ཁོ་ལུ་དེ་ལས་ཏེ་ཞུ་ཡི་ཟེར་མས། ང་རྡོ་རྗེ་མཁའ་འགྲོ་ཨིན་ཟེར། སྤྲུལ་པའི་ང་རྡོ་རྗེ་མཁའ་འགྲོ་མ་ཨིན། རྡོ་རྗེ་མཁའ་འགྲོ་མའི་རིགས་ཨིན་ཟེར། སྤྲུལ་པའི་གུ་རུ་གི་སྤྲུལ་པ་སྤྲུལ་པའི་གུ་རུ་རིན་པོ་ཆེ་ཁྱོད་ཀྱིས་ ཏེ་ང་ལུ་སྐྱབས་མཛད་གནང་ཟེར། ཏེ་ང་གིས་ཁྱོད་ལུ་ཞབས་ཏོག་མ་བཏུབ་བཏུབ་སྦེ་ཞུ་གེ་ལགས་ཟེར། ད་ཨ་ནི་སྦེ་ཞུ་ཡི་ཟེར་ཨིན་མས་ལགས། དེ་ལས་ཁོ་གིས་བཏུབ་བཏུབ་ཟེར་ཏེ་ཞལ་གྱིས་བཞེས། དེ་ལས་དེ་ནང་སྡོད་ནི་སྦེ་ཏེ་ཞལ་གྱིས་བཞེས་བཞེས་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ནི་མཁའ་འགྲོ་མ་འདི་ཚུ་གིས་ང་བཅས་ར་གི་སྐྱེས་བུ་སྐལ་བ་ཅན་ལས་འཕྲོ་ཡོད་མི་ག་ཡོད་ག་བལྟ་ནི་གི་དོན་དག་ལུ་བརྟག་ཞིབ་ཨ་ནི་སྦེ་བྱེད་པས་ཟེར་མས་པ་ལགས། ཏེ་ད་རེས་ནངས་པ་ང་བཅས་ར་མཁའ་འགྲོ་མ་ཡོད་པ་སྲིད་པས་པ་ལགས། ཏེ་ད་ཨ་ནི་འདི་ཚུ་ཕྲང་ཕྲང་ས་ར་ཏེ་ཨ་ནི་སྦེ་མཁའ་འགྲོ་ངོ་མ་སྦེ་མི་བྱོན་པས། ཏེ་མཁའ་འགྲོ་ངོ་མ་སྦེ་མཇལ་ནི་གི་སྐལ་བ་འདི་ང་བཅས་ལུ་མིན་འདུག་པ་ལགས། ད་ཨ་ནི་འདི་ལས་ཅན་གྱི་སྐྱེས་བུ་ག་ཏེ་ཡོད་ག་བལྟ་ནི་གི་དོན་དག་ལུ་བརྟག་ཞིབ་བྱེད་ནི་གི་དོན་དག་ལུ་ཏེ་མིའི་བུ་མོ་དང་ཨ་ནི་ཚུ་གི་གཟུགས་སུ་སྤྲུལ་ཏེ་གི་སྦེ་ཏེ་ཨ་ནི་སྦེ་བྱོན་མི་ཨིན་ཟེར་ཨིན་པས་ལགས། དེ་ལས་ཏེ་ཁོ་ཡང་སྐྱེས་བུ་མ་འདྲཝ་ཅིག་གང་ཟག་སྐྱེས་བུ་སྐལ་བ་ཅན་ཅིག་ཨིནམ་ཏེ་མོ་གིས་ཧ་ལམ་ཅིག་རིག་ཞིནམ་ལས་དེ་ལས་ཏེ་མོ་གིས་ཏེ་གདན་དྲངས་སྦེ་དུས་ཚོད་ཡུན་རིངམོ་ཅིག་ཞག་གསུམ་བཞི་དེ་ཅིག་སོངམ་ད་ལུ་ཏེ་མོ་གིས་མནོ་བསམ་ཅིག་བཏང་ཡི་ཟེར་མས། མོ་གིས་ག་དེ་སྦེ་བརྟག་ཞིབ་བྱས་ཟེར་ཅི་རུང་ར་ཨ་ནི་འདི་མོ་དང་གཅིག་ཁར་སྡོད་མི་ཕོ་རྒས་འདི་ཁ་ཙ་ཁ་ཉིནམ་ཕར་མཚོ་གི་མཐའ་མ་ལུ་ཕྱད་མི་གི་བུ་ཚུ་འདི་རྒྱལ་པོའི་སྲས་འདི་མ་འདྲ་འདྲཝ་ཅིག་འདུག་ཟེར། ཁོ་ཐེ་བ་རེ་ཨིན་པས་ཟེར། ཏེ་ཐེ་ཚོམ་ཅིག་སྐྱེས་ཅི་ཟེར་མས། ག་དེ་སྦེ་ཨིན་ན་ཟེར་མནོ་བསམ་བཏང་། དེ་ལས་ཏེ་ཞུ་གེ་ཟེར་དྲི་གེ་ཟེར་ལོ་རྒྱུས་དྲི་མ་ཚུགས་པས། དེ་ལས་ཟླཝ་ཕྱེད་དེ་ཅིག་སོངམ་ད་ལུ་དེ་ལས་ཏེ་བློན་པོ་གིས་ཞག་གསུམ་གྱི་རྒྱབ་ཁ་ལས་ཨིན་ཅི་མིན་ཅི་ཚར་གཅིག་ལོག་སྟེ་གི་སྦེ་ཁོ་ཕྱད་པར་ཤོག་ཟེར་སླབ་བཅུག་པ་ཏེ། ཏེ་འདི་རྒྱལ་པོའི་སྲས་འདི་མེན་ན་ལུ་འཁོར་དུ་ག་ར་མཁའ་འགྲོ་མ་སྦེ་ཏེ་མཁའ་འགྲོ་ངོ་མ་སྦེ་མ་མཐོང་ཟེར་ཅི་རུང་ར་གནམ་མེད་ས་མེད་བུམོ་རྒྱལ་པོའི་སྲསམོ་དེ་གི་ཕྱག་ཞུ་མི་ཅིག་འོང་ཅིག་གིས་འོང་ཕོ་བྲང་ནང་ལུ་ཅིག་འོང་ཅིག་ཕུན་སུམ་ཚོགས་ཏོག་ཏོ་ཡོད་ནི་དེ་གིས་ཁོ་ཟླཝ་ཕྱེད་དེ་ཅིག་ཡར་སོང་རུང་དེ་ནང་ལུ་སེམས་ཡེངས་ཏེ་དེ་གིས་སྦེ་བློན་པོ་སེམས་ཁ་ལས་ར་བརྗེད་སོ་ནུག་ཟེར་ཨིན་པས་ལགས། དེ་ལས་ཏེ་ཟླཝ་ཕྱེད་དེ་ཅིག་བློན་པོ་གིས་སྒུག་སྟེ་ར་སྡོད་དོ། ཏེ་ཟླཝ་ཕྱེད་ཀ་དེ་ཅིག་ལང་པའི་སྒང་ལས་ཏེ་བློན་པོ་ཡང་རྒྱགས་སྐལ་རྫོགས། རྒྱགས་སྐལ་རྫོགས་སྦེ་འབད་ཞིནམ་དེ་ལས་ཏེ་ད་འབདན་ཁོ་གིས་ང་བརྗེད་སོཔ་ཨིན། ཡང་ཁོ་ལུ་སྟབས་མ་བདེཝ་ཅིག་ཐོན་སོཔ་ཨིན་ཟེར་མནོ། ཏེ་བློན་པོ་གིས་དེ་ལས་ཏེ་ང་བཅས་འབད་བ་ཅིན་ཏེ་ཨ་ནི་ཧོད་བེག་བཟུམ་ཏེ་འཇོ་ལ་བཟུམ་ཆུང་ཀུ་ཅིག་ཡོད་རུང་མས། ཨ་ནི་ཡོད་མི་འདི་ཏེ་ཕྱག་ཐག་ཁར་བཀལ་སྦེ་དེ་ལས་ཏེ་ཁོ་གིས་རྫུན་པ་བཟོ་སྦེ་ཏེ་གྲོང་ཁྱེར་གླང་པོ་གཤོང་གི་དེ་ལས་ཨ་ནི་གི་ཏེ་ཁྲོམ་འདི་ཁ་ལུ་དེ་ལས་ཏེ་ཐོན་ཡི་ཟེར་ཨིན་པས་ལགས། དེ་ལས་ཨ་ནི་ཁ་ལུ་ཏེ་ཁོ་གིས་ཏེ་ང་བཅས་བཟུམ་ཅིག་འབད་བ་ཅིན་རྩིགཔ་བཟུམ་མོ་བཏབ་མི་བཟུམ་ཅིག་ལུ་བཟོ་སྦེ་དེ་ལས་ཁོ་གི་འཇོ་ལ་འདི་དེ་ལས་རྩིགཔ་གིས་འབག་མི་གི་འཇོ་ལ་མོ་བཏབ་མི་གིས་འབག་མི་གི་འཇོ་ལ་སྦེ་ཡོད་དོ་མས་ལགས། ད་ཨ་ནི་འཇོ་ལ་འདི་འབག་འགྱོ་བའི་སྒང་ལས་དེ་ལས་ཏེ་རྡོ་ཕུད་འདི་འབག་འགྱོ་བའི་སྒང་ལས་དེ་ལས་མི་གིས་ད་ཨ་ནི་མོ་བཏབ་ཨིནམ་ཨ་ནི་རྩིགཔ་ཨིནམ་ཤེས་དོ་མས་ལགས། ཁོ་རའི་གི་ཨ་ནི་གི་འཇོ་ལ་འདི་གིས་ར་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་དེ་སྦེ་མིན་འདུག་སྨོ་ལགས། སྔོན་གྱི་དུས་ལུ་ད་རུང་རྩིགཔ་འབད་བ་ཅིན་རྩིགཔ་གིས་འབག་ནི་གི་འཇོ་ལ་སོ་སོ། དེ་ལས་ཏེ་མོམ་མཁྱེནམ་འབད་བ་ཅིན་དེ་གིས་འབག་ནི་གི་འཇོ་ལ་སོ་སོ། བླམ་ཆོསཔ་གིས་དེ་ལས་ཏེ་འབག་ནི་འཇོ་ལ་སོ་སོ། ཨ་ནི་སྦེ་མི་ནགཔ་གིས་འབག་ནི་སོ་སོ་སྦེ་ཨ་ནི་ཡོད་ནི་དེ་གིས་ཏེ་ཁོ་གིས་མོམ་མཁྱེནམ་གི་འཇོ་ལ་ཅིག་འབག་སྦེ་འགྱོཝ་ད་ལུ་དེ་ལས་ཏེ་མོ་བཏབ་སྟེ་གི་སྦེ་དེ་ལས་ཨ་ནི་འགྱོཝ་ད་ལུ་ཁོ་གིས་ཏེ་གཡུས་འདི་ནང་འགྱོ་ཁྲོམ་འདི་ནང་འགྱོ་མོ་བཏབ་ཅི་བཏབ་ཅི་སྦེ་ཏེ་དོན་དག་ངོ་མ་འདི་སྲས་འདི་ག་ཏེ་བཞུགས་ཡི་ག་ཟེར་འཚོལ་ནི་གི་དོན་དག་ལུ་ཨིན་པས་ཏེ། དེ་ལས་ཁོ་གིས་མོ་བཏབ་ད་ལུ་ཏེ་བློན་པོ་འདི་ཏེ་ཁོ་གནམ་མེད་ས་མེད་རིག་པ་ཅན་སྤྲུལ་པའི་བློན་པོ་ཅིག་འབད་ནི་འདི་གིས་མོ་གནམ་མེད་ས་མེད་མོ་གསལ་ཏོག་སྦེ་ཐོན་ཏེ། དེ་ལས་ཚར་གཅིག་བ་ཚར་གཅིག་དེ་ལས་འདི་ཁོ་མོ་སྐད་གྲགས་ཡོད་པའི་གི་མིང་གཏམ་ཐོན་ཏེ་གི་སྦེ་དེ་ལས་ད་ཨ་ནི་གི་རྒྱལཔོ་འདི་གི་དེ་ལས་འདི་རྒྱལ་ས་འདི་གི་ནང་ན་ར་ཁོ་གནམ་མེད་ས་མེད་མོ་མིང་གཏམ་ཡོད་མི་གི་སྐད་གྲགས་ཅན་སྦེ་ཐོན་ཅི་ཟེར་ཨིན་པས་ལགས། ཏེ་དུས་ཚོད་ཨ་ནི་གི་སྐབས་ལུ་དེ་ལས་འདི་དེ་ནང་གི་ཨ་ནི་རྒྱལ་པོའི་གི་སྲསམོ་འདི་གིས་དེ་ལས་འདི་ཨ་ནི་ཁོ་དེ་ལས་རྒྱལ་པོའི་གི་སྲས་འདི་ཏེ་སྐུ་མདུན་ག་ར་དེ་ལས་ཕྱི་ཁར་མ་བཏང་མ་བཞགཔ་ཨིན་མས་ཟེར་མས། སྐུ་མདུན་ག་ར་ཕྱི་ཁར་ཐོན་སྦེ་དེ་བ་ཕོ་བྲང་དམ་དམ་ས་ར། ག་ཅི་སྨོ་ཟེར་བ་ཅིན་མོ་རྒྱལ་པོའི་སྲསམོ་སྦེ་དེ་ལས་འདི་དེ་གི་ནང་དོན་ཉིད་ལས་རྒྱ་གར་གྱི་ལུགས་སྲོལ་ལུ་དེ་ལས་འདི་བུ་མོ་གཉིས་གཉེན་མ་རྐྱབ་ཚུན་ཚོད་ཀྱི་ནང་ན་ལུ་ག་གཅིག་ཁར་ཉལ་ནི་འདི་གནམ་མེད་ས་མེད་དམ་དུ་འདུག་སྨོ་ཤ་ལགས། ད་རེས་ནངས་པ་ག་ཏེ་འོང་ནི་དང་ཕུ། ཏེ་ད་ཨ་ནི་སྦེ་ད་རེས་ནངས་པའི་ལུགས་སྲོལ་འདི་དེ་སྦེ་ར་འདུག་ནུག། དེ་ལས་འདི་གི་ནང་དོན་ཉིད་ལས་གཉེན་འདི་མ་རྐྱབ་ཚུན་ཚོད་ནང་འཁོད་ལུ་དེ་ལས་བུམོ་འདི་གི་ཁྱིམ་ནང་ལུ་ཕོ་སྐྱེས་འདི་ཞག་ཉལ་ནི་གི་རང་དབང་མ་པ་ལས་མིན་འདུག། དེ་གི་ནང་དོན་ཉིད་ལས་མོ་རྒྱལ་པོའི་སྲསམོ་སྦེ་ཏེ་རྒྱལ་པོའི་གི་གནང་བ་མེད་ནི་འདི་གིས་དེ་ལས་འདི་ཧ་གོ་ཆེ་བ་ཅིན་དེ་བཞིན་གྱི་གོ་ཆེ་བ་ཅིན་རྒྱལ་པོ་ལུ་ཞུ་ཁྲིམས་ཕོག་གེ་དོ་འདི་གིས་སྦེ་དེ་ལས་འདི་མོ་གིས་ཏེ་མོ་ཡང་མོ་གི་སེམས་འདི་ཁོང་ལུ་ཧིང་གིས་ར་ཞུ་སྦེ་ཆགས་ཞིནམ་ལས་འདི་གིས་དེ་ལས་སྐུ་མདུན་ག་ར་དེ་ལས་འདི་ཕྱི་ཁར་མ་བཏང་བར་ཏེ་ཨ་ནི་སྦེ་འདི་བཞག་ཅི་ཟེར་ཨིན་པས་ལགས། དེ་ལས་འདི་ཡུདཔ་ཅིག་ཁ་ལས་དེ་ལས་འདི་བློན་པོ་འདི་གིས་ཁོ་ག་ཏེ་རྒྱལ་པོ་འཚོལ་མ་ཐོབ་པར་དེ་ལས་འདི་མོ་གིས་དེ་ལས་འདི་ཁོ་ག་ཨིན་ན་ད་ནི་གི་བརྟག་ཞིབ་ར་ཅིག་བརྟག་ཞིབ་ར་ཅིག་འདི་གི་མི་ཨིན་ཟེར་མས། ཏེ་ཚར་གཅིག་འབདཝ་ད་ལུ་དེ་ལས་འདི་དེ་ནང་ལུ་ཏེ་འདི་རྒྱལ་པོའི་གི་ཕོ་བྲང་ནང་ལུ་དེ་ལས་འདི་སྟབས་མ་བདེཝ་དེ་ལས་འདི་བཟུམ་ཅིག་ཐོན་ཏེ་གི་སྦེ་དེ་ལས་ན་ནི་ཚ་ནི་ཅིག་ཁུག་སྟེ་གི་སྦེ་ཏེ་མོ་བཏབ་དགོ་པའི་གི་ཏེ་འདི་གདོང་ཁ་ཅིག་ཤར་ཏེ་གི་སྦེ་འབད་ཡོད། དེ་ལས་མོ་བཏབ་ནི་གི་གདོང་ཁ་ལྷོདཔ་ད་ལུ་ཏེ་མོ་ག་དྲག་པས་ཟེར་རྒྱལ་ཁབ་འདི་ནང་ལུ་ག་གསལ་ཡི་ཟེར་ཏེ་ལོ་རྒྱུས་སླབ་ད་ལུ་ དེ་ལས་དེ་ཚེ་དེ་ལས་ཏེ་མོ་བལྟ་བར་བལྟ་མི་འདི་ཏེ་རྒྱལཔོ་གིས་བཀའ་འདི་མོ་ལུ་གནང་སྟེ་གིས་སྦེ་ཏེ་མོ་བལྟ་མི་འདི་ཏེ་མོ་ལུ་ཕོ་ཅུ་ལུ་ཏེ་མོ་གིས་མོ་རའི་འོག་ལས་ཕྱག་ཞུ་མི་གི་དེ་ཚུ་བཏང་སྟེ་གིས་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་མོ་མཁན་ཏེ་མོ་གསལ་དྲགས་འདི་ག་འདུག་ཟེར་དྲིཝ་ད་ལུ་དེ་ལས་གཡོག་མོ་འདི་ཚུ་གིས་སླབ་ཨིན་ཟེར་མས། ད་མ་འདྲ་བའི་གི་མོ་མཁན་ཅིག་ཏེ་ང་བཅས་ཀྱི་རྒྱལ་ས་ནང་ལུ་མཐོང་འདུག་ཟེར། ཧེ་མ་ལས་ར་མིང་གཏམ་འདུག་ཟེར། ཨམ་ཅིག་འདུག་ཟེར་སླབ་ད་ལུ་ཏེ་དེ་སྦེ་འབད་བ་ཅིན་ཏེ་ཁྱོད་ཀྱིས་མོ་ཅིག་བཏབ་དགོ་པས་ཟེར། ཏེ་མོ་བཏབ་ནི་གི་དོན་དུ་ལུ་མོ་ནག་ཏེ་ཏི་རུ་དང་ཆུམ་མང་ཅིག་བཀལ་དགོ་མས། ད་ཨ་ནི་འདི་ཁོང་རྒྱལ་པོའི་སྲས་འདི་འབད་ནི་འདི་གིས་ཏེ་མོ་མཁན་འདི་ལུ་མོ་ནག་འདི་ཡང་མ་བཏུབ་བཏུབ་སྦེ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཆུམ་ཏེ་ནག་ཨ་ནི་འདི་ཚུ་ཏེ་མ་འདྲཝ་མ་འདྲཝ་སྦེ་བཀལ་བའི་ཁར་ལུ་ཏེ་བྲེ་གང་གང་སྦེ་མོ་ནག་བཀལ་བའི་ཁར་ལུ་དེ་ལས་དེ་ཁར་ལུ་ཏེ་ང་བཅས་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏི་རུ་མས་སྨོ་ལགས། དང་ཕུ་བཟུམ་ཅིག་འབད་བ་ཅིན་མོ་ནག་ནང་ལུ་ཏེ་གཡུ་དང་བྱུ་རུ་མུ་ཏིག་ཨ་ནི་ཚུ་བཀལ་ནི་ཡོད་དོ་མས་ལགས། དེ་ལས་བཟའ་ནི་འཐུང་ནི་དེ་ལས་ཆ་ཚང་སྦེ་བཀལ། དེ་ལས་ཏེ་དེ་ཁར་ལུ་དར་ཅིག་བཀལ་སྦེ་དེ་ལས་ཏེ་མོ་བལྟ་བར་དེ་ལས་འགྱོ་ནི་འབདཝ་ད་ལུ་དེ་ལས་འགྱོ་ནི་འབདཝ་ད་ལུ་ཏེ་ཨ་ནི་སྦེ་ཏེ་བལྟ་ནི་འབདཝ་ད་ལུ་དེ་ལས་ཏེ་སྲསམོ་འདི་གིས་མར་ལས་རྒྱལཔོ་གིས་ད་ཨ་ནི་མར་ལས་ཕྱག་ཞུ་མི་གི་ཨམ་འདི་ཚུ་མོ་བལྟ་བར་བཏང་ནི་འབདཝ་ད་ལུ་སྲསམོ་འདི་གིས་མེན་ད་རེས་མོ་བལྟ་བར་ང་ར་ར་འགྱོ་ནི་ཨིན་ཟེར། མོ་མཁན་གཞན་དང་མ་འདྲཝ་ཅིག་མཐོང་འདུག་ཟེར་གོ་ཡི། ད་མོ་འདི་བལྟ་བར་ང་ར་ར་འགྱོ་ནི་ཨིན་ཟེར། ད་ཨ་ནི་སྦེ་ཏེ་གྲ་སྒྲིག་རྐྱབ་སྟེ་གིས་སྦེ་མོ་ར་འགྱོ་ནི་འབདཝ་ད་དེ་ལས་ཏེ་རྒྱལཔོ་འདི་གིས་ཨ་ཙི་ཞུ་མས་ལགས། ནཱ་ཅིག་ཅིག་འཛུལ་སོང་ལོ་ལགས། སོང་ལགས། ད་ཨ་ནི་འདི་ད་ལྟོ་མོ་བལྟ་མི་འདི་སྤྱིར་བཏང་གི་རྒྱལཔོ་ལུ་མེན་མས། ད་ཕར་མོ་ར་ལུ་སྟབས་མ་བདེཝ་ཅིག་ཐོན་ཏེ་ཨིན་པས་ལགས། སྲསམོ་འདི་མོ་ར་ལུ། དེ་ལས་ཏེ་མོ་བལྟ་བར་འདི་གཡོགམོ་འདི་ཚུ་མ་བཏང་མས། ཏེ་མོ་ར་འགྱོ་ནི་སྦེ་གྲ་སྒྲིག་རྐྱབ་འབདཝ་ད་ལུ་ཏེ་རྒྱལ་པོའི་སྲས་འདི་གིས་ཁྱོད་ག་ཏེ་འགྱོ་ནི་ཟེར་དྲིཝ་ད་ལུ་དེ་ལས་མོ་བལྟ་བར་འགྱོ་ནི་ཟེར་སླབ་ད་ལུ་དེ་འབད་བ་ཅིན་ང་ཡང་ཁྱོད་དང་གཅིག་ཁར་སྦེ་ཕོ་བྲང་གི་ཕྱི་ཁར་ཐོན་སྦེ་མོ་བལྟ་ཚར་གཅིག་ཁམས་སངས་འགྱོ་ནི་ཟེརཝ་ད་ལུ་ཏེ་མོ་གིས་ང་བཅས་བཟུམ་ཅིག་འབད་བ་ཅིན་མིག་གཉིས་ཅིག་བལྟ་དོ་མས་ལགས། ཁྱོད་ཕྱི་ཁར་ཐོན་འགྱོ་ནི་སྦེ་ཡ་ཟེར། ང་ཁྱོད་ལུ་ཁྱོད་ཕྱི་ཁར་ཐོན་འགྱོ་ར་མི་ཆོག་མེན་ན་ཟེར་སླབ་ཅི་ཟེར། ཏེ་ཁྱོད་ཀྱིས་ཧེ་མ་ནཱ་འོངམ་ད་ལུ་ངེ་གི་རྒྱབ་ཁ་ལས་བལྟ་དགོཔ་ལོ་ག་ཅི་ལོ་ཟེར་ལོ་རྒྱུས་ག་ནི་མེད། ལྟ་བུ་ན་བུ་ནཱ་ཕོ་བྲང་ནང་ར་སྡོད་ནི་ཟེར་སླབ་སླབ་ཨིན། ཏེ་ད་རེས་ཁྱོད་ག་ཏེ་འགྱོ་ནི་ཟེར་དྲིཝ་ད་ལུ་དེ་ལས་ཏེ་ཁོ་ཡང་ལན་གནང་མ་ཚུགས་པས། ཏེ་དེ་སྦེ་འབད་བ་ཅིན་ཏེ་ང་ཡང་མི་འགྱོ། ཁྱོད་ཡང་མི་འགྱོ་ཟེར་ཏེ་ར་ཁོང་གཉིས་ཁ་སླབ་ནཱ་སྡོད་པས། དེ་ལས་ཕྱག་ཞུ་མི་འདི་ཚུ་བཏང་སྦེ་ད་མོ་བལྟ་མི་གི་དེ་ལས་ཏེ་མི་འདི་ཡར་འབོ་འཁྱིད་ཤོག་ཟེར། ད་ཨ་ནི་སྦེ་ལོ་རྒྱུས་ཕར་སླབ་ཚུར་སླབ་སྡོད་པའི་དྲན་སོང་ལོ། ཏེ་ཁོ་ཨ་ཙི་ཅིག་ཁོ་རའི་གི་བློན་པོ་སེམས་ཁར་དྲན་ཡི་ཟེར་མས། ག་ཅི་སྨོ་ཟེར་བ་ཅིན་རྐྱེན་ངན་པ་འདི་མ་ཤར་བ་ཅིན་ཏེ་རང་གི་ཆ་རོགས་འབད་མི་འདི་མི་ཐོན་ནི་མས་པ། ཏེ་ཨ་ནི་སྦེ་ཁོ་ཕྱི་ཁར་འགྱོ་དགོ་མནོ་སྟེ་དེ་འབདཝ་ད་ལུ་ནཱ་ལས་སེམས་འདི་གིས་བཏང་མ་བཏུབ། ད་ཨ་ནི་སྦེ་འབད་སྒང་ལས་ཁོ་ར་སེམས་སྐྱོ་སྦེ་དེ་ལས་ཏེ་ཁོ་རའི་གི་བློན་པོ་འདི་ཨ་ཙི་ཅིག་སེམས་ཁར་དྲན་སྦེ་དེ་ལས་ཨ་ནི་སྦེ་སྡོད་སྡོདཔ་ཨིན་ཟེར་མས། ད་ཨ་ནི་སྦེ་སྡོད་སྡོད་པའི་བར་ན་ཁོ་ལུ་དེ་ལས་ཏེ་མོ་གི་སེམས་འདི་གིས་ཏེ་མོ་རའི་གི་ཕྱག་ཞུ་མི་འདི་ཚུ་ལུ་ད་ཡ་དེ་སྦེ་འབད་བ་ཅིན་ད་རེས་མོ་བལྟ་མི་འདི་ཏེ་ནཱ་ང་བཅས་རའི་ཕོ་བྲང་གི་ནང་ན་ལུ་འཁྱིད་ལོག་ཤོག། ཏེ་མོ་འདི་ནང་ན་སྦེ་བལྟ་ད་ནི་ཨིན་ཟེར། ད་ང་རའི་གི་དེ་ལས་ཏེ་བར་ཆད་ཅིག་བལྟ་དགོ་པས་ཟེར། དེ་གི་ནང་དུ་ཉིད་ལས་ཏེ་ཁྱོད་ངེའི་ཡབ་རྒྱལ་པོའི་གི་ཏེ་ལོ་ཁ་ཕོག་པའི་ད་ཨ་ནི་གི་ཡབ་རྒྱལ་པོའི་གི་སྐུ་གི་རིམ་གྲོ་ཨ་ནི་བཟུམ་འབད་ནི་བཅའ་ནི་གི་ལེ་ཤ་བལྟ་དགོ་པས། ཏེ་མོ་མཁན་འདི་མོ་མཁས་དྲགས་ཡོད་པ་ཅིན་ཏེ་ནང་ན་འབོ་འཁྱིད་ཤོག་ཟེར་སླབ་སྦེ་དེ་ལས་ཏེ་གཡོགམོ་འདི་ཚུ་གིས་བཏང་། དེ་ལས་ཁོ་བློན་པོ་རིག་པ་ཅན་འདི་དེ་ལས་མོ་གི་ཕོ་བྲང་གི་ནང་ན་ལུ་དེ་ལས་ཏེ་འབོ་འཁྱིད་འོང་། དེ་ལས་ཏེ་ཨ་ནི་སྦེ་སླབ་ད་ལུ་ཏེ་ཏེ་ཁོ་གིས་ཏེ་དེ་ལས་ཏེ་བློན་པོ་རིག་པ་ཅན་འདི་གིས་དེ་ལས་ཕྱག་ཞུ་མི་བུམོ་འདི་ཚུ་ལུ་སླབ་ཨིན་ཟེར། ཝའི་ད་རིས་ང་བཅས་ཀྱི་ཕོ་བྲང་གི་ནང་ན་ལུ་རྒྱལཔོ་དང་རྒྱལ་པོའི་གི་སྐུ་འཁོར་འདི་ཚུ་ལུ་སྟབས་མ་བདེཝ་སྦོམ་ཅིག་ར་ཕོག་ཕོགཔ་འོང་ནི་མས་ས་ཟེར། ཏེ་དེ་མེན་པ་ཅིན་མོ་འདི་ཕྱི་ཁར་སྦེ་བལྟ་བས། ད་རིས་ཏེ་མོ་ཡང་ཏེ་ཨིན་ཅི་མིན་ཅི་ར་ཕོ་བྲང་གི་ནང་ན་སྦེ་བལྟ་དགོཔ་ཨིན་པས། ཏེ་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ཡར་སོང་གེ་ཟེར་ཏེ་ཡར་ཕོ་བྲང་ནང་ལུ་སོང་སྦེ་དེ་ལས་ཏེ་འགྱོཝ་ད་ལུ་དེ་ལས་ཏེ་བློན་པོ་འདི་གིས་མནོ་བསམ་བཏང་ཡི་ཟེར་ཨིན་པས་ལགས། ད་འབདན་ད་རིས་གོ་སྐབས་ཅིག་ཨིན་པས་ཟེར། མནོ་བསམ་བཏང་ཐབས་ཤེས་ཅིག་སྟོན་དགོ་པས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཐབས་ཤེས་ཅིག་སྟོན་ཞིནམ་ལས་ཨ་ནི་ཡུལ་འདི་ནང་གི་རྒྱལཔོ་འདི་གི་སྲསམོ་ཨུ་དེ་མ་འདི་ཏེ་ངེ་གི་རྒྱལཔོ་འདི་གི་བཙུནམོ་སྦེ་ལེན་ཚུགསཔ་ཅིག་འབད་ར་འབད་དགོ་ཟེར། ད་ཐབས་ཤེས་གོ་སྐབས་གནས་གཞུང་འདི་གོ་སྐབས་བཟང་ཤོས་འདི་ད་རིས་ཨིན་མས། དེ་འབདཝ་ད་ལུ་ཧ་མ་ཅིན་རྒྱ་གར་གླང་པོ་གཤོང་གི་རྒྱལཔོ་གུ་ན་པ་ཎི་འདི་གནམ་མེད་ས་མེད་མངའ་ཐང་རྒྱ་ཆེ་སྟོབས་ཤུགས་ཆེ་ནི་འདི་གིས་ཁོང་གིས་ངེ་གི་སྲས་འདི་གི་བཙུནམོ་སྦེ་ཁོ་གི་སྲསམོ་ཨུ་དེ་མ་འདི་ཏེ་རྩ་དང་སྤུ་ལས་ར་ བྱོན་ར་མི་བཏུབ། དེ་བ་དོགས་པ་ར་མེད་ཟེར། ཏེ་འོ་འདི་གནས་སྐབས་ཅིག་ཐབས་ཤེས་ཅིག་སྟོན་ཞིནམ་ལས་ར་དེ་ལས་འདི་མགུ་སྐོར་ཅིག་རྐྱབ་སྟེ་ཨིན་རུང་ཡང་ན་ཐབས་ཤེས་ལེགས་ཤོམ་ཅིག་སྟོན་ཏེ་ཨིན་རུང་ར་དེ་ལས་འདི་སྲསམོ་འདི་ངེ་གི་རྒྱལ་སྲིད་འདི་གི་དེ་ལས་འདི་བཙུནམོ་སྦེ་ལེན་ཚུགསཔ་ཅིག་འབད་དགོ་ཟེར་མནོ་བསམ་བཏང་སྦེ་དེ་ལས་འདི་ཁོ་ཡང་ཏེ་ཕོ་བྲང་ནང་སོང་སྦེ་དེ་ལས་འདི་དེ་ལས་འདི་ཇ་འཐུང་ག་ཅི་སྦེ་འབད་ཟེརཝ་ད་ལུ་དེ་ལས་འདི་མོ་བཏབ་ནི་འགོ་བཙུགས་ཏེ་གི་སྦེ་དེ་ལས་འདི་ང་བཅས་ར་བཟུམ་ཅིག་འབད་བ་ཅིན་ཏེ་མོ་ནག་བཀྲམ་ནི་གི་དོན་དག་ལས་མདུང་བཀྲམ་ནི་གི་དོན་དག་ལས་ཏེ་ཁ་ཤ་དཀརཔོ་ཅིག་མར་བཏོན། ཨ་ནི་འབད་ཞིནམ་ཏེ་ཏེ་ཁོ་གི་ནང་ལས་མར་ཏེ་རེ་རེ་བཞིན་དུ་དེ་ལས་ཏེ་བཤད་པ་རྐྱབ་རྐྱབ་ཨིན་མས་ལགས། ཏེ་ཁ་ཤ་བཏོནམ་ད་ལུ་ཏེ་ཁ་ཤ་གི་བཤད་པ་རྐྱབ། དེ་ལས་ཏེ་དེ་ཁར་མདུང་བཀྲམ་ད་ལུ་མདུང་འདི་ཚུ་གི་བཤད་པ་རེ་རེ་བཞིན་དུ། ཏེ་ཁོ་གིས་མར་ལས་ཏེ་ལམ་བདའ་འགྱོ་ཡང་ལས་ར་ཏེ་སྐད་ཅིག་རྐྱབ་སྟེ་འགྱོཝ་མས་ཏེ། ཏེ་མོམ་ཁྱིམ་འདི་ཚུ་གིས་ད་ཚ་ཆུ་མོ་བ་ཆུ་ལུ་ངོ་ལོག་ས་ཅིག་སྦེ་ང་ལུ་ཕོ་བྲང་ནང་ལྷོདཔ་ད་ལུ་གདན་དཀརཔོ་ཅིག་འཐེན་བཅུག་ཅིག་ཟེར། ཏེ་ཁ་ཤ་གི་ཁ་ཐུག་ལུ་ད་བཞག་བཅུག་ཅིག་ཟེར། ཁོ་གིས་ཨ་ནི་སྦེ་ཁ་ལས་སླབ་ཅི་སླབ་ཅི་ཡོད་མི་ད་ང་བཅས་འབད་བ་ཅིན་ང་ལུ་གདན་ཅིག་འཐེན་བཅུག་ཅིག་ཟེར། གདན་འདི་ཁར་སྡོདཔ་ད་ལུ་ཉི་མ་སྡོད་ས་གི་ཁ་དེ་ཕྱོགས་དེ་ཤར་ཁ་ཐུག་ལུ་བསྒོར་ཏེ་གི་སྦེ་བཞག་བཅུག་ཅིག་ཟེར། ད་ཨ་ནི་སྦེ་སླབ་ཅི་སླབ་ཅི་སླབ་ཅི་འགྱོཝ་ད་འབད་བ་ཅིན་དེ་ལས་འདི་ཡར་ཕོ་བྲང་ནང་ལྷོདཔ་ད་ལུ་ཏེ་འདི་སྦེ་ར་གདན་དེ་དཀརཔོ་ཅིག་འཐེན་ཡར་ནུག་ཟེར་ཨིན་མས་ལགས། ཁ་དེ་ཤར་ཁ་ཐུག་ཏིག་ཏིག་སྦེ་བསྒོར་ཡར་ནུག་ཟེར་མས། ཁོ་ཡར་ལྷོད་དོ་འབད་བ་ཅིན་ཁོ་ཡར་ལྷོདཔ་ཅིག་རྒྱལ་པོའི་གི་སྲས་དེ་ཨིན་ན་ལུ་སྡོད་ནུག་ཟེར་སྨོ་ལགས། ཏེ་རྒྱལ་པོའི་སྲས་དེ་གིས་ཡར་ལས་མར་བལྟཝ་ཅིག་ཁོ་རའི་གི་བློན་པོ་རིག་པ་ཅིག་ཨིནམ་ཧ་གོ་ཞིནམ་ལས་ཏེ་རྒྱལ་པོའི་སྲས་ཀྱིས་ཨ་རྟག་ར་བློན་པོ་དེ་གི་འདི་ཏེ་གུས་ཞབས་བསྐྱེད་ཨ་ནི་འབད་དོ་མས། ད་ཨ་ནི་འབད་ནི་དེ་གིས་བློན་པོ་དེ་ཡར་ལྷོདཔ་ཅིག་ཏེ་རྒྱལ་པོའི་སྲས་དེ་ཡར་ཁྲི་ཁར་བཞུགས་བཞུགས་སྦེ་གདན་ཁར་བཞུགས་བཞུགས་སྦེ་ཕྲང་ཕྲང་ས་ར་ཡར་ལོང་། བློན་པོ་དེ་གིས་བཞུགས་བཞུགསཔ་ད་བློན་པོ་དེ་གིས་མར་ལས་ང་བཅས་འབད་བ་ཅིན་མིག་བཙུམ་ཤར་ཏེ་མིག་ཏོ་གིས་བརྡ་ཅིག་སྟོན་ཏེ་མས། དེ་སྦེ་མ་འབད་དེ་སྦེ་མ་འབད་མར་སྡོད་མར་སྡོད་ཟེར་ལོ་རྒྱུས་ཅིག། ཏེ་ཨ་ནི་སྦེ་བརྡ་ཅིག་འབད་བ་ཅིན་ཏེ་རྒྱལཔོ་དེ་གིས་མ་ཤེས་ཟེར་སྟབས་བདེ་གི་སྦེ་འབད་ཞིནམ་ཁོ་རའི་ལྟོས་ཟེར་དེ་ཁར་ལུ་ཏེ་སྡོད་སྦེ་སྡོད་ཞིནམ་མས། དེ་ལས་ཏེ་དེ་ནང་ལུ་ཏེ་མོ་དེ་ལས་མོམ་ཁྱིམ་དེ་གིས་ཏེ་རྒྱལཔོ་དང་ད་ཨ་ནི་འདི་ཚུ་ལུ་ཏེ་ཕྱག་འཚལ། ཏེ་ལོ་རྒྱུས་འདི་ཚུ་ཕར་སླབ་ཕར་སླབ་ཚུར་སླབ་འབད་སྦེ་དེ་ལས་ཏེ་མོ་བཏབ་བཅུགཔ་ད་ལུ་དེ་ལས་ཏེ་དེ་ལས་མོ་འདི་ཚུ་རིམ་པ་བཞིན་དུ་དེ་ལས་ཏེ་ཁོང་གིས་ཏེ་མོ་བཏབ། དེ་ལས་ཏེ་བཤད་པ་འདི་ཚུ་རེ་རེ་བཞིན་དུ་རྐྱབ་ད་ལུ་ཏེ་ཁོ་གི་ནང་ལས་བཤད་པ་འདི་ཚུ་ཏེ་ཨ་ནི་སྦེ་ཐོནམ་ད་ལུ་དེ་ལས་ཏེ་ཁ་ལས་ཏེ་ལེ་ཤ་ཐོན་དོ་མས། ཏེ་ཨ་ནི་ཐོན་པའི་སྒང་ལས་ཏེ་ལོ་རྒྱུས་གོ་སྟེ་མོ་ཡང་རྒྱལ་པོའི་སྲསམོ་འདི་གནམ་མེད་ས་མེད་རིག་པ་གསལ་དྲགས་གནམ་མེད་ས་མེད་ཏེ་མཁས་དྲགས་ཅིག་ཡོད་ནི་དེ་གིས་ཏེ་མོ་གིས་ཁོ་གི་མོ་བཏབ་ལོ། ཁོ་གི་ཁ་ལས་ཀྱི་ཏེ་མོ་གི་ཏེ་དོན་འདི་ཚུ་སླབ་ལོ། ཅིག་ཅར་དུ་ཟེར་བལྟཝ་ད་ལུ་ཁོང་གཉིས་ལུ་ནཱ་ང་གི་ཁ་ཐུག་ནས་ཡོད་མི་རྒྱལ་པོའི་གི་སྲས་འདི་དང་ཨ་ནི་ཁོང་མོམ་ཁྱིམ་གཉིས་བར་ན་ཁོ་ལུ་ལོ་རྒྱུས་ཅིག་འདུག་ཟེར་མནོ་བསམ་བཏང་སྟེ་གི་སྦེ་ཏེ་མོ་གིས་ཁྱེད་ང་ལུ་མགུ་སྐོར་ཅིག་རྐྱབ་ཨིན་མས། ཁྱོད་ཀྱི་མོ་འདི་ཏེ་གསལ་ཏོག་ཏོ་ཅིག་མིན་འདུག་ཟེར། ཁྱེད་གཉིས་ཀྱིས་ང་ལུ་མགུ་སྐོར་ཅིག་རྐྱབ་ཨིན་མས་ཟེར་སླབ་ད་ལུ་དེ་ལས་མོམ་ཁྱིམ་འདི་གིས་བློན་པོ་འདི་གིས་ཧ་གོ་ཞིནམ་ལས་དེ་ལས་ཏེ་ཁོ་གིས་དོ་རུང་ཡང་དེ་ལས་ཏེ་བློ་གསོ་སྟེ་གི་སྦེ་འབད་ཞིནམ་དེ་ལས་ཏེ་མོ་སོ་སོ་ཅིག་ཁ་ལས་སྦེ་ཏེ་དོ་རུང་ལོ་རྒྱུས་སླབ་སྟེ་གི་སྦེ་ད་ཨ་ནི་སྦེ་སླབ་ཅི་ཟེར་ཨིན་མས་ལགས།